ܦܪ̈ܓܢܐ ܡܘܚܒ̈ܐ، ܫܠܡܐ ܕܡܪܝܐ ܠܟܠܘܟܘܢ. ܩܒܘܠܘܟܘܢ ܝܘܚ ܪܒܐ ܒܫܝܢܐ ܠܚܘܪܙܐ ܕܚܙܘܐ ܕܣܒܪܐ، Vision of Hope، ܕܐܗܐ ܝܘܡܐ ܕܚܡܫܒܫܒܐ. ܒܗܝܒܝ ܒܚܘܠܡܢܐ ܛܒܐ ܝܬܘܢ، ܢܛܝܪ̈ܐ ܬܚܘܬ ܪ̈ܚܡܐ ܘܫܦܩܬ ܕܡܪܝܐ ܐܠܗܢ ܣܓܝܕܐ. ܐܝܟ ܒܚܙܝܐ ܝܬܘܢ ܡܢ ܫܘܪܝܐ ܕܚܘܪܙܐ ܘܫܪܝܬܐ ܪܒܐ ܩܘܪܒܐ ܝܠܗ ܐܝܐ ܟܡܪܐ ܕܘܟ ܡܒܝܘܢܐ ܬܪܝܨܐ. ܐܝܟ ܒܚܙܝܐ ܝܬܘܢ ܚܕ ܚܘܪܙܐ ܦܪܝܫܐ ܒܬ ܗܘܐ، ܗܠܒܬ ܠܐ ܝܠܗ ܗܘ ܚܘܪܙܐ ܕܥܝܕܝܐ ܕܫܪܒܐ ܕܝܘܚ ܗܘܐ ܗܡܙܘܡܐ ܒܘܬ ܐܠܗܘܬܐ ܕܡܫܝܚܐ. ܐܝܢܐ ܐܕܝܘܡ ܡܢܕܪܫ ܚܕܘܬܢ ܝܠܗ ܕܥܡܢ ܝܢܐ ܐܪ̈ܚܢ، ܠܐ ܝܢܐ ܐܪ̈ܚܐ، ܗܪ ܒܪܘܢܐ ܕܐܗܐ ܚܘܪܙܐ ܝܢܐ، ܗܪ ܡܪܐ ܕܐܗܐ ܚܘܪܙܐ ܝܢܐ، ܕܚܣܝܘܬܐ ܕܡܪܝ ܐܘܐ ܐܦܣܩܘܦܢ ܡܘܚܒܐ ܒܪܟ ܡܪܝ ܟܣܝ. ܡܢܕܪܫ ܩܒܘܠܘܟܘܢ ܝܘܚ ܒܫܝܢܐ. ܗܘܝܬܘܢ ܒܣܝܡܐ ܪܒܐ ܕܐܬܐ ܠܘܟܘܢ ܕܫܪܟܚ ܓܘ ܚܕܐ ܚܘܪܙܐ ܕܝܠܢܝܐ، ܐܝܟ ܕܫܘܪܐ ܠܢ ܩܕܡ ܟܡܐ ܫܒܘܥ̈ܐ ܝܗܘܐ ܚܕ ܫܪܒܐ ܚܕܬܐ ܕܗܘܡܙܡ ܠܢ ܒܘܬ ܒܘܪܟܐ، ܓܘܪܐ، ܝܢ marriage ܓܘ ܥܕܬܐ ܕܡܕܢܚܐ. ܝܕܥܢ ܪܒܐ ܦܪ̈ܨܘܦܐ ܕܪܒܐ ܡܘܒܣܡܐ ܝܗܘܐ ܘܒܠܕܘܬܐ ܝܢ ܝܘܬܪܢܐ ܝܘܠܦܢܐ ܫܩܝܠܐ ܝܗܘܐ ܕܝܗܘܐ ܡܕܘܥܐ. ܩܐ ܗܕܟ ܟܠ ܟܡܐ ܓܗ̈ܐ ܐܝܟ ܕܩܘܒܠܐ ܝܘܢ ܩܬܘܟܘܢ، ܒܛܠܒܚ ܡܢ ܚܣܝܘܬܐ ܗܝܓܗ ܕܗܘܝ ܠܗܘܢ ܥܕܢܐ ܕܐܬܝ، ܕܒܬ ܐܙܠܚ ܠܩܕܡܐ ܘܒܬ ܡܟܡܠܚ ܠܕܐܢܝ ܚܘܪܙܐ ܝܢ ܐܗܐ ܫܫܠܬܐ ܕܝܘܚ ܫܘܪܝܐ ܕܒܘܪܟܐ. ܒܫܝܢܐ ܐܬܐ ܠܘܟܘܢ ܡܢܕܪܫ ܟܣܝ. ܒܣܝܡܐ ܩܫܝܫܐ، ܡܪܝܐ ܒܪܟ ܠܘܟܘܢ. ܫܠܡܐ ܙܐ ܒܕܪܝܐ ܗܠܒܬ ܠܟܠ ܦܪ̈ܓܢܐ ܡܘܚܒ̈ܐ ܕܐܗܐ ܦܪܣ ܚܙܘܐ ܥܕܬܢܝܐ ܕܟܐ ܫܩܠ ܫܘܦܐ ܫܒܬܐܝܬ ܠܐܟܐ، ܗܠܒܬ ܟܠ ܚܘܪܙܐ ܕܥܕܬܐ ܩܕ ܐܝܬܠܢ ܬܪܝ ܓܗ̈ܐ ܓܘ ܫܒܬܐ. ܐܝܢܐ ܒܚܕܝܐ ܝܘܢ ܕܐܗܐ ܦܪܣܬ ܒܗܘܝܐ ܝܠܗ ܩܕ ܬܦܩܚ ܡܢ ܥܕܢܐ ܠܥܕܢܐ ܘܕܐܟܝ ܕܡܘܕܟܪܘܟܘܢ continue ܥܒܕܚ ܝܢ ܡܩܪܘܦܚ ܠܚܘܪܙܐ ܕܐܝܬ ܗܘܐ ܠܢ ܩܕܡ ܚܕܟܡܐ ܫܒܘܥ̈ܐ ܒܘܬ ܓܘܪܐ، ܦܪܝܫܐܝܬ ܙܘܘܓܐ ܓܘ ܬܚܡܢܬܐ ܘܬܐܘܠܘܓܝܐ ܘܛܟܣܐ ܘܩܢܘܢܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܐܡܝܢ. ܓܘ ܕܗܘ ܚܘܪܙܐ ܕܥܒܪ ܐܚܟܝ ܚܕ ܬܢܝܬܐ، ܚܕ refresher ܝܡܪܝ ܠܗ، ܗܘܡܙܡ ܠܢ ܒܣ ܕܓܘܪܐ ܡܢ ܥܕܢܐ ܕܐܘܪܝܬܐ، ܕܐܟܝ ܕܐܠܗܐ institute ܥܒܕ ܠܗ ܝܢ ܫܘܪܐ ܠܗ، ܫܘܬܐܣ ܠܗ ܘܡܘܕܥ ܠܘܟܘܢ ܕܝܗܘܐ ܚܕ ܦܘܠܚܢܐ ܕܓܢܣܐ ܕܐܘܪܙܐ ܒܓܘܪܐ ܩܐ ܚܕ ܢܩܒܐ، ܕܒܚܙܝܐ ܝܘܚ ܐܠܗܐ ܒܪܝܐ ܐܕܡ، ܚܪܬܐ ܒܪܝܐ ܚܘܐ ܘܒܩܪܝܐ ܝܠܗ ܚܕܐ ܗܝܪܢܬܐ. ܘܐܢܐ ܚܒܪ̈ܢܐ ܒܬ ܫܡܥܚ ܠܗܘܢ ܙܐ ܐܝܓܗ ܕܗܡܙܡܚ ܒܣ ܕܛܟܣܐ ܐܕܝܘܡ. ܘܚܪܬܐ ܐܝܟ ܕܡܘܕܥ ܠܘܟܘܢ ܟܣܝ ܕܒܥܕܢܐ ܕܡܪܢ ܓܘ ܩܘܠܐ ܚܕܬܐ ܐܝܬ ܗܘܐ ܠܗ ܚܕ ܡܘܗܒܬܐ ܕܫܦܩܬ ܕܐܠܗܐ ܕܦܝܫܠܗ ܝܗܒܠܬܐ، ܘܝܣܘܪܐ ܡܘܕܒܩ ܠܢ ܥܡ ܥܕܬܐ ܘܡܫܝܚܐ، ܐܝܟ ܥܕܬܐ ܚܬܢܐ ܫܡܝܢܐ، ܦܚܠܬܐ، ܡܫܝܚܐ ܚܬܢܐ ܫܡܝܢܐ ܘܥܕܬܐ ܟܠܬܐ ܕܡܫܝܚܐ. ܗܪ ܒܕܗܝ ܥܕܢܐ ܙܐ ܝܣܘܪܐ ܕܐܠܗܐ ܥܡ ܚܕ ܒܝܬܘܬܐ ܕܡܫܝܚܝ̈ܐ ܕܝܠܗ ܥܒܕܐ. ܓܘ ܕܐܗܐ ܚܘܪܙܐ ܒܬ ܗܡܙܡܚ ܚܕܟܡܐ ܒܣ ܕܛܟܣܐ. ܕܐܟܝ ܕܚܕ ܝܠܐ ܘܒܪܬܐ ܒܐܬܝܐ ܝܢܐ ܠܥܕܬܐ، ܦܝܫܐ ܝܢܐ، ܒܛܠܒܐ ܝܢܐ ܕܦܝܫܝ ܡܒܘܪܟܐ، ܘܗܠܒܬ ܗܘܝܐ ܝܢܐ ܡܗܕܪ̈ܝܬܐ، ܘܚܪܬܐ ܒܚܙܝܐ ܝܘܚ ܒܐܬܝܐ ܝܢܐ ܒܟܠܝܐ ܩܡ ܗܝܟܠܐ ܕܐܠܗܐ ܩܕ ܦܝܫܝ ܒܘܪܟܐ. ܐܚܟܝ ܟܣܝ ܡܢ ܩܕܡ ܕܥܒܪܚ ܬܡܐ، ܐܢܢܩܝܘܬܐ ܕܐܗܐ ܡܘܗܒܬܐ ܕܦܝܫܐ ܝܗܒܠܬܐ ܒܝܕ ܟܗܢܘܬܐ، ܕܟܗܢܘܬܐ ܫܡܥܘܢܝܬܐ ܕܟܐ ܐܡܪܚ ܓܘ ܛܟܣܐ، ܐܢ ܡܨܝܬܘܢ ܚܕܟܡܐ ܡܩܘܝܬܘܢ، ܠܐ ܥܒܪܚ ܓܘ ܪܙܐ ܕܟܗܢܘܬܐ، ܐܝܢܐ ܟܡܐ ܐܢܢܩܝܬܐ ܝܠܗ ܩܕ ܡܢܝ ܝܢܐ، ܡܢܝ ܐܝܬ ܠܗ ܦܣܣܐ ܩܕ ܚܕ ܓܘܪܐ ܘܒܟܬܐ proclaim، ܝܥܢܝ، I now proclaim you husband and wife. ܡܢܝ ܐܝܬ ܠܗ ܗܘ ܦܣܣܐ ܩܕ ܪܫܡ ܝܢ ܡܩܪܒ ܠܚܕ ܝܠܐ ܘܒܪܬܐ ܗܘܝ ܓܘܪܐ ܘܒܟܬܐ؟ ܒܣܝܡܐ ܪܒܐ ܩܫܝܫܐ. ܗܠܒܬ ܡܢܕܝ ܩܕܡܝܐ، ܫܬܐܣܬܐ، أساس ܝܢ foundation ܩܐ ܦܪܡܝܬܐ ܬܐܘܠܘܓܝܬܐ ܕܓܘܪܐ ܘܛܟܣܐ ܥܕܬܢܝܐ ܕܓܘܪܐ. ܣܒܒ ܗܡܫܐ ܐܝܡܢ ܕܐܡܪܚ ܐܝܬܢ ܬܐܘܠܘܓܝܐ ܘܐܝܬܢ ܛܟܣܐ، ܛܟܣܐ ܡܘܕܝ ܝܠܗ؟ ܝܠܗ ܡܓܡܪܬܐ، ܝܠܗ ܡܬܓܫܡܢܘܬܐ ܕܗܝ ܬܐܘܠܘܓܝܐ. ܝܥܢܝ ܬܐܘܠܘܓܝܐ ܝܠܗ ܚܕ ܡܢܕܝ ܕܝܠܗ in principle، ܝܠܗ ܚܕ ܡܢܕܝ ܩܕ ܥܕܬܐ ܗܡܘܢܐ ܝܠܗ، proclaim ܥܒܕܘܗ ܝܠܗ، ܐܝܢܐ ܡܙܝܘܚܘܗ ܝܠܗ، ܚܝܘܬܐ ܥܕܬܢܝܬܐ ܝܠܗ ܒܚܒܫܐ ܓܘܗ. ܓܘܪܐ ܡܫܝܚܝܐ، ܕܐܟܝ ܕܐܡܝܪܢ ܒܚܘܪܙܐ ܕܥܒܪ، ܝܠܗ ܒܚܒܫܐ ܓܘ order of redemption. ܐܕܝܐ ܩܐ ܛܘܦܣܐ، ܐܝܬ ܩܕ ܡܪܝܐ ܐܠܗܐ ܡܘܬܒܐ ܝܠܗ ܩܕ ܟܝܢܐ ܕܒܪܢܫܐ ܒܓܢܣܐ ܕܕܟܪܐ ܘܕܢܩܒܐ ܫܪܟܝ ܒܫܘܬܦܘܬܐ، ܐܝܢ ܝܠܗ according to the order of creation. ܠܦܘܬ ܕܗܘ ܪܝܙܐ ܕܡܪܝܐ ܐܠܗܐ ܡܘܬܒܐ ܝܠܗ ܓܘ ܒܪܝܬܐ، ܕܐܡܝܪܗ ܙܘܕܘܢ ܘܦܪܝܡܘܢ. ܘܒܐܡܪܐ ܝܠܗ ܓܘ ܟܬܒܐ ܕܒܪܝܬܐ ܙܐ ܗܠܒܬ ܒܪܝܐ ܝܠܗ ܕܟܪܐ ܘܢܩܒܐ. ܘܒܘܪܟܐ ܝܠܗ ܙܐ. ܘܒܘܪܟܐ ܝܠܗ ܗܠܒܬ. ܗܝ ܒܘܪܟܬܐ ܕܙܝܕܬܐ ܘܦܪܝܬܐ ܕܡܪܝܐ ܐܠܗܐ ܒܘܪܟ ܠܗ ܩܐ ܐܕܡ ܚܘܐ ܘܟܠܗ ܣܢܣܠ ܕܝܗ، ܒܓܪܝܐ ܝܠܗ ܓܘ ܟܠܗ ܓܢܣܐ ܕܐܢܫܘܬܐ. ܐܝܢܐ ܒܘܫ ܙܘܕܐ ܡܢ ܕܐܝܢ، ܘܒܐܬܝܐ ܝܘܚ ܐܝܢ ܠܕܗܝ ܦܪܡܝܬܐ ܕܐܟܝ ܕܗܘܡܙܡ ܠܢ ܒܓܗܐ ܕܥܒܪ ܙܐ، ܒܘܬ ܦܪܡܝܬܐ ܕܓܒܪܐ ܡܫܝܚܝܐ، ܗܕܝܐ ܗܡܙܘܡܐ ܝܘܚ ܒܘܬ order of redemption. ܝܠܗ ܗܘ ܪܝܙܐ ܕܓܫܘܩܐ ܝܘܚ ܗܕܝܐ، ܡܘܕܝ ܝܠܗ ܓܒܪܐ ܡܢ ܒܬܪ ܡܫܝܚܐ، ܡܢ ܒܬܪ ܕܒܪܢܘܬܐ ܕܡܫܝܚܐ. ܝܐ ܪܒ ܝܠܗ ܗܪ ܡܢܕܪܫ ܗܘ ܓܒܪܐ ܕܩܕܡ ܡܫܝܚܐ ܕܟܐ ܐܬܝ ܗܘܐ ܠܐܝܬܘܬܐ؟ Well، ܐܝܬܢ ܚܕܟܡܐ ܐܣܛܘܟܣ̈ܐ ܗܐ. ܣܒܒ ܐܢܝ ܐܠܗܐ ܡܘܬܒܐ ܝܠܗ ܓܘ ܟܝܢܐ، ܓܘ ܓܢܣܐ ܕܒܪܢܫܐ. ܐܝܢܐ ܐܝܟ ܡܫܝܚܝ̈ܐ، ܐܝܟ ܟܪ̈ܣܛܝܢܐ ܒܢܝ̈ ܡܥܡܘܕܝܬܐ ܩܕܝܫܬܐ ܗܠܒܬ، ܥܕܬܐ ܡܠܘܦܢ ܝܠܗ، ܕܡܗܘܨܠܬܢ ܝܠܗ ܡܢ ܡܝܐ ܘܪܘܚܐ، ܓܘ ܚܝ̈ܐ ܪ̈ܘܚܢܝܐ، ܓܘ ܚܝ̈ܐ ܐܝܬܢܝ̈ܐ، ܡܗܕܪܬܐ ܩܐ ܚܝ̈ܐ ܐܒܕܝܢܝ̈ܐ. ܒܚܙܝܐ ܝܘܚ، ܒܐܡܪܐ ܝܘܚ ܠܐ، ܩܕ ܓܒܪܐ ܡܫܝܚܝܐ ܪܒܐ ܦܪܝܫܐ ܝܠܗ. ܐܝܬ ܠܗ ܐܗܐ ܫܦܩܬ، ܐܗܐ ܛܝܒܘܬܐ ܡܢ ܐܠܗܐ. ܩܐ ܗܕܟ ܒܐܡܪܐ ܝܘܚ ܝܠܗ ܠܦܘܬ order of redemption. ܩܐ ܗܕܟ ܦܘܠܘܣ ܫܠܝܚܐ، ܣܦܪ ܕܥܒܪ ܗܘܡܙܡ ܠܢ ܒܘܬ ܕܝܗ ܓܘ ܐܦܣܝ̈ܐ 5، ܓܪܓܐ 32 ܕܗܡܙܘܡܐ ܝܠܗ ܒܘܬ ܝܣܘܪܐ ܕܡܫܝܚܐ ܘܥܕܬܗ، ܩܕ ܚܕ ܨܘܪܬܐ ܕܝܗ، ܚܕ ܕܡܝܬܐ ܕܝܗ ܝܠܗ ܝܣܘܪܐ ܕܓܘܪܐ ܘܒܟܬܐ ܡܫܝܚܝ̈ܐ ܗܠܒܬ ܒܢܝ̈ ܡܥܡܘܕܝܬܐ. ܐܢܝ ܒܝܗܒܐ ܝܢܐ ܗܘ ܫܟܠܐ ܘܨܠܡܐ ܕܡܫܝܚܐ ܘܚܘܝܕܗ ܥܡ ܥܕܬܗ ܩܕܝܫܬܐ. ܘܫܠܝܚܐ ܒܐܡܪܐ ܝܠܗ ܐܗܐ ܪܙܐ ܓܘܪܐ ܝܠܗ. ܐܝܢܐ ܐܢܐ ܗܡܙܘܡܐ ܝܘܢ ܒܘܬ ܡܫܝܚܐ ܒܘܬ ܥܕܬܗ. ܝܥܢܝ ܗܝ ܫܪܝܟܘܬܐ، ܫܘܬܦܘܬܐ ܕܓܘܪܐ ܒܟܬܐ ܡܫܝܚܝ̈ܐ ܒܢܝ̈ ܡܥܡܘܕܝܬܐ، ܝܠܗ ܚܕ image، ܝܠܗ ܚܕ ܨܠܡܐ ܕܫܪܝܟܘܬܐ ܕܡܫܝܚܐ ܘܥܕܬܗ. ܗܝ ܫܪܝܟܘܬܐ ܕܡܫܝܚܐ ܝܠܗ ܪܙܢܝܬܐ، ܐܝܢܐ ܦܝܫܐ ܝܠܗ ܚܙܝܬܐ ܓܘ ܓܒܪܐ ܡܫܝܚܝܐ. ܐܝܡܢ ܕܚܕ ܓܘܪܐ ܘܚܕ ܒܟܬܐ ܡܫܝܚܝ̈ܐ ܒܐܬܝܐ ܝܢܐ ܓܘ ܛܟܣܐ، ܒܬ ܚܙܚ ܓܘܗ ܪܒܐ ܨܠܘܬ̈ܐ ܫܦܝܪ̈ܐ ܒܐܡܪܐ ܝܢܐ ܩܕ ܗܝ ܫܦܩܬ ܕܐܠܗܐ ܡܘܝܐ ܠܗ ܠܕܐܗܐ ܓܘܪܐ، ܕܐܗܐ ܒܟܬܐ ܠܥܘܕܠܐ. ܠܐ ܝܗܘܐ ܩܐ ܛܘܦܣܐ، ܐܦܢ ܪܒܐ ܓܗ̈ܐ ܐܒܗ̈ܬܢ ܩܕܡܝܬܐ ܓܘ ܐܬܪܐ ܟܐ ܦܝܫܝ ܗܘܘ ܡܘܪܝܙܐ ܩܐ ܛܘܦܣܐ. ܗܠܐ ܒܠܟܐ ܐܢܝ ܙܥܘܪ̈ܐ ܡܪܝܙܝ ܗܘܘ ܐܝܐ ܒܪܬܐ ܩܐ ܕܐܘܐ ܝܠܐ، ܒܪܬܐ ܕܦܠܢ ܩܐ ܒܪܘܢܐ ܕܦܠܢ. ܐܝܢܐ ܬܚܡܢܬܐ ܕܗܝܡܢܘܬܐ، ܬܚܡܢܬܐ ܬܐܘܠܘܓܝܐ ܕܥܕܬܐ ܒܐܡܪܐ ܝܠܗ ܠܐ. ܐܗܐ ܝܠܗ ܚܕ ܦܘܠܚܢܐ ܕܐܠܗܐ. ܫܦܩܬ ܐܠܗܝܬܐ ܡܝܘܝܐ ܝܠܗ ܦܠܢ ܘܦܠܢ ܠܥܘܕܠܐ ܩܕ ܗܘܝ ܓܘܪܐ ܘܒܟܬܐ. ܘܐܗܐ ܦܝܫܐ ܝܠܗ ܚܙܝܐ ܓܘ ܟܠܗ ܛܟܣܐ ܕܒܘܪܟܐ، ܒܦܨܠܐ ܒܬܗܪ̈ܐ ܘܕܡܝܘܝܬ̈ܐ ܦܪ̈ܝܫܐ ܦܪ̈ܝܫܐ. ܐܡܝܢ. ܘܚܙܐ ܠܢ ܚܕ ܡܢܕܝ ܩܣܝ ܡܘܕܟܪܘܟܘܢ ܙܐ ܓܘ ܒܪܝܬܐ ܕܐܡܝܪܘܟܘܢ ܕܡܪܝܐ ܐܠܗܐ ܐܡܝܪܗ ܙܘܕܘܢ ܦܪܝܡܘܢ، ܘܚܪܬܐ ܒܪܘܟܐ ܝܠܗ، the blessings ܕܐܠܗܐ، ܝܥܢܝ، ܙܐ ܚܕ ܡܢܕܝ ܐܢܢܩܝܐ ܝܠܗ ܕܝܠܗ ܟܬܒܐ ܩܕܝܫܐ ܒܐܡܪܐ ܘܒܘܪܟܐ ܝܠܗ. ܝܥܢܝ ܟܠ ܡܢܕܝ ܕܐܠܗܐ ܗܘ ܬܫܒܘܚܬܐ ܠܫܡܗ ܕܠܐ ܐܡܪܬܐ ܕܟܬܒܐ ܝܠܗ ܒܪܝܟܐ. ܐܝܢܐ there is a specific reason ܒܐܡܪܐ ܝܠܗ ܒܘܪܟܐ ܝܠܗ، ܣܒܒ ܝܗܘܐ ܐܝܟ ܕܐܡܝܪܘܟܘܢ ܒܪܙܝܐ ܕܡܪܝܐ ܐܠܗܐ، ܒܫܦܩܬ ܕܡܪܝܐ ܐܠܗܐ. ܘܚܕ ܡܢܕܝ ܐܚܪܢܐ ܩܣܝ ܒܚܙܝܐ ܝܘܚ ܙܐ، ܕܐܕܡ ܠܐ ܛܠܒ ܠܗ ܒܟܬܐ ܩܐ ܓܢܗ، ܐܠܐ ܐܠܗܐ ܝܗܒܐ ܠܗ ܩܬܗ. So ܒܥܒܪܐ ܝܠܗ ܐܝܟ ܕܐܡܝܪܘܟܘܢ ܩܣܝ ܓܘ ܕܗܘ ܦܘܠܚܢܐ ܡܕܒܪܢܘܬܐ، the order of redemption ܕܝܬܘܢ ܒܐܡܪܐ. ܪܒܐ ܨܦܝܝ ܩܣܝ ܒܐܬܝܐ ܝܘܚ ܘܚܕ ܡܢܕܝ ܡܘܕܟܪܘܟܘܢ ܦܚܠܬܐ ܐܗܐ ܕarranged marriages ܝܐܡܪܝ ܠܗܘܢ، ܪܫܡܝ ܗܘܘ ܠܗܘܢ ܡܢ ܙܥܘܪܘܬܐ. ܡܢܕܪܫ ܒܚܙܝܐ ܝܘܚ ܐܝܟ ܕܐܡܝܪܘܟܘܢ ܐܗܐ ܓܘ ܥܕܬܐ، ܐܗܐ ܠܐ ܝܠܗ ܗܕܟܐ، ܐܠܐ ܝܠܗ ܒܪܙܝܐ ܕܐܠܗܐ، ܝܥܢܝ، ܐܝܢܐ ܡܢܕܪܫ ܒܝܗܒܐ ܝܠܗ free will، ܪܙܝܐ ܩܐ ܚܕ ܝܠܐ ܘܚܕ ܒܪܬܐ ܕܐܬܝ ܕܫܩܠܝ ܠܗ ܐܗܐ ܒܘܪܟܐ. ܝܥܢܝ ܠܐ ܝܠܗ ܚܕ ܡܢܕܝ ܕܒܚܝܠܐ ܡܢ ܐܠܗܘܬܐ ܙܐ ܠܐ ܝܠܗ ܚܕ ܡܢܕܝ ܕܒܚܝܠܐ. ܓܪܓ ܗܘܐ ܪܙܝܐ ܕܝܗ. In fact، ܚܕ ܡܢ impediments، ܝܥܢܝ ܚܕ ܡܢ ܡܟܠܝܬ̈ܐ ܩܐ ܚܕ ܒܘܪܟܐ ܝܠܗ ܩܕ ܚܝܠܘܬܐ ܦܐܫ ܥܒܝܕܐ. ܐܢ ܗܘܝܐ ܒܚܝܠܘܬܐ ܚܣܝܘܬܘܟܘܢ ܡܨܚ ܐܡܪܚ ܝܠܗ ܐܝܟ ܕܗܘܡܙܡ ܠܢ ܒܣ ܕܣܝܡܝܕܐ، ܕܚܕ ܦܪܨܘܦܐ ܒܚܝܠܐ ܕܦܐܫ ܣܝܡܐ ܕܐܡܝܪܘܟܘܢ ܩܕ ܣܘܢܗܕܘܣ ܒܐܡܪܐ ܐܘܐ ܒܛܝܠܐ ܝܠܗ، ܒܛܝܠܐ ܝܠܗ، ܝܥܢܝ باطل ܝܠܗ. Does that also count for ܚܕ ܒܘܪܟܐ ܕܒܚܝܠܐ ܗܘܝܐ ܗܘܝܬܐ؟ It can be grounds for impediment. ܣܒܒ ܩܐ ܛܘܦܣܐ، ܐܝܡܢ ܕܒܐܬܝܐ ܝܢܐ ܓܘܪܐ ܒܟܬܐ ܓܪܓ ܒܓܢܗ ܝܗܒܝ ܠܗ ܘܡܚܙܝ ܠܗ ܫܪܝܪܘܬܐ ܕܨܒܝܢܗ. ܗܕܝܐ ܗܠܒܬ ܐܝܬ ܠܗܘܢ ܐܦܛܪܘܦܐ، ܟܐ ܩܪܚ ܠܗܘܢ، ܝܥܢܝ ܓܘ ܛܟܣܐ ܕܒܘܪܟܐ ܒܐܡܪܐ ܝܠܗ ܒܬ ܐܙܠܝ ܐܡܪܚ ܠܗܘܢ ܘܟܝܠܐ. ܩܐ ܛܘܦܣܐ ܩܐ ܒܪܬܐ، ܩܐ ܝܠܐ ܒܬ ܐܙܠܐ ܚܕܐ ܒܟܬܐ ܣܒܬܐ ܕܝܠܗ ܚܙܡܝܬܐ، ܓܘܪܬܐ ܒܫܢ̈ܐ، ܕܒܘܬ ܕܝܗ ܚܒܪܐ ܪܒܐ ܛܒܐ، ܒܐܡܪܐ ܕܘܒܪܐ، ܐܝ ܒܬ ܐܙܠܐ ܡܢ ܓܒܐ ܕܗܘ ܝܠܐ ܒܬ ܛܠܒܐ ܠܗ ܒܪܬܐ. ܐܝܢܐ ܡܢܕܪܫ ܡܢ ܬܪܘܢܬܝ ܓܒܢ̈ܐ ܐܦܢ ܕܐܝܬܢ ܩܝܘܡܘܬܐ، ܐܝܬܢ ܐܦܛܪܘܦܘܬܐ، ܐܝܢܐ ܓܪܓ ܐܢܝ express ܥܒܕܝ ܠܗ ܗܘ ܚܐܪܘܬܐ ܕܨܒܝܢܐ ܕܝܗ، ܚܬܢܐ ܘܒܟܠܬܐ. ܐܢ ܗܘܐ ܚܝܠܘܬܐ، ܬܡܐ ܫܦܩܬ ܠܐ ܗܘܝܐ. ܓܪܓ ܒܪܙܝܐ ܕܓܢܗ. ܕܐܟܝ ܕܡܫܝܚܐ ܩܐ ܛܘܦܣܐ ܒܨܒܝܢܐ ܕܓܢܗ ܝܗܒܠ ܚܝܘܗ ܩܐ ܥܕܬܐ. ܫܘܦܟ ܠܗ ܕܡܗ ܥܠ ܩܝܣܐ ܙܩܝܦܐ. ܐܚܟܝ ܒܥܝܢ ܕܥܪܢ، ܩܫܝܫܐ، ܥܠ ܕܗܘ ܒܘܩܪܐ ܕܒܘܩܪܘܟ ܒܘܬ ܩܢܘܢ̈ܐ ܣܘܢܗܕܝܩܝ̈ܐ ܕܝܢܐ ܡܬܘܒܐ ܚܕ ܫܬܐܣܬܐ، ܚܕ أساس، ܒܐܡܪܐ ܝܢܐ ܩܐ ܬܠܬܐ ܡܢܕܝܢ̈ܐ ܐܢܢܩܝ̈ܐ ܝܢܐ، لازم ܝܢܐ، ܘܠܝܐܝܬ، ܝܥܢܝ ܡܢ ܐܢܢܩܝ ܓܪܓ ܗܘܝ ܩܕ ܗܘ ܒܘܪܟܐ ܗܘܐ ܓܡܝܪܐ، ܗܘܐ ܫܪܝܪܐ. ܡܢܕܝ ܩܕܡܝܐ ܝܠܗ ܟܗܢܘܬܐ، ܣܒܒ ܡܨܥܝܘܬܐ ܕܟܗܢܘܬܐ ܫܡܥܘܢܝܬܐ، ܝܥܢܝ ܟܗܢܘܬܐ ܕܥܕܬܐ ܩܕܝܫܬܐ ܫܠܝܚܝܬܐ، ܟܠܗ ܐܢ ܒܘܪ̈ܟܬܐ ܕܡܢ ܐܠܗܐ، ܠܐ ܐܚܟܝ ܐܢܝ ܩܕܡܝ̈ܐ ܕܐܠܗܐ ܩܐ ܐܒܗ̈ܬܐ ܘܩܐ ܐܕܡ ܘܫܪܟܐ، ܐܠܐ ܐܢܝ ܕܡܢ ܡܫܝܚܐ ܘܠܘܝܒܐ ܒܐܬܝܐ ܝܢܐ، ܦܝܫܐ ܝܢܐ ܝܗܒܐ ܒܡܨܥܝܘܬܐ ܕܟܗܢܘܬܐ. ܕܬܪܝ، ܡܨܥܝܐ ܓܪܓ ܗܘܐ ܨܠܝܒܐ ܩܕܝܫܐ، ܩܕ ܒܚܙܝܐ ܝܬܘܢ ܘܒܗܡܙܡܚ ܒܘܬ ܕܝܗ ܕܐܟܝ ܟܗܢܐ ܨܠܘܝܐ ܝܠܗ، ܒܕܪܝܐ ܝܠܗ ܨܠܝܒܐ ܓܘ ܟܣܐ. ܘܕܬܠܬܐ ܓܪܓ ܗܘܐ ܟܣܐ ܦܝܫܐ ܡܒܘܪܟܐ، ܕܡܢܗ ܒܬ ܫܪܟܝ، ܒܬ ܫܬܝ ܐܚܟܝ ܚܬܢܐ ܘܟܠܬܐ، ܩܕ ܝܠܗ ܛܘܦܣܐ ܕܗܘ communion ܕܝܗ، ܕܗܝ ܚܕܝܘܬܐ ܕܝܗ. ܐܢܝ ܬܠܬܐ ܐܣܛܘܟܣ̈ܐ ܓܪܓ ܗܘܝ ܩܐ ܡܓܡܪܬܐ ܕܒܘܪܟܐ. ܟܣܝ، ܒܘܬ ܚܕ ܡܢܕܝ ܐܚܪܢܐ ܡܘܕܟܪܘܟܘܢ، ܠܐ ܒܥܝܢ ܫܡܥܢ̈ܐ ܝܢ ܦܪ̈ܓܢܐ ܚܫܒܝ ܩܕ ܐܒܗ̈ܬܢ ܕܪܫܡܝ ܗܘܘ ܠܗܘܢ، ܐܝܢܐ ܡܢܕܪܫ ܒܬ ܚܙܚ ܓܘ ܛܟܣܐ، ܐܦܢ ܕܪܫܡܝ ܗܘܘ ܠܗܘܢ، ܓܘ ܛܟܣܐ ܐܝܟ ܕܗܘܡܙܡ ܠܢ ܒܚܫܒܢ ܒܘܬ ܒܪܟܬܐ ܕܐܣܩܬܐ، ܚܕ ܡܪܐ ܝܠܗ ܛܟܣܐ، ܚܕ ܒܟܬܐ ܕܗܘܝܐ ܡܪܬ ܫܡܐ ܓܘܪܬܐ ܒܫܢ̈ܐ، ܒܠܒܠܐ ܠܗ ܐܣܩܬܐ ܒܝܗܒܐ ܠܗ ܩܐ ܕܗܝ ܟܠܬܐ ܝܢ ܛܠܝܒܬܐ، ܒܐܡܪܐ ܐܗܐ ܐܣܩܬܐ ܕܦܠܢ ܝܠܗ. ܡܢܕܪܫ ܚܙܝ ܒܐܡܪܐ ܐܢ ܪܙܝ ܝܘܬ ܫܩܘܠ ܡܚܝ ܠܗ ܒܨܘܦܟ، ܐܢ ܠܐ ܪܦܝ ܠܗ، ܒܐܡܪܐ ܝܠܗ، ܠܐ ܝܠܗ؟ It's very hectic. ܪܦܝ ܠܗ، ܠܐ ܡܕܪܐ، ܪܦܝ ܠܗ. ܗܝ ܥܕܢܐ ܒܐܡܪܐ ܝܠܗ ܐܢ ܪܘܦܐ ܠܗ ܝܥܢܝ ܠܐ ܗܘܐ ܒܘܪܟܐ. ܒܣ ܐܝܬ ܗܘܐ ܪܙܝܐ ܕܓܢܗ ܙܐ، ܗܪ ܡܢ ܓܪܓ ܗܘܝܐ ܗܘܐ ܗܠܒܬ. ܓܪܓ ܗܘܝܐ. ܗܠܒܬ ܗܘܝܬܐ ܝܠܗ، ܒܠܟܐ ܚܕܟܡܐ ܒܬ ܐܡܪܝ، ܩܐ ܛܘܦܣܐ ܫܡܝܥܐ ܝܢܐ، ܐܢܝ ܕܡܢ ܩܕܡ ܕܝܗ ܐܒܗ̈ܬܐ ܝܢ ܒܠܟܐ ܣܒܢܘ̈ܬܐ ܗܘܝܐ ܝܢܐ ܡܢ ܙܥܘܪܘܬܐ ܪܫܝܡܘܢܐ ܐܝܐ ܒܪܬܐ. ܐܝܢܐ free will ܕܝܗ ܒܚܕ ܦܨܠܐ ܐܚܪܬܐ ܒܠܟܐ express ܥܒܝܕܘܗ ܝܢܐ ܡܢ ܐܢܝ ܕܡܛܠܒܐ ܝܢܐ ܩܐ ܕܝܗ، ܡܛܠܒܢܐ ܕܝܗ مثلا. ܐܝܢܐ ܕܘܙܘܬܐ ܗܝ ܐܘܪܚܐ ܫܪܝܪܬܐ ܕܝܠܗ ܡܢ ܟܬܒܐ ܩܕܝܫܐ، ܡܢ ܣܘܢܗܕܘܣ ܕܥܕܬܐ، ܓܪܓ ܨܒܝܢܐ ܚܐܪܐ ܕܗܘ ܦܪܨܘܦܐ ܗܘܐ. ܗܪ ܐܝܟ ܓܘ ܣܝܡܝܕܐ ܙܐ، ܐܢ ܚܕ ܐܢܫܐ ܡܘܕܟܪܘܟ ܩܐ ܛܘܦܣܐ ܫܦܝܪܐ ܣܘܢܗܕܘܣ ܡܬܘܒܐ ܝܠܗ ܪܒܐ ܩܢܘܢ̈ܐ ܩܫܝ̈ܐ، ܚܕ ܐܢܫܐ ܒܚܝܠܘܬܐ ܦܐܫ ܣܝܡܐ، ܐܝܬ ܠܗ ܪܙܝܘܬܐ ܕܝܗ، ܝܥܢܝ ܐܝܬ ܠܗ ܪܙܝܘܬܐ ܕܥܕܬܐ ܙܐ، ܗܝ ܥܕܢܬܐ ܦܐܫ ܚܘܫܒܢܐ ܒܛܠ ܗܘ ܣܝܡܝܕܐ. ܟܣܝ، ܡܢܕܪܫ ܡܢ ܩܕܡ ܥܒܪܚ ܓܘ ܛܟܣܐ، ܗܡܘܢܢ ܚܕ ܡܢܕܝ ܪܒܐ ܐܢܢܩܝܐ ܝܠܗ ܪܙܢܝܘܬܐ ܕܒܘܪܟܐ ܓܘ ܥܕܬܐ ܕܡܕܢܚܐ. ܝܕܥܚ ܘܗܡܘܢܢ ܪܒܐ ܡܢ ܦܪ̈ܓܢܐ ܟܐ ܝܕܥܝ ܩܕ ܒܘܪܟܐ ܓܘ ܥܕܬܐ ܕܡܕܢܚܐ ܠܐ ܝܠܗ ܚܕ ܡܢ ܫܒܥܐ ܪ̈ܙܐ، ܐܝܢܐ ܓܘ ܥܕܬܐ ܩܬܘܠܝܩܝܬܐ ܩܐ ܛܘܦܣܐ ܝܠܗ ܪܙܐ، ܝܠܗ، it is a sacrament. ܗܝܟ ܗܘܝܐ ܝܠܗ ܪܙܐ ܓܘ ܥܕܬܐ ܕܡܕܢܚܐ ܘܚܪܬܐ ܫܘܚܠܦܐ ܝܠܗ، ܝܢ ܗܪ ܡܢ ܫܘܪܝܐ ܒܘܪܟܐ ܠܐ ܝܠܗ ܗܘܝܐ ܚܕ ܪܙܐ، ܚܕ sacrament ܓܘ ܥܕܬܐ ܕܡܕܢܚܐ؟ ܐܘܐ ܒܘܩܪܐ ܪܒܐ ܐܢܢܩܝܐ ܝܠܗ، ܗܠܒܬ ܒܘܫ ܙܘܕܐ ܥܒܪܐ ܝܠܗ ܓܘ ܓܓܠܐ ܬܐܘܠܘܓܝܐ، ܐܝܢܐ ܪܒܐ ܫܦܝܪܐ، ܪܒܐ ܠܚܝܡܐ ܝܠܗ، ܣܒܒ ܚܕ ܡܢܕܝ ܙܐ ܓܪܓ ܬܟܪܚ، ܐܒܗ̈ܬܐ ܩܕܝܫ̈ܐ ܗܠܒܬ ܡܘܬܒܐ ܝܢܐ ܘܟܬܝܒܐ ܝܢܐ ܪܒܐ ܢܘܗܪ̈ܐ، ܘܥܕܬܐ ܓܘ ܩܢܘܢ̈ܐ ܣܘܢܗܕܝܩܝ̈ܐ ܪܒܐ ܡܢܕܝܢ̈ܐ ܪܫܡܬܐ ܝܠܗ، ܐܝܢܐ theology ܝܠܗ ܚܕ ܡܢܕܝ ܕܝܠܗ ܚܝܐ ܓܘ ܥܕܬܐ. ܝܥܢܝ ܟܡܐ ܕܗܘܝ ܡܠܦܢ̈ܐ ܩܝܡܝ ܓܘ ܥܕܬܐ، ܟܡܐ ܕܗܘܝ ܡܕܒܪ̈ܢܐ، ܩܐ ܛܘܦܣܐ ܥܠܢ̈ܐ ܒܫܘܦܐ ܕܫܠܝܚ̈ܐ ܕܒܫܩܠܐ ܝܢܐ ܓܘ ܥܕܬܐ، ܗܝ conversation ܒܘܬ ܕܐܢܝ ܡܢܕܝܢ̈ܐ ܒܬ ܗܘܝܐ ܗܡܫܐ ܘܝܠܗ ongoing. ܩܡܘܕܝ؟ ܣܒܒ ܪܘܚܐ ܕܩܘܕܫܐ ܦܠܚܐ ܝܠܗ ܗܡܫܐ ܓܘ ܥܕܬܐ. ܐܝܬ ܚܝܘܬܐ، ܘܐܝܬ ܚܝܘܬܐ ܐܝܬܢ ܬܚܡܢܬܐ، ܐܝܬܢ ܓܫܩܬܐ. ܪܘܫܡܐܝܬ ܐܕܝܘܡ ܐܝܟ ܕܝܘܚ ܗܡܙܘܡܐ، ܗܠܒܬ ܐܢ ܠܐ ܗܘܢ ܒܚܠܛܐ ܝܗܘܐ ܓܘ ܣܘܢܗܕܘܣ ܕܫܢܬܐ 2000 ܘܝܢ 1 ܝܢ ܕ4، 2001 ܝܢ 2004، ܬܚܘܬ ܪܫܢܘܬܐ ܕܩܕܝܫܘܬ ܡܪܝ ܕܢܚܐ، ܦܝܫܠܗ ܫܘܪܪܬܐ ܗܝ ܣܕܪܐ ܕܫܒܥܐ ܪ̈ܙܐ ܕܥܕܬܐ ܕܝܠܗ ܡܘܬܒܐ ܡܪܝ ܥܒܕܝܫܘܥ ܕܨܘܒܐ ܓܘ ܟܬܒܐ ܕܡܪܓܢܝܬܐ، ܒܫܢܬܐ ܕ1990. ܡܪܝ ܥܒܕܝܫܘܥ ܕܨܘܒܐ ܗܠܒܬ ܡܪܓܢܝܬܐ ܟܬܝܒܐ، ܣܒܒ ܡܪܝ ܝܘܒܠܐ ܬܠܝܬܝܐ ܦܛܪܝܪܟܐ ܛܠܝܒܐ ܝܗܘܐ ܡܢܗ ܩܕ ܚܕ summary، ܚܕ ملخص ܕܗܝܡܢܘܬܐ ܡܫܝܚܝܬܐ ܕܥܕܬܐ ܕܡܕܢܚܐ ܦܝܫܐ ܟܬܝܒܬܐ ܘܦܪܝܣܬܐ. ܝܥܢܝ ܟܬܝܒܐ ܝܠܗ ܡܪܝ ܥܒܕܝܫܘܥ ܕܨܘܒܐ، ܐܝܢܐ ال authority ܕܡܪܝ ܝܘܒܠܐ ܬܠܝܬܝܐ. ܡܢ ܒܬܪ ܕܐܘܢ ܒܫܢܬܐ ܕ1318 ܒܐܬܝܐ ܝܠܗ ܡܪܝ ܛܝܡܬܐܘܣ ܕܬܪܝ ܦܛܪܝܪܟܐ، ܗܘ ܟܬܝܒܐ ܝܠܗ ܚܕ ܟܬܒܐ ܒܘܬ ܥܠܬܐ ܕܫܒܥܐ ܪ̈ܙܐ ܕܥܕܬܐ. ܓܘ ܕܗܘ ܟܬܒܐ ܕܝܗ، ܓܘ ܚܕ ܡܢ ܫܒܥܐ ܪ̈ܙܐ ܚܫܒܘܢܐ ܝܠܗ ܙܘܘܓܐ ܡܫܝܚܝܐ. Now، ܐܢܐ ܬܪܝ traditions ܓܘ ܥܕܬܐ ܕܡܕܢܚܐ ܐܝܬ ܗܘܝܐ، ܐܦܢ ܕܐܝܟ ܕܡܘܕܟܪܝ ܣܘܢܗܕܘܣ ܫܘܪܪܬܐ ܝܠܗ ܠܣܕܪܐ ܕܡܪܝ ܥܒܕܝܫܘܥ ܣܘܒܐ، ܐܝܢܐ ܩܝܡܐ ܝܢܐ ܐܒܗ̈ܬܐ، ܩܝܡܐ ܝܢܐ ܦܛܪܝܪ̈ܟܐ، ܩܕ ܟܬܝܒܐ ܝܢܐ، ܬܘܚܡܢܐ ܝܢܐ ܬܐܘܠܘܓܝܐܝܬ ܒܘܬ ܐܢܢܩܝܘܬܐ ܕܓܘܪܐ. ܐܝܡܢ ܕܐܡܪܐ ܝܘܚ ܩܕ ܒܘܪܟܐ ܓܘ ܥܕܬܐ ܕܡܕܢܚܐ ܠܐ ܝܠܗ ܚܕ ܡܢ ܫܒܥܐ ܐܪ̈ܙܐ ܕܥܕܬܐ، ܠܐ ܝܠܗ ܡܥܢܝܘܗ ܩܕ ܠܝܬ ܠܗ ܪܙܢܝܘܬܐ، ܝܢ ܠܐ ܝܠܗ ܡܩܘܕܫܐ. ܣܒܒ ܐܝܬܠܢ ܛܟܣ̈ܐ ܐܚܪ̈ܢܐ ܥܕܬܢܝ̈ܐ ܕܠܐ ܝܢܐ ܓܘ ܣܕܪܐ ܕܚܕ ܡܢ ܫܒܥܐ ܐܪ̈ܙܐ، ܐܝܢܐ ܡܩܘܕܫܐ ܝܢܐ ܓܘ ܥܕܬܐ. ܩܐ ܛܘܦܣܐ ܚܢܢܐ ܕܝܠܗ ܚܕ ܡܢܗ، ܛܝܒܘܬܐ ܕܩܕܝܫ̈ܐ ܝܠܗ ܚܕ ܡܢܗ. So، ܐܗܐ ܝܠܗ ܚܕ ongoing conversation ܬܐܘܠܘܓܝܐ ܓܘ ܥܕܬܐ ܕܡܕܢܚܐ. ܐܝܡܢ ܕܓܫܘܩܐ ܝܘܚ ܝܠܗ ܪܙܐ ܝܢ ܠܐ ܝܠܗ ܪܙܐ، ܪܙܢܝܘܬܐ ܕܝܗ ܗܠܒܬ ܟܠܗ ܥܕܬ̈ܐ، ܫܒܘܩ ܡܢ ܥܕܬܐ ܕܡܕܢܚܐ، ܝܥܢܝ ܥܕܬܐ ܩܬܘܠܝܩܝܬܐ، ܥܕܬܐ ܐܪܬܘܕܘܟܣܝܬܐ، ܕܡܕܢܚܐ، ܕܝܘܢܝ̈ܐ ܘܫܪܟܐ، ܟܐ ܚܫܒܢܝ ܠܗ ܒܘܪܟܐ ܐܝܟ ܚܕ ܡܢ ܫܒܥܐ ܐܪ̈ܙܐ ܕܥܕܬܐ. ܡܪܝ ܥܒܕܝܫܘܥ ܡܬܘܒܐ ܝܠܗ، ܒܐܡܪܐ ܝܠܗ ܩܕ ܐܢܝ ܕܠܝܬ ܠܗܘܢ ܚܡܝܪܐ ܩܕܝܫܐ ܡܠܟܐ ܡܬܘܒܘܢ ܒܘܪܟܐ. ܐܝܢܐ ܡܢܕܪܫ ܟܣܠܢ ܙܐ ܐܒܗ̈ܬܐ ܘܓܘ ܛܟܣܐ ܕܥܕܬܐ، ܐܘܦ ܐܢ ܕܠܐ ܝܠܗ ܚܕ ܡܢ ܫܒܥܐ ܐܪ̈ܙܐ ܕܥܕܬܐ، ܗܝ element، ܗܝ ܐܣܛܘܟܣܐ ܕܪܙܢܝܘܬܐ، ܕܩܕܝܫܘܬܐ، ܕܡܩܕܫܬܐ ܝܠܗ ܬܡܐ. ܩܣܝ، ܡܨܚ ܐܡܪܚ ܒܥܠܬܐ ܕܩܕ ܐܝܟ ܕܐܡܝܪܘܟܘܢ، ܗܘ ܡܢܕܝ ܬܪܝܢܐ، ܗܘ ܐܘܣܝܐ ܬܪܝܢܐ ܝܗܘܐ ܨܠܝܒܐ، ܟܕ ܨܠܝܒܐ ܝܠܗ ܚܕܐ ܡܢ ܫܒܥܐ ܐܪ̈ܙܐ ܕܥܕܬܐ، ܡܨܚ ܐܡܪܚ ܒܘܠܕܝܦܘ ܣܒܒ ܡܦܠܘܚܚ ܨܠܝܒܐ ܓܘ ܒܘܪܟܐ، ܗܘ ܒܘܪܟܐ ܗܘܝܐ ܝܠܗ ܪܙܢܝܐ ܡܢ ܣܒܒ ܨܠܝܒܐ، ܟܡܐ ܣܝܕܐ؟ ܘܫܪܟ ܗܠܒܬ، ܒܨܠܝܒܐ ܘܟܗܢܘܬܐ. ܟܗܢܘܬܐ، ܐܡܝܢ، yes. ܗܕܝܐ ܩܐ ܛܘܦܣܐ ܓܘ ܥܕܬܐ ܕܩܬܘܠܝܩܝ̈ܐ ܡܨܐ ܚܕ ܫܡܫܐ ܒܪܟ. ܩܡܘܕܝ؟ ܣܒܒ ministers، ܡܫܡܫܢ̈ܐ ܕܗܘ ܪܙܐ ܠܐ ܝܠܗ ܟܗܢܐ، ܝܢ ܗܘ ܫܡܫܐ ܙܐ ܕܝܠܗ ܬܡܐ. ܐܝܢܐ ܗܘ ܚܬܢܐ ܘܗܝ ܟܠܬܐ ܕܝܢܐ exchange ܥܒܕܐ consent ܕܝܗ، ܦܝܫܐ ܝܢܐ ܚܘܫܒܢܐ ܐܢܝ ministers ܕܗܘ sacrament. ܐܝܢܐ ܟܣܠܢ ܓܘ ܥܕܬܐ ܕܡܕܢܚܐ، ܐܝܟ ܥܕܬܐ ܐܪܬܘܕܘܟܣܝܬܐ ܙܐ ܗܠܒܬ، ܓܪܓ ܟܗܢܐ ܣܝܡܐ ܘܠܐ ܫܡܫܐ، ܟܗܢܐ ܘܥܠܠ، ܝܥܢܝ ܟܗܢܐ ܝܢ ܥܠܢܐ ܐܦܣܩܘܦܐ، ܐܢܝ ܝܢܐ ܡܫܡܫܢ̈ܐ ܕܐܗܐ ܛܟܣܐ ܕܒܘܪܟܐ. So، ܡܨܥܝܘܬܐ ܕܟܗܢܘܬܐ، ܡܨܥܝܘܬܐ ܕܨܠܝܒܐ ܩܕܝܫܐ ܕܝܠܗ ܚܕ ܡܢ ܫܒܥܐ ܐܪ̈ܙܐ، ܡܨܥܝܘܬܐ ܕܟܗܢܘܬܐ ܕܝܠܗ ܚܕ ܡܢ ܫܒܥܐ ܐܪ̈ܙܐ، ܡܢܕܪܫ ܒܘܪܟܐ ܒܣܝܪܐ ܝܠܗ ܒܕܐܢܝ ܬܪܝ ܐܪ̈ܙܐ ܐܚܪ̈ܢܐ. ܘܚܣܝܘܬܘܟܘܢ، ܐܪ̈ܙܐ، ܫܒܥܐ ܐܪ̈ܙܐ ܕܥܕܬܐ ܕܐܝܬܠܢ، ܐܢܐ ܗܝܟ ܠܐ ܐܬܝ ܠܫܪܝܐ. ܕܘܣ ܝܠܗ، ܝܥܢܝ ܩܐ ܛܘܦܣܐ ܐܘܦ ܣܝܡܝܕܐ ܪܒܐ ܝܐܡܪܝ ܚܕ ܡܢܕܝ we have to clarify ܩܣܝ. ܚܕ ܫܡܫܐ ܥܒܕܘܟ ܬܫܡܫܬܐ ܪܚ ܩܡ ܟܠ ܚܕ. ܐܝܓܗ ܕܝܢܐ ܠܐ ܒܘܠܐ ܫܒܩܬܐ ܕܒܫܝܢܐ ܐܡܪܐ ܗܐ ܐܕܝܐ ܒܫܪܝܐ ܝܢܐ. ܠܐ، ܫܪܝܬܐ ܕܪܓܐ ܠܝܬ. ܠܐ. ܝܥܢܝ ܚܕ ܐܢܫܐ ܕܝܠܗ ܐܦܢ ܦܝܫܐ ܝܠܗ ܡܘܟܠܝܐ، ܐܝܢܐ ܡܢܕܪܫ ܗܘ ܕܪܓܐ، ܗܘ ܟܟܪܐ ܗܪ ܡܢܗ ܝܠܗ ܗܘܝܐ، ܩܕ ܟܠܐ ܒܝܗ ܦܐܫ ܕܝܢܐ ܠܗ. ܒܣ ܡܨܚ ܐܡܪܚ ܟܕ ܒܘܪܟܐ ܐܝܬܢ ܡܘܡܟܢܘܬܐ ܕܫܪܝܬܐ ܕܝܠܗ ܚܕ ܡܢܕܝ ܝܘܢܘܟܘܢ ܙܢܝܘܬܐ، well then ܝܢ ܡܘܬܐ. ܝܢ ܡܘܬܐ. Well then that means ܡܨܚ ܐܡܪܚ ܩܕ ܩܐ ܗܕܟ ܠܐ ܝܠܗ ܒܬ ܗܘܝܐ ܓܘ ܕܗܘ ܣܕܪܐ ܕܐܪ̈ܙܐ، it's not sacrament because ܒܐܬܝܐ ܝܠܗ ܠܫܪܝܐ. Well، ܚܕ ܒܘܩܪܐ ܝܠܗ. ܕܘܣ ܝܠܗ، ܐܗܐ ܡܢܕܝ ܒܕܘܙܘܬܐ ܫܡܝܥܘܢ ܗܪ ܡܢ ܩܠܝܪܝܩܐ. ܡܢ ܕܪܓܝܐ ܕܥܕܬܐ ܒܐܡܪܐ ܩܕ ܣܒܒ ܝܬܐ ܠܫܪܝܐ، ܝܥܢܝ ܐܝܬܢ ܕܘܠܠܐ. ܒܘܬ ܚܛܪ ܕܗܘ ܡܢܕܝ ܠܐ ܦܐܫ، ܝܥܢܝ ܠܐ ܡܨܐ ܕܦܐܫ ܚܘܫܒܢܐ ܐܪܙܐ. Well، ܓܘܘܒ ܩܐ ܕܐܝܢ ܝܠܗ ܡܘܡܟܢ ܐܝܢܐ ܠܐ ܡܢܫܚ ܩܕ ܩܐ ܛܘܦܣܐ، ܕܪܓܐ ܕܟܗܢܘܬܐ، ܐܝܡܢ ܕܚܕ ܐܢܫܐ ܦܝܫܐ ܝܠܗ ܡܘܟܠܝܐ، ܝܢ ܐܝܡܢ ܕܚܕ ܕܪܓܐ ܦܝܫܐ ܝܠܗ ܥܒܝܕܐ ܩܐ ܬܪܣܣ، ܠܐ ܐܡܪܚ ܗܘ ܟܗܢܘܬܐ ܒܫܠܚܐ ܝܠܗ ܡܢܗ. ܝܢ ܩܐ ܛܘܦܣܐ ܓܘ ܐܪܙܐ ܕܡܥܡܘܕܝܬܐ، ܡܝ̈ܐ ܕܦܝܫܐ ܝܢܐ ܡܩܘܕܫܐ ܒܩܪܝܬܐ ܕܪܘܚܐ ܕܩܘܕܫܐ، ܓܘ ܦܪܩܬܐ ܕܡܕܐ ܟܗܢܐ ܒܫܪܝܐ ܝܠܗ. ܒܐܡܪܐ ܝܠܗ ܗܪ ܒܕܗܝ ܐܡܝܢ، ܝܢ ܒܕܗܝ ܛܝܒܘܬܐ ܕܦܝܫ ܠܗܘܢ ܡܩܘܕܫܐ ܗܪ ܒܕܐܝܢ ܦܝܫܝ ܫܪܝܐ ܡܢܕܪܫ. ܗܠܒܬ ܩܐ ܩܘܪܒܢܐ ܒܗܝܟ ܥܕܢܐ ܐܗܐ ܡܢܕܝ ܠܐ ܦܐܫ ܐܡܝܪܐ، ܣܒܒ ܦܓܪܐ ܘܕܡܐ ܕܡܪܢ ܗܝܟ ܥܕܢܐ ܠܐ ܦܐܫ ܫܪܝܐ. ܚܡܝܪܐ ܘܩܕܝܫܐ ܘܩܪܢܐ ܕܡܫܚܐ ܕܫܠܝܚ̈ܐ، ܡܢ ܣܒܒ ܐܢܝ ܒܝܘܒܠܐ ܐܬܝܐ ܝܢܐ ܡܢ ܫܠܝܚ̈ܐ، ܐܝܢܐ ܚܡܝܪܐ ܩܐ ܡܕܐ ܘܐܝܢܐ ܚܡܝܪܐ ܩܐ ܩܘܪܒܢܐ ܩܕܝܫܐ، ܐܢܝ ܠܐ ܐܬܝ ܠܫܪܝܐ. ܐܝܢܐ ܐܝܬ ܚܕܟܡܐ ܡܢ ܐܪ̈ܙܐ ܟܐ ܐܬܝ ܠܫܪܝܐ. ܐܕܝܐ ܩܐ ܛܘܦܣܐ ܛܟܣܐ ܕܚܘܣܝܐ، ܐܢ ܚܕ ܐܢܫܐ ܩܒܠ ܒܠܒܐ ܕܟܝܐ، ܒܗܝܡܢܘܬܐ، ܒܬܝܒܘܬܐ، ܟܢܝܬܐ ܝܠܗ ܫܦܩܬ ܒܝܗܒܐ ܠܗ. ܐܝܢܐ ܐܢ ܚܕ ܐܢܫܐ ܒܠܒܐ ܩܫܝܐ ܐܬܐ، ܐܡܐ ܥܕܢܐ ܚܘܣܝܐ ܙܐ ܫܩܠ، ܦܝܕܐ ܠܐ ܥܒܕܝ ܩܐ ܕܝܗ، ܣܒܒ ܠܐ ܝܠܗ ܗܙܪ ܕܩܒܠ ܠܗ ܗܝ ܫܦܩܬ. So ܐܝܬܢ elements ܚܕܟܡܐ ܡܢ ܪ̈ܙܐ ܐܬܝܢ ܫܪܝܐ. ܒܣ ܟܣ ܐܙܠܚ ܠܛܟܣܐ، ܒܘܩܪܐ ܩܕܡܝܐ ܝܠܗ ܚܕ brief history، ܬܫܥܝܬܐ ܕܛܟܣܐ، ܕܐܟܝ ܦܝܫ ܠܗ ܟܬܝܒܐ، ܕܐܟܝ ܦܝܫ ܠܗ ܡܘܬܝܐ ܠܐܝܬܘܬܐ. ܚܕܟܡܐ ܝܬܝ ܗܕܝܐ ܒܩܪܝ ܒܘܩܪܐ ܩܕܡܝܐ، ܟܡܐ ܓܪܫܐ ܒܐܘܪܚܐ ܕܝܢ؟ ܗܝܓܗ ܕܐܡܪܢ 3 ܣܥܬ̈ܐ ܟܠܝ ܚܕܟܡܐ ܓܗ̈ܐ. ܝܡܢ ܗܐ ܩܕܡܬܐ ܗܕܟܐ ܝܗܘܐ، ܪܒܐ ܝܗܘܐ ܛܟܣܐ ܒܘܫ ܝܪܝܟܐ ܡܢ ܕܐܗܐ ܕܐܕܝܐ ܕܝܘܚ. ܐܝܡܢ ܐܬܐ ܠܗ ܠܐܝܬܘܬܐ، ܡܢܝ ܟܬܒ ܠܗ ܠܕܐܗܐ ܛܟܣܐ، ܡܢܝ ܪܫܡ ܠܗ ܠܕܐܗܐ ܛܟܣܐ؟ ܘܠܛܟܣܐ ܕܒܐܘܪܚܐ ܕܐܝܬܠܢ ܗܠܒܬ تطور ܝܢ ܐܝܟ ܕܐܡܪܚ development ܥܒܝܕܐ ܝܠܗ، ܐܝܢܐ ܐܝܟ ܕܒܝܕܥܝܐ ܝܘܚ ܗܕܝܐ ܗܝ ܩܢܬܐ ܕܝܗ ܦܝܫܬܐ ܝܠܗ ܡܘܬܒܬܐ ܒܕܪܐ ܕܫܒܥܐ ܓܘ ܕܝܪܐ ܥܠܝܬܐ ܕܡܪܝ ܓܒܪܝܐܝܠ ܘܡܪܝ ܐܒܪܗܡ ܕܝܠܗ ܡܕܝܢܬܐ ܕܡܘܨܠ، ܕܝܠܗ ܕܝܪܐ ܥܠܝܬܐ. ܟܠܗ ܛܟܣܐ ܕܥܕܬܐ ܕܡܕܢܚܐ ܬܡܐ ܦܝܫܐ ܝܢܐ ܡܘܬܒܐ ܘܫܘܪܪܐ ܘܗܝ final form ܕܝܗ، ܝܢ ܗܘ ܓܘܫܡܐ ܕܝܗ ܐܝܟ ܕܒܝܕܥܝܐ ܝܘܚ ܗܕܝܐ ܫܩܝܠܐ ܝܢܐ ܐܝܬܘܬܐ. ܗܠܒܬ ܦܝܫܐ ܝܢܐ ܡܘܙܝܕܐ ܚܕܟܡܐ ܡܢ ܥܘܢܝܬ̈ܐ ܘܫܪܟܐ ܨܠܘܬ̈ܐ ܙܐ ܓܘܗ، ܐܝܢܐ ܒܕܝܪܐ ܝܠܗ ܗܘ ܛܟܣܐ ܥܬܝܩܐ ܠܕܪܐ ܕܫܒܥܐ. ܒܫܢܬܐ 1970 ܐܝܡܢ ܕܚܣܝܐ ܡܢܚܐ ܩܕܝܫܘܬܐ ܡܪܝ ܐܝܫܝ ܫܡܥܘܢ ܩܬܘܠܝܩܐ ܦܛܪܝܪܟܐ ܐܬܐ ܗܘܐ ܠܗ ܠܐܬܪܐ ܕܥܝܪܩ، ܥܒܕ ܗܘܐ ܠܗ ܚܕ ܟܢܘܫܐ ܣܘܢܗܕܝܩܝܐ، ܩܕ ܩܛܥܝܬ̈ܐ ܕܝܗ ܘacts ܕܝܗ ܐܝܬܠܢ ܗܠ ܐܕܝܘܡ. ܚܕ ܡܢ ܕܐܢܝ ܩܛܥܝܬ̈ܐ ܝܗܘܐ ܡܟܪܝܬܐ ܕܛܟܣܐ ܕܒܘܪܟܐ، ܬܪܓܡܬܗ ܠܠܫܢܐ ܚܕܬܐ ܕܦܝܫܐ ܥܒܝܕܐ ܒܝܕ ܡܢܚܐ ܩܫܝܫܐ ܐܝܣܚܩ ܪܝܗܢܐ، ܩܕ ܓܘ ܣܗܡܐ ܙܘܕܐ ܕܡܪܥܝܬܐ ܟܠܗ ܚܕܟܡܐ ܦܝܫܐ ܟܐ ܡܦܠܚܚ ܠܗ ܗܘ ܦܘܫܩܐ. ܕܐܘܦ ܙܐ ܓܘܗ ܓܘ ܕܐܗܐ ܩܛܥܬܐ ܕܡܢܚܐ ܕܡܪܝ ܫܡܥܘܢ ܝܗܘܐ ܩܕ ܟܗܢ̈ܐ ܘܡܫܡܫܢ̈ܐ، ܚܬܢܐ ܘܟܠܬܐ، ܩܪܝܒܐ ܘܩܪܘܒܬܐ ܠܐ ܝܠܗ ܠܙܡ ܕܗܘܝ ܨܝܡܐ. ܘܩܕܡܬܐ ܗܠܒܬ ܐܝܟ ܕܡܘܕܟܪܢ ܟܐ ܗܘܝ ܗܘܐ ܨܝܡܐ ܟܠܗ ܟܗܢ̈ܐ ܘܐܘܦ bridal party، ܚܬܢܐ ܘܟܠܬܐ، ܩܪܝܒܐ ܘܩܪܘܒܬܐ، ܡܘܪܝܫܐ ܓܠܕܐ ܡܢ ܩܕܡ ܨܠܘܬܐ، ܡܢ ܩܕܡ ܥܕܢܐ ܕܪܙܐ ܕܚܕܒܫܒܐ ܒܪܟܝ ܗܘܘ ܠܗ، ܘܝܘܡܐ ܕܬܪܝ ܝܢ ܬܠܬܐ ܥܒܕܝ ܗܘܘ ܓܢܘܢܐ، ܒܪܟܝ ܗܘܘ ܓܢܘܢܐ ܙܐ، ܩܛܪܝ ܗܘܘ ܠܗ ܝܡܪܝ، ܘܒܚܪܬܐ ܐܚܪܢܐ ܝܗܘܐ ܡܘܕܠܐ ܐܝܟ ܓܘܪܐ ܒܟܬܐ. ܗܘ ܛܟܣܐ ܟܠ ܟܠܢܐܝܬ ܓܘ ܫܒܥܝ̈ܐ ܐܬܝܐ ܝܠܗ ܫܘܚܠܦܐ ܥܠܘܗ ܚܕܪܝܐ. ܪܒܐ ܨܦܝܝ. ܟܣܝ ܐܝܟ ܛܟܣܐ ܕܪܙܐ ܐܝܬܠܢ ܣܗܡܐ ܦܪܝܫܐ ܓܘ ܛܟܣܐ ܕܪܙܐ، ܐܝܬܠܢ ܩܘܕܫܐ ܕܗܡܙܡܢ، Hallowing of the Word. ܚܪܬܐ ܐܝܬܠܢ ܩܘܕܫܐ ܕܪܙܐ، ܦܓܪܐ ܘܠܚܡܐ ܘܚܡܪܐ. ܚܪܬܐ ܐܝܬܠܢ ܕcommunion، ܣܗܡܐ ܕܬܪܝ ܕܝܘܚ ܫܪܘܟܐ. ܐܘܦ ܛܟܣܐ ܕܒܘܪܟܐ ܦܝܫܐ ܝܠܗ ܡܘܬܒܐ ܒܣܗܡܐ؟ ܡܘܬܒܐ ܝܢܐ ܗܠܒܬ ܦܘܠܝܐ ܝܢܐ، ܗܘ ܣܗܡܐ ܒܘܫ ܙܘܕܐ ܟܠ ܟܠܢܐܝܬ ܝܢܐ ܐܪܒܥܐ ܣܗܡ̈ܐ. ܣܗܡܐ ܩܕܡܝܐ ܦܝܫܐ ܝܠܗ ܩܪܝܐ ܡܝܚܐ ܕܒܐܝܕܐ، ܝܥܢܝ ܛܟܣܐ ܕܡܛܠܒܬܐ ܐܡܪܚ ܠܗ. ܩܕ ܟܐ ܦܐܫ ܥܒܝܕܐ ܕܒܚܬܐ ܕܐܝܕܐ، ܡܝܚܐ ܕܒܚܬܐ ܕܒܐܝܕܐ ܗܘܝܐ ܝܠܗ، ܗܐ. ܟܐ ܕܒܩܝ ܠܗ ܐܝܕܬ̈ܐ ܕܐܦܛܪܘܦܐ ܕܚܬܢܐ ܘܕܟܠܘ، ܐܢ ܩܘܠܐ ܩܕ ܐܕܝܘܡ ܝܘܡܐ ܟܠܘ ܚܬܢܐ ܝܗܒܢܐ ܒܕܘܙܘܬܐ، ܐܢ ܩܝܘܡܐ ܕܝܗ، ܐܢ ܐܦܛܪܘܦܐ ܕܝܗ ܟܐ ܝܗܒܝ ܗܘܘ ܠܗ. ܐܝܐ ܒܥܕܢܐ ܕܒܘܪܟܐ ܝܢ ܡܢ ܩܕܡ ܥܕܢܐ ܕܛܠܝܒܘܬܐ؟ ܡܢ ܩܕܡ ܥܕܢܐ، ܒܚܕ ܥܕܢܐ ܟܪܝܬܐ ܗܠܒܬ. ܐܕܝܘܡ ܝܘܡܐ ܒܚܙܝܐ ܝܘܚ ܩܐ ܛܘܦܣܐ ܐܝܬܢ ܒܚܙܝܐ ܝܘܚ ܝܠ̈ܐ ܘܒܪܬܐ ܛܠܝܒܐ ܗܘܝܐ ܝܢܐ ܚܕܐ ܫܢܬܐ ܘܙܘܕܐ. Which really ܠܐ ܝܠܗ ܕܘܙ ܐܝܐ. ܐܝܐ ܓܪܓ ܗܡܙܡܚ ܒܣ. ܐܝܐ ܓܘ ܕܗܘ ܦܪܚܢܐ ܐܚܪܬܐ ܒܬ ܗܡܙܡܚ ܡܪܝܡܢܬܐ. ܐܝܢܐ ܐܝܢ ܟܡ ܡܢ ܩܕܡ ܒܘܪܟܐ ܟܐ ܦܐܫ ܥܒܝܕܐ، ܝܠܗ ܗܝ ܡܛܠܒܬܐ ܘܗܠܒܬ ܩܕܡܬܐ ܢܓܕܐ ܫܩܠܝ ܗܘܘ ܘܩܛܥܝ ܗܘܘ ܡܗܪܐ ܘܟܠ ܐܢܐ ܡܢܕܝܢ̈ܐ. ܐܝܟ ܕܥܒܕ ܠܗ ܪܝܓܐ ܕܐܒܪܗܡ ܕܚܫ ܠܗ ܩܐ ܒܪܘܢܗ ܐܝܣܚܩ. ܠܘ ܝܗܒܠ ܠܗ ܩܐ ܚܠܘܗ ܩܐ ܡܡܘܢܗ ܙܒܢ ܠܗ ܢܓܕܐ. ܕܘܙ ܝܠܗ، ܗܐ. ܘܬܡܐ ܐܝܬ ܗܘܐ ܩܝܘܡܐ، ܝܥܢܝ ܒܪܬܐ ܪܒܩܐ ܛܠܝܒܐ ܠܗ ܩܐ ܐܝܣܚܩ، ܚܝܫܐ ܝܗܘܐ ܐܚܪܢܐ. ܝܗܘܐ ܪܝܓܐ ܕܐܒܪܗܡ ܕܝܗܘܐ ܓܘܡܠܐ ܕܝܗ ܠܒܠܗ ܢܝܫܢܩܐ ܝܗܘܐ ܩܕ ܐܢ ܡܫܬܝܩܐ ܓܘܡܠܐ ܘܫܪܟܐ. ܐܝܐ ܡܨܥܝܘܬܐ ܪܒܐ ܐܢܢܩܝܬܐ ܝܠܗ، ܝܥܢܝ ܚܙܝܡܘܢ ܦܪܡܝܬܐ ܕܒܘܪܟܐ ܟܣܠܢ ܘܟܣ ܩܐ ܛܘܦܣܐ ܡܥܪܒܝܐ ܐܡܪܚ ܠܗ. ܓܘ ܕܘܢܝܐ ܕܡܥܪܒܝܘܬܐ ܩܕ ܐܘܦ ܙܐ ܥܒܪܬܐ ܝܠܗ ܓܘ theology ܕܒܘܪܟܐ ܓܘ ܥܕܬܐ ܕܩܬܘܠܝܩܝ̈ܐ. ܝܠ̈ܐ ܘܒܪܬܐ ܝܢ ܚܬܢܐ ܘܟܠܬܐ ܐܡܪܚ ܠܗܘܢ، ܐܢܝ ܐܝܟ ܕܡܘܕܟܪܝ ܝܢܐ ministers، ܝܢܐ ܡܫܡܫܢ̈ܐ ܕܐܗܐ ܪܙܐ. ܣܒܒ ܩܕܡܬܐ ܓܘ ܡܥܪܒܐ ܐܘܦ ܓܘ ܥܕܬܐ، ܗܠ ܒܠܟܐ ܕܪܐ ܕ15، 16، 17، ܐܘܦ ܓܘ ܥܕܬܐ ܪܗܘܡܝܬܐ ܦܝܫܐ ܝܗܘܐ ܚܘܫܒܢܐ ܚܕ social contract. ܝܥܢܝ ܒܝܠ ܬܪܝ ܦܪ̈ܨܘܦܐ، ܚܕ ܐܣܘܪܐ ܫܘܬܦܝܐ. ܚܕ status ܐܝܬܠܗܘܢ، ܗܐ، ܫܘܬܦܝܐ ܗܘܐ ܝܠܗ اجتماعي ܐܡܪܚ ܠܗ. ܩܕ ܗܝ consent ܕܝܗ ܝܗܒܢܐ ܚܕ ܩܐ ܕܗܘ ܐܚܪܢܐ، exchange ܥܒܕܘܢܐ، ܩܕ ܚܝܝ ܡܘܕܠܐ ܓܘܪܐ ܒܟܬܐ. ܐܝܢܐ ܓܘ ܥܕܬܐ ܕܡܕܢܚܐ ܡܢ ܕܪܐ ܕܚܡܫܐ ܘܐܫܬܐ ܒܘܫ ܙܘܕܐ، ܒܚܙܝܐ ܝܘܚ ܣܘܢܗܕܘܣܐ ܡܬܘܝܐ ܝܢܐ ܩܢܘܢ ܕܡܨܥܝܘܬܐ ܕܟܗܢܘܬܐ، ܨܠܝܒܐ ܘܒܪܟܬܐ ܕܟܣܐ، ܩܕ ܩܡܘܕܝ ܐܝܬܢ ܗܝ mediation، ܝܥܢܝ ܐܝܬܢ ܗܝ ܢܘܢܓܝܘܬܐ ܒܝܠ ܕܐܢܝ ܬܪܝ parties، ܒܝܠ ܚܬܢܐ ܘܒܝܠ ܟܠܬܐ. ܘܐܗܐ ܛܘܦܣܐ ܕܝܗ ܩܡܘܕܝ ܝܠܗ؟ ܝܥܢܝ ܐܒܗ̈ܬܢ ܐܝܡܢ ܡܘܬܒܘܢ ܐܝܬܢ ܚܕ theological foundation ܩܐ ܕܝܗ، ܝܠܗ ܐܝ ܕܩܕ ܥܕܬܐ ܦܝܫܠܗ ܛܠܝܒܬܐ ܩܐ ܡܫܝܚܐ ܚܬܢܐ ܫܡܝܢܐ ܒܢܘܢܓܝܘܬܐ، ܒܡܨܥܝܘܬܐ. ܡܨܥܝ̈ܐ ܗܘܝܐ ܝܢܐ ܬܪܝ ܩܐ ܥܕܬܐ ܩܕܝܫܬܐ ܕܦܝܫܠܗ ܛܠܝܒܬܐ ܩܐ ܡܫܝܚܐ. ܚܕ، ܝܘܚܢܢ ܡܥܡܕܢܐ، ܐܝܡܢ ܕܡܪܢ ܝܫܘܥ ܡܫܝܚܐ ܦܝܫܠܗ ܡܘܥܡܕܐ ܓܘ ܡܝ̈ܐ ܕܝܘܪܕܢܢ. ܐܝ ܕܬܪܝ، ܥܕܬܐ ܦܝܫܠܗ ܛܠܝܒܬܐ ܒܡܨܥܝܘܬܐ ܕܫܠܝܚ̈ܐ ܕܡܪܢ، ܕܗܘܐ ܠܗܘܢ ܐܢܝ ܒܛܘܦܣܐ ܕܩܪ̈ܝܒܐ، ܚܘܫ ܐܡܪܚ ܠܗ. ܕܗܘܐ ܠܗܘܢ ܐܢܝ ܡܨܥܝ̈ܐ، ܩܡܘܕܝ؟ ܣܒܒ ܐܢܝ ܢܨܝܒ ܠܗܘܢ، ܫܘܬܐܣ ܠܗܘܢ ܥܕܬܐ ܓܘ ܟܠܗ ܬܒܝܠ. ܟܫܐ ܝܢܐ ܩܪܝܐ ܢܘܢܓܝ. So ܐܝ mediation ܪܒܐ ܐܢܢܩܝܬܐ ܝܠܗ ܓܘ ܡܫܝܚܝܘܬܐ ܟܠܗ. ܦܘܪܩܢܐ ܕܝܢ ܝܠܗ ܒܢܘܢܓܝܘܬܐ. ܩܨܝܕܐ ܐܡܪܝ ܠܗܘܢ ܟܣܝ. ܩܨܝܕܐ، ܩܨܝܕܐ، ܐܝܟ ܐܙܝܕܐ ܗܘܝܐ ܝܢܐ. So ܦܘܪܩܢܐ ܕܝܢ ܝܠܗ ܒܐܘܪܚܐ ܕmediation. ܡܫܝܚܐ، ܐܝܟ ܕܝܠܗ ܒܐܡܪܐ ܫܠܝܚܐ، ܗܘܐ ܠܗ ܡܨܥܝܐ، ܗܘܐ ܠܗ ܢܘܢܓܝ ܒܝܠ ܐܠܗܐ ܘܒܪܢܫܐ. ܥܕܬܐ ܦܝܫܐ ܝܠܗ ܛܠܝܒܬܐ ܒܢܘܢܓܝܘܬܐ ܕܝܘܚܢܢ ܘܫܠܝܚ̈ܐ. ܟܠܬܐ ܦܝܫܐ ܝܠܗ ܛܠܝܒܬܐ ܩܐ ܚܬܢܐ ܒܢܘܢܓܝܘܬܐ. ܘܒܘܪܟܐ ܗܘܝܐ ܝܠܗ ܒܢܘܢܓܝܘܬܐ، ܒܡܨܥܝܘܬܐ ܕܟܗܢܘܬܐ ܫܡܥܘܢܝܬܐ ܫܠܝܚܝܬܐ. ܘܐܕܝܘܡ ܢܘܢܓܝܘܬܐ ܒܝܠܢ ܒܝܠ ܡܫܝܚܐ ܝܠܗ ܫܠܝܚܘܬܐ ܕܡܘܬܒܐ ܬܠܡܝ̈ܕܐ ܫܠܝܚ̈ܐ. So ܐܗܐ ܝܠܗ ܗܘ ܣܗܡܐ ܟܡ ܩܕܡܝܐ ܕܝܠܗ ܛܟܣܐ ܕܕܒܩܬܐ ܒܐܝܕܐ، ܡܝܟܬܐ ܒܐܝܕܐ، ܝܢ ܛܠܝܒܘܬܐ ܐܡܪܚ ܠܗ، ܩܕ ܩܕܡܬܐ، ܒܠܟܐ ܗܘܝܬܘܢ ܫܡܝܥܐ ܪܒܐ ܓܗ̈ܐ ܐܒܗ̈ܬܢ ܝܡܪܝ ܦܠܓܐ ܕܒܘܪܟܐ. ܩܐ ܗܕܟ ܐܕܝܘܡ ܝܘܡܐ ܒܕܘܙܘܬܐ ܠܐ ܥܒܕܚ ܠܗ ܓܘ ܥܕܬܐ ܒܟܡܝܠܘܬܐ ܐܝܟ ܛܟܣܐ ܕܒܘܪܟܐ، ܣܒܒ ܩܕܡܬܐ ܐܢ ܫܪܝ ܗܘܐ، ܐܢ ܒܕܝ ܗܘܐ، ܕܥܪܝ ܗܘܐ، ܝܢ ܚܬܢܐ ܝܢ ܛܠܝܒܐ ܝܢ ܛܠܝܒܬܐ، ܓܪܓ ܚܕ ܓܙܐ ܩܐ ܥܕܬܐ ܦܪܥܝ ܗܘܐ. ܣܒܒ ܐܝܟ ܦܠܓܐ ܕܒܘܪܟܐ ܦܝܫܐ ܝܗܘܐ ܚܘܫܒܢܐ، ܗܘ ܢܓܕܐ ܦܝܫܐ ܝܗܘܐ ܝܗܒܐ، so ܟܠܗ ܐܢܐ ܡܢܕܝܢ̈ܐ ܦܝܫܐ ܝܗܘܐ ܫܡܝܛܐ ܐܢ ܕܥܪܝ ܗܘܐ. ܟܣܝ ܚܕ ܡܢ ܬܪܝ ܡܢܕܝܢ̈ܐ ܩܕܡܝܬܐ، ܡܫܡܥܬܐ ܠܝܬܢ ܓܘ ܕܐܗܐ ܪܝܙܐ. ܐܝܢ ܐܬܝܬܐ ܝܠܗ ܡܢ tradition، ܠܐ ܕܝܙܠܝ ܩܕܡܬܐ ܡܫܡܥܝ، ܐܬܝܐ ܚܕ ܘܪܕܐ ܓܒܚ ܠܗ ܐܝܬܢ ܕܐܢܝ ܡܢܕܝܢ̈ܐ ܕܝܐܡܪܝ. ܐܝ ܕܬܪܝ ܚܣܝܘܬܘܟܘܢ، ܐܝܓܗ ܕܐܢ ܕܥܪܚ ܠܝܗܘܕܝܘܬܐ، ܐܝܬ ܗܘܐ ܬܠܬܐ steps، ܬܠܬܐ ܣܗܡܐ ܝܗܘܐ ܩܕ ܒܪܟܝ ܗܘܘ ܠܗܘܢ ܝܠ̈ܐ ܘܒܢܬ̈ܐ. ܐܘܦ ܐܢܝ ܩܕܡܬܐ ܪܫܡܝ ܗܘܘ ܠܗܘܢ. ܣܗܡܐ ܕܬܪܝ، ܐܝܟ ܕܝܢܐ ܒܐܡܪܐ ܚܕܟܡܐ ܕܝܗܘܐ ܝܘܣܦ ܘܡܪܬܝ ܡܪܝܡ، ܕܝܗܘܐ ܛܠܝܒܘܬܐ ܗܘܐ، ܐܝܢܐ ܚܫܒܢܝ ܗܘܘ ܐܝܟ ܓܘܪܐ ܒܟܬܐ، ܐܝܢܐ ܠܐ ܡܨܝ ܗܘܘ ܕܫܪܟܝ ܗܘܘ. ܘܓܘ ܕܐܢܝ ܣܒܒ ܢܓܕܐ ܦܝܫܐ ܝܗܘܐ ܝܗܒܐ. ܝܥܢܝ ܚܬܢܐ ܚܕ ܛܝܡܐ ܝܗܒܐ ܝܗܘܐ. ܝܗܘܐ ܪܒܐ ܚܘܫܒܢܐ، ܝܥܢܝ ܪܒܐ ܐܣܛܘܟܣܐ ܐܝܟ ܓܘܪܐ ܒܟܬܐ، ܐܝܢܐ ܕܠܐ ܫܪܝܟܘܬܐ. ܐܝ ܕܬܠܬܐ ܝܗܘܐ ܐܚܪܢܐ ܚܘܬܡܬܐ، ܝܥܢܝ ܡܟܡܠܬܐ ܝܢ ܣܝܪܬܐ ܕܓܘܪܐ ܒܟܬܐ. So، ܐܘ ܩܕܡܝܐ ܝܗܘܐ ܛܠܝܒܘܬܐ ܟܣܝ ܐܝܟ ܕܐܡܝܪܘܟܘܢ. ܗܐ، ܗܘ ܣܗܡܐ ܕܬܪܝ ܝܗܘܐ ܛܟܣܐ ܕܒܘܪܟ ܟܣܐ. ܘܝܠܗ ܗܘ ܦܠܓܐ ܒܕܘܙܘܬܐ ܣܒܒ ܡܓܕ ܐܘܢ ܝܠܗ ܗܘ ܐܣܛܘܟܣܐ ܛܟܣܢܝܐ، ܥܕܬܢܝܐ، ܩܐ ܛܘܦܣܐ ܓܘ ܡܥܡܘܕܝܬܐ ܟܐ ܩܕܫܚ ܡܝ̈ܐ ܘܡܫܚܐ. ܓܘ ܣܝܡܝܕܐ ܝܠܗ ܡܬܒܬܐ ܕܐܝܕܐ ܘܨܠܘܬܐ ܕܣܝܡܝܕܐ. ܓܘ ܩܘܪܒܢܐ ܩܕܝܫܐ ܝܢܐ ܡܠܘܐܐ ܕܠܚܡܐ ܘܚܡܪܐ ܦܝܫܐ ܝܢܐ ܡܩܘܕܫܐ. ܓܘ ܒܘܪܟܐ ܡܘܕܝ ܝܠܗ ܗܘ ܡܠܘܐܐ، ܗܘ مادة ܐܡܪܚ ܠܗ ܦܝܫܐ ܝܠܗ ܡܩܘܕܫܐ، ܕܫܪܝܟܘܬܐ ܕܚܬܢܐ ܘܟܠܬܐ ܒܝܗ، ܝܥܢܝ communion ܕܝܗ ܒܝܗ، ܒܕܗܘ ܡܢܕܝ، ܒܕܗܘ ܡܠܘܐܐ، ܒܬ ܡܥܒܕ ܠܗܘܢ ܦܝܫܝ ܚܘܝܕܐ ܓܘܪܐ ܒܟܬܐ، ܝܠܗ ܟܣܐ ܦܝܫܐ ܝܠܗ ܡܒܘܪܟܐ. ܓܘ ܟܣܐ ܡܘܕܝ ܝܠܗ ܟܗܢܐ ܒܕܪܝܐ ܒܨܠܘܬܐ ܪܒܐ ܫܦܝܪܐ ܗܠܒܬ، ܐܝܬ ܪܒܐ images ܒܓܪܫܐ ܝܢܐ ܡܢ ܐܘܪܝܬܐ، ܡܢ ܚܕܬܐ، ܡܢ ܥܕܬܐ ܒܓܢܗ. ܡܢܕܝ ܩܕܡܝܐ ܝܠܗ ܐܝܣܩܬܐ. ܘܩܕܡܬܐ ܗܠܒܬ ܐܝܟ ܛܟܣܐ ܕܐܒܗ̈ܬܢ ܚܕܐ ܐܝܣܩܬܐ ܟܐ ܦܝܫܐ ܗܘܐ ܒܘܪܟܬܐ، ܝܗܘܐ ܗܝ ܐܝܣܩܬܐ ܕܦܝܫܐ ܗܘܐ ܡܚܝܬܐ ܒܐܝܕܐ ܕܟܠܬܐ. ܝܥܢܝ ܩܕܡܬܐ ܚܬܢܐ ܠܝܬ ܗܘܐ ܠܗ ܐܝܣܩܬܐ. ܩܡܘܕܝ؟ ܣܒܒ ܗܘ ܝܠܗ ܛܠܒܢܐ ܘܟܠܬܐ ܝܠܗ ܦܝܫܐ ܛܠܝܒܬܐ. So، ܐܘܢ ܝܠܗ ܡܚܙܘܝܐ ܚܕ ܢܝܫܢܩܐ ܕܚܘܒܐ ܘܫܪܝܟܘܬܐ ܩܐ ܕܝܗ. ܐܝܟ ܕܥܒܕ ܠܗ ܡܪܢ. ܗܐ. ܝܥܢܝ ܠܐ ܝܠܗ ܟܠܬܐ ܒܛܠܒܐ ܚܬܢܐ. ܗܠܒܬ ܟܝܢܝܬܐ ܝܢܐ. So ܩܐ ܗܕܟ ܚܕ ܐܝܣܩܬܐ ܝܗܘܐ. ܫܘܚܠܦܐ ܙܒܢܐ ܟܣܝ ܚܕ. ܒܐܗܐ ܙܒܢܐ ܫܚܠܘܦܐ ܝܢܐ ܪܒܐ ܡܢܕܝ. ܐܝܢܐ ܚܕ ܡܢܕܝ ܪܒܐ ܫܦܝܪܐ ܝܠܗ ܣܒܒ ܡܫܝܚܐ ܝܗܒܠܗ ܢܓܕܐ، ܝܗܒܠܗ ܢܝܫܢܩܐ، ܒܐܡܪܐ ܝܠܗ ܗܪ ܓܘ ܛܟܣܐ ܕܒܘܪܟܐ، ܕܐܟܝ ܚܬܢܐ ܒܝܗܒܐ ܝܠܗ ܐܝܣܩܬܐ ܩܐ ܟܠܬܐ، ܡܫܝܚܐ ܝܗܒܠܗ ܦܓܪܗ ܘܕܡܗ. ܐܝܢܐ ܚܕ ܡܗܪܐ، ܐܝܢܐ ܚܕ ܢܓܕܐ، ܐܝܢܐ ܚܕ ܢܝܫܢܩܐ ܚܝܐ ܕܓܫܡܢܬܐ ܕܚܘܒܐ ܕܡܪܢ ܩܐ ܥܕܬܗ. ܡܢ ܒܬܪ ܐܝܣܩܬܐ ܦܝܫܐ ܝܠܗ ܡܒܘܪܟܬܐ ܘܕܪܝܬܐ ܓܘ ܕܗܘ ܟܣܐ، ܝܠܗ ܒܪܟܬܐ ܕܨܠܝܒܐ. ܟܣܝ ܒܚܠܬܐ، excuse me، ܟܠ ܡܝܐ. ܕܥܪܚ ܠܟܣܐ ܐܚܟܝ، ܚܡܪܐ ܘܡܝܐ ܟܐ ܕܪܚ ܡܢܕܪܫ. ܐܝܬܠܗܘܢ ܚܕ ܪܡܙܐ، ܐܝܬܠܗܘܢ ܚܕ ܐܢܢܩܝܘܬܐ ܗܪ ܒܣ ܒܡܪܢ ܘܫܦܟܬܐ ܕܕܡܗ، ܝܥܢܝ. ܗܠܒܬ، ܐܚܪܢܐ ܟܣܐ ܦܝܫܐ ܝܠܗ ܡܙܝܓܐ ܒܚܕ ܥܘܢܝܬܐ ܩܕ ܟܐ ܬܢܝ ܠܗ، ܩܕܡܝܬܐ ܡܙܝܓ ܠܗ ܒܓܘܟ ܫܬܝܬܐ ܪܘܚܢܝܬܐ ܘܟܠ ܝܢܐ. ܕܘܣ ܝܠܗ. ܐܝܢ ܩܕܡܝܬܐ ܚܡܪܐ ܒܕܪܝܐ ܝܠܗ ܟܗܢܐ، ܘܒܐܚܪܬܐ ܒܬܢܝܬܐ ܕܗܝ ܥܘܢܝܬܐ ܒܕܪܝܐ ܝܠܗ ܡܝܐ. ܡܙܓܐ ܝܢܐ، ܦܝܫܐ ܝܢܐ ܚܕ. ܐܝܬ ܚܕܟܡܐ ܒܟܬܒܐ ܝܢܐ ܡܢ ܡܠܦܢ̈ܐ ܒܐܡܪܐ ܒܚܕ ܙܒܢܐ ܟܐ ܦܝܫܝ ܗܘܘ ܒܘܪܟܐ ܚܬܢܐ ܘܟܠܬܐ ܒܥܕܢܐ ܕܪ̈ܙܐ ܩܕܝܫ̈ܐ. ܐܝܢܐ ܣܒܝ ܗܘܘ ܐܢܝ ܙܐ ܡܢ ܟܣܐ ܘܐܝܢ ܝܗܘܐ ܒܪܟܬܐ ܩܐ ܕܝܗ ܒܙܒܢܐ ܪܒܐ ܥܬܝܩܐ ܕܥܕܬܐ. ܘܐܗܐ ܪܒܐ ممكن ܝܠܗ ܩܘܪܒܐ ܠܗܘܢܐ ܝܠܗ. ܐܝܢܐ ܫܒܘܩ ܡܢ ܕܐܝܢ ܕܝܠܗ ܒܪܡܙܐ ܒܚܕ ܦܨܠܐ ܠܕܗܘ ܟܣܐ ܪܙܢܝܐ ܐܡܪܚ ܠܗ، ܕܩܘܪܒܢܐ ܩܕܝܫܐ، ܐܝܢܐ ܐܘܦ ܙܐ ܡܚܙܘܝܐ ܝܠܗ ܡܙܓܬܐ ܕܚܡܪܐ ܘܡܝܐ ܠܐ ܐܬܝ ܠܦܪܫܐ. ܒܬܪ ܦܝܫܐ ܡܙܝܓܐ ܠܐ ܡܨܬ ܦܪܫܬ ܠܗܘܢ ܡܝܐ ܘܚܡܪܐ. ܗܪ ܗܕܟ ܙܐ ܫܪܝܟܘܬܐ ܕܓܘܪܐ ܒܟܬܐ ܠܐ ܡܬܦܪܫܢܐ ܝܢܐ. ܐܝܢܐ ܗܠ ܥܠܡ. ܘܐܚܟܝ ܐܢܝ ܡܨܝ ܫܬܝ ܡܢ ܕܗܘ ܟܣܐ. ܠܐ ܩܪܝܒܐ، ܠܐ ܚܕ ܐܢܫܐ ܐܚܪܢܐ. ܘܣܘܢܗܕܘܣ ܚܪܡܐ ܡܬܘܒܐ ܝܠܗ ܐܢ ܚܕ ܐܢܫܐ ܐܚܪܢܐ ܩܫܕܪ ܐܬܐ ܢܣܒ ܘܫܩܠ ܡܢ ܕܗܘ ܟܣܐ ܕܒܘܪܟܐ. ܡܢ ܒܬܪ ܦܝܫܐ ܝܠܗ ܫܪܝܐ، ܝܢ ܡܢ ܩܕܡ؟ ܣܒܒ ܚܙܝܢ ܗܪ ܓܘ ܛܟܣܐ ܐܡܪܐ ܝܠܗ ܗܘ ܕܫܬܐ ܡܢ ܟܣܐ ܡܘܚܪܡܐ ܝܠܗ. ܗܐ، ܚܪܡܐ ܡܬܘܒܐ ܝܠܗ. ܝܥܢܝ ܡܢ ܒܬܪ ܕܟܐ ܫܪܚ ܠܗܘܢ ܟܣܐ، ܟܐ ܕܪܚ ܡܝܐ، ܐܘܦ ܐܢܝ ܓܪܓ ܦܝܫܝ ܒܘܕܪܐ، ܐܢܝ ܦܝܫܝ ܒܘܕܪܐ، ܕܘܣ ܝܠܗ، ܗܐ. ܐܝܢܐ ܡܢ ܕܗܘ ܟܣܐ ܡܒܘܪܟܐ ܕܝܢܐ ܟܠܗ ܐܢܝ ܐܣܛܘܟܣ̈ܐ ܓܘܗ، ܟܠܢܐܝܬ ܗܝܟ ܐܢܫܐ ܠܐ ܡܨܐ ܦܐܫ ܒܘܪܟܐ. ܫܡܫܐ ܗܘܝܬܘܢ ܗܫܝܪ. ܗܐ. ܩܫܝܐ، ܐܣܩܬܐ ܓܘ ܪܙܐ ܐܡܪܚ، ܝܢ ܓܘ ܛܟܣܐ ܐܡܪܚ ܐܣܩܬܐ ܫܠܝܡܘܢܝܬܐ. ܓܘ ܥܕܢܐ ܕܥܒܪܝܬܐ ܝܠܗ ܒܪܡܙܐ ܗܪ ܗܝ ܐܣܩܬܐ ܕܡܠܟܐ ܕܒܝܗ ܟܐ ܚܬܡܝ ܗܘܘ، ܝܥܢܝ، ܠܐ ܝܘܚ ܪܒܐ ܒܩܪܝܐ ܓܘ ܥܒܪܝܬܐ ܩܕ ܩܐ ܛܘܦܣܐ ܐܝܣܚܩ ܡܚܝ ܠܗ ܐܣܩܬܐ ܒܐܝܕܐ ܕܪܚܠ. ܕܘܣ. So، ܐܬܐ ܠܗ ܣܒܒ ܐܝܬ ܠܗ ܪܡܙܐ ܕܓܢܗ، ܝܢ ܡܢ ܣܒܒ ܩܕܡܬܐ ܐܝܟ ܕܐܡܝܪܢ ܟܗܢ̈ܐ ܟܠ ܡܠܟ̈ܐ ܚܬܡܝ ܗܘܘ ܠܗ ܟܠ ܡܢܕܝ ܒܐܣܩܬܐ ܕܝܗ، ܝܢ ܚܕ ܛܘܦܣܐ ܕܫܘܠܛܢܐ ܝܠܗ ܓܘ ܛܟܣܐ؟ ܗܠܒܬ، ܐܣܩܬܐ ܪܡܙܐ ܕܝܗ ܝܠܗ ܫܘܠܛܢܐ. ܡܠܟ̈ܐ ܟܐ ܗܘܐ ܗܘܐ ܠܗܘܢ ܐܣܩܬܐ ܕܓܢܗ، ܐܝܬ ܗܘܐ ܠܗܘܢ ܪܡܙܐ ܕܗܘ ܡܠܟܐ، ܟܐ ܚܬܡܝ ܗܘܘ ܩܪܛܝܣ̈ܐ، ܫܛܪ̈ܐ، ܟܠ ܚܕ ܡܢܕܝ. So ܐܝܬ ܗܘܐ ܠܗ ܫܘܠܛܢܐ. ܐܣܩܬܐ ܕܡܠܟܐ ܫܠܝܡܘܢ ܐܝܬܢ ܚܕ، ܠܐ ܒܥܝܢ ܐܡܪܢ legend، ܐܝܢܐ ܐܝܬ ܚܕ ܬܫܥܝܬܐ، ܚܕ ܡܠܦܢܘܬܐ، ܚܕ ܟܠܘܕܪ ܝܠܗ ܡܢ ܬܫܥܝܬܐ ܕܐܘܪܝܬܐ، ܟܐ ܐܡܪܝ ܗܘܘ ܩܕ ܗܝ ܐܣܩܬܐ ܕܡܠܟܐ ܫܠܝܡܘܢ ܟܐ ܦܠܚܐ ܗܘܐ ܥܓܒܘܝܬ̈ܐ، ܐܝܬ ܗܘܐ ܠܗ ܫܡܢ̈ܐ ܦܪ̈ܝܫܐ، ܐܝܬ ܗܘܐ ܟܐܦ̈ܐ ܓܘܗ ܩܕ ܐܝܬ ܗܘܐ ܠܗܘܢ ܐܘܦ ܐܢܝ ܫܡܢ̈ܐ. ܐܢܝ ܒܘܫ ܙܘܕܐ ܓܘ ܟܬܒܐ ܕܦܪܨܘܡܢ̈ܐ ܒܬ ܚܙܚ ܚܕܟܡܐ ܡܢܕܝܢ̈ܐ. ܐܝܢܐ ܚܕܟܡܐ traditions ܡܢܕܪܫ ܠܐ ܝܢܐ ܟܬܝܒܐ ܓܘ ܐܘܪܝܬܐ، ܠܒܕܪ ܡܢ ܐܘܪܝܬܐ ܝܢܐ. ܐܝܢܐ ܗܝ allusion، ܗܝ ܡܕܟܪܬܐ ܒܘܬ ܕܝܗ ܓܘ ܛܟܣܐ ܕܒܘܪܟܐ ܐܝܟ ܐܣܩܬܐ ܕܡܠܟܐ ܫܠܝܡܘܢ، ܒܪܡܙܐ ܝܠܗ ܠܕܗܘ ܚܝܠܐ ܕܐܝܬ ܗܘܐ ܠܗ. ܝܥܢܝ ܠܥܠ ܝܗܘܐ ܡܢ ܕܐܢܝ ܐܣܩܝܬ̈ܐ ܐܚܪ̈ܢܐ. ܒܬܪ ܐܣܩܬܐ ܗܠܒܬ ܟܗܢܐ ܒܪܘܟܐ ܝܠܗ ܠܨܠܝܒܐ، ܒܕܪܝܐ ܝܠܗ ܓܘ ܟܣܐ ܒܐܡܪܬܐ ܕܨܠܘܬܐ ܘܒܪܫܡܐ ܝܠܗ ܨܠܝܒܐ ܥܠ ܕܗܘ ܟܣܐ. ܐܝܟ ܒܪܘܟܐ ܝܠܗ ܨܠܝܒܐ ܩܫܝܐ، ܝܥܢܝ ܨܠܝܒܐ ܟܐ ܦܐܫ ܡܒܘܪܟܐ ܝܢ؟ ܒܪܘܟܐ ܝܠܗ ܟܣܐ ܒܨܠܝܒܐ. ܒܨܠܝܒܐ. ܗܐ، ܗܠܒܬ ܨܠܝܒܐ ܓܢܗ ܠܐ ܒܪܟܚ ܠܗ ܣܒܒ ܓܢܗ ܝܠܗ ܡܒܘܥܐ ܕܒܘܪܟܬܐ. ܘܚܕ ܨܠܝܒܐ ܚܙܝ ܠܐܟܐ، ܐܘܦ ܠܐܟܐ ܡܢܕܪܫ ܚܬܢܐ، ܠܐܟܐ ܓܘ ܐܕܝܐ ܚܬܢܐ ܨܠܝܒܐ ܠܐ ܕܪܚ ܒܚܕܪܐ، ܗܘ ܨܠܝܒܐ ܝܠܗ ܕܟܠܬܐ. ܕܘܙܘܬܐ ܓܢܗ ܕܟܠܬܐ ܗܘܝܐ. ܚܕܟܡܐ ܡܢܗ ܒܕܪܝܐ ܝܢܐ ܩܐ ܛܘܦܣܐ ܒܟܪܬܐ ܡܬܒܢܐ ܠܕܗܘ ܘܪܕܐ ܕܚܬܢܐ. ܣܒܒ ܩܕܡܬܐ ܚܬܢܐ ܟܐ ܗܘܝ ܗܘܐ ܠܗ ܟܘܣܝܬܐ، ܗܘ ܟܠܝܠܐ ܕܝܗ ܟܐ ܡܚܝ ܗܘܐ ܠܗ ܒܣܢܓܩ ܠܟܘܣܝܬܗ. ܝܗܘܐ ܛܘܦܣܐ ܕܟܠܝܠܐ، تاج، ܬܓܐ ܐܡܪܚ ܠܗ. So ܚܬܢܐ ܠܐ ܝܠܗ ܠܙܡ ܡܢ ܨܠܝܒܐ ܣܒܒ ܒܫܩܠܐ ܝܠܗ ܛܘܦܣܐ ܕܡܫܝܚܐ. ܗܐ. ܐܝܢܐ ܗܪ ܗܘ ܨܠܝܒܐ ܐܝܬ ܩܐ ܛܘܦܣܐ ܡܨܚ ܬܢܚ ܠܗ ܛܠܝܒܘܬܐ، ܕܚܬܢܐ ܝܗܒܐ ܠܗ ܩܐ ܒܪܬܐ، ܐܢܝ ܒܬ ܡܝܬܝ ܠܗ، ܗܘ ܒܬ ܦܐܫ ܕܪܝܐ ܓܘ ܟܣܐ، ܘܗܘ ܒܟܪܬܐ ܒܬ ܕܪܝ ܠܗ ܒܩܕܠܐ ܕܟܠܬܐ. ܘܡܘܕܝ ܝܠܗ ܢܝܫܢܩܐ ܕܪܝܬܐ ܕܓܘ ܟܣܐ؟ ܘܝ ܩܫܝܐ، ܚܕܟܡܐ ܓܗ̈ܐ ܟܠܘ ܚܬܢܐ ܓܕ ܐܡܪܚ ܟܠܗ ܒܬ ܕܪܚ ܠܗܘܢ ܓܘ ܟܣܐ ܚܕܟܡܐ ܥܓܒܝ، you know. ܕܘܙ. Well، ܒܕܗܝ ܐܘܪܚܐ ܦܝܫܐ ܝܠܗ ܡܩܘܕܫܐ ܗܘ ܟܣܐ. ܦܝܫܐ ܝܠܗ ܡܒܘܪܟܐ. ܒܪܘܫܡܐ ܕܨܠܝܒܐ ܬܠܬܐ ܓܗ̈ܐ ܟܗܢܐ ܒܬ ܪܫܡ ܨܠܝܒܐ ܥܠ ܟܣܐ، ܗܪ ܐܝܟ ܕܟܐ ܪܫܡ ܠܗܘܢ ܥܠ ܪܙܐ ܩܕܝܫܐ، ܥܠ ܡܕܒܚܐ. ܬܠܬܐ ܓܗ̈ܐ. ܘܐܢܝ ܐܣܛܘܟܣ̈ܐ ܕܒܕܪܝܐ ܝܠܗ، ܕܝܢܐ ܐܣܩܬܐ، ܨܠܝܒܐ ܘܚܢܢܐ، ܗܕܝܐ ܒܬ ܚܙܚ ܠܗ. ܐܢܝ ܒܕܗܝ ܐܘܪܚܐ، ܒܕܗܝ ܡܨܥܝܘܬܐ، ܘܒܨܠܘ̈ܬܐ ܕܟܗܢ̈ܐ ܦܝܫܐ ܝܠܗ ܒܘܪܟܐ ܗܘ ܟܣܐ. ܘܚܘܝܕܐ ܟܠܗ ܥܡ ܥܘܕܠܐ ܕܘܙܘܬܐ ܝܠܗ ܡܢܕܪܫ ܚܕ ܪܡܙܐ ܟܠܢܝܐ ܕܚܘܝܕܐ ܕܚܬܢܐ ܘܟܠܬܐ. ܘܗܝ ܫܬܐܣܬܐ، ܗܝ ܒܘܪܟܬܐ ܕܐܠܗܐ ܕܗܘܝܐ ܝܠܗ ܦܪܠܚ. ܡܢ ܒܬܪ ܨܠܝܒܐ ܗܠܒܬ ܟܗܢܐ ܒܫܩܠܐ ܝܠܗ ܚܢܢܐ. ܚܢܢܐ ܝܠܗ ܥܦܪܐ ܕܡܢ ܫܚܝܢܬ̈ܐ ܕܩܕܝܫ̈ܐ، ܦܪܝܫܐܝܬ ܡܢ ܫܚܝܢܬܐ ܕܗܘ ܩܕܝܫܐ ܕܝܗܘܐ ܓܘ ܕܗܘ ܦܠܢ ܥܘܡܪܐ ܓܘ ܐܬܪܐ ܗܕܟܐ ܝܗܘܐ، ܝܢ ܛܝܒܘܬܐ ܝܠܗ ܡܢ ܫܚܝܢܬܐ ܕܗܘ ܩܕܝܫܐ، ܟܐ ܕܪܝ ܚܕܟܐ ܚܕ ܢܛܪܐ، ܚܕ ܦܪܟܐ، ܟܐ ܕܪܝ ܠܗ ܓܘ ܕܗܘ ܟܣܐ ܡܢܕܪܫ ܩܐ ܒܘܪܟܬܐ. ܚܢܢܐ ܗܠܒܬ ܝܠܗ ܒܓܢܗ ܥܦܪܐ، ܚܕܟܡܐ ܥܓܘܒܐ ܝܢܐ ܕܐܟܝ ܕܪܝ ܥܦܪܐ ܓܘ ܟܣܐ، ܩܐ ܚܬܢܐ ܘܟܠܬܐ ܥܦܪܐ ܡܫܬܘܝܚ. Well، ܪܒܐ ܪܒܐ ܚܕܟܐ ܝܠܗ، ܐܝܢܐ ܒܘܬ ܚܛܪ ܕܛܝܒܘܬܐ ܕܐܝܬ ܓܘ ܕܗܘ ܥܦܪܐ، ܒܣܒܒ ܡܢ ܫܚܝܢܬܐ ܕܗܘ ܩܕܝܫܐ ܦܝܫܐ ܝܠܗ ܫܩܝܠܬܐ، ܝܠܗ ܚܕ added ܒܘܪܟܬܐ ܓܘ ܕܗܘ ܟܣܐ. ܘܡܨܚ ܕܥܪܚ ܟܣܝ ܩܕ ܐܝܓܗ ܕܒܪܐ ܠܗ ܐܠܗܐ ܐܕܡ، ܒܪܐ ܠܗ ܡܢ ܥܦܪܐ ܘܚܘܐ، ܗܠܒܬ ܐܝܢ ܡܢ ܥܠ ܕܐܕܡ ܫܩܝܠܐ. Will it go back to there? ܡܨܚ ܐܣܪܚ ܠܗ ܒܕܐܗܐ؟ ܗܠܒܬ ܐܚܢܢ ܗܘ ܥܦܪܐ، ܡܪܝܐ ܐܠܗܐ ܐܡܪܐ ܝܠܗ ܫܩܠ ܠܗ ܥܦܪܐ، ܓܘܠܗ ܩܐ ܒܪܢܫܐ، ܡܘܬܒ ܠܗ ܓܘ ܦܪܕܝܣܐ. ܘܡܢ ܕܗܘ ܓܘܫܡܐ ܕܐܕܡ، ܡܢ ܥܠ ܕܝܗ، ܫܩܠ ܠܗ ܡܢ ܕܗܘ ܦܪܙܘܠܐ ܕܝܗ، ܫܩܠ ܠܗ ܘܬܘܪܨ ܠܗ ܠܚܘܐ. ܝܥܢܝ ܡܢܕܪܫ ܒܕܝܪܐ ܝܠܗ ܗܠ ܕܗܘ ܥܦܪܐ ܕܐܕܡ، ܗܘ ܩܕܡܝܐ. So ܝܠܗ ܚܕ symbol ܝܠܗ ܕܓܒܠܬܐ ܕܐܕܡ ܘܬܪܨܬܐ ܕܚܘܐ ܡܢ ܕܦܢܐ ܕܐܕܡ. ܝܠܗ ܡܕܟܪܬܐ ܩܕ ܒܪܢܫܐ ܡܢ ܥܦܪܐ ܝܠܗ، ܡܢ ܛܝܢܐ ܝܠܗ. ܐܝܢܐ ܒܘܫ ܙܘܕܐ ܝܠܗ ܛܠܒܬܐ ܕܨܠܘܬܐ ܕܗܘ ܩܕܝܫܐ. ܝܥܢܝ ܒܨܠܘ̈ܬܐ ܟܗܢܝ̈ܬܐ، ܒܛܟܣܐ ܦܝܫܐ ܝܢܐ ܒܘܪܟܐ ܟܣܐ، ܐܘܦ ܙܐ ܒܨܠܘ̈ܬܐ ܕܩܕܝܫ̈ܐ. ܣܒܒ ܗܘܐ ܠܗ ܒܐܡܪܐ ܓܘ ܚܕ ܡܢܗ ܒܨܠܘ̈ܬܐ ܕܟܠܗ ܩܕܝܫܘܟ ܦܐܫ ܡܒܘܪܟܐ. ܝܥܢܝ ܐܘܦ ܩܕܝܫ̈ܐ ܒܛܠܒܐ ܝܘܚ ܨܠܝ ܒܘܬ ܚܛܪ ܕܗܘ ܚܬܢܐ، ܒܘܬ ܚܛܪ ܕܗܝ ܟܠܬܐ. ܗܠܒܬ ܐܢܐ ܦܝܫܐ ܝܢܐ ܚܒܝܛܐ ܓܘ ܥܘܕܠܐ، ܟܗܢܐ ܒܐܡܪܐ ܝܠܗ ܦܝܫ ܠܗ ܦܪܝܫܐ ܘܡܩܘܕܫܐ ܘܡܘܟܡܠܐ، ܡܘܓܡܪܐ ܚܒܝܛܐ ܘܚܬܝܡܐ ܐܗܐ ܟܣܐ ܕܒܘܪܟܐ ܕܐܚܘܢܘ̈ܬܢ، ܡܘܕܝ؟ ܒܡܨܥܝܘܬܐ ܕܟܗܢܘܬܐ ܫܘܒܚܬܐ ܫܘܡܪܢܝܬܐ ܩܕܡܝܬܐ ܕܟܠܗ ܟܗܢܘܬܐ، ܕܐܝܣܩܬܐ ܫܠܝܡܘܢܝܬܐ ܕܝܠܗ ܒܕܘܡܝܐ ܕܐܝܣܩܬܐ ܕܫܠܝܡܘܢ، ܘܨܠܝܒܐ ܡܪܢܝܐ، ܘܚܢܢܐ ܕܡܢ ܫܚܝܢܬ̈ܐ ܕܩܕܝܫ̈ܐ، ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܗܝܓܗ ܟܗܢܐ ܒܐܡܪܐ ܝܠܗ ܩܢܘܢܐ ܐܝܟ ܓܘ ܪܙܐ، ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ، ܚܘܒܐ ܕܐܠܗܐ ܒܒܐ، ܫܪܝܟܘܬܐ ܕܪܘܚܐ ܕܩܘܕܫܐ ܗܘܝܐ ܥܡ ܟܠܢ، ܘܒܪܫܡܐ ܝܠܗ ܩܐ ܓܗܐ ܕܬܠܬܐ ܥܠ ܟܣܐ، ܦܝܫܐ ܝܠܗ ܒܘܪܟܐ ܗܘ ܟܣܐ. ܘ is there a descent of the Holy Spirit؟ ܡܚܬܬܐ ܕܪܘܚܐ ܕܩܘܕܫܐ ܠܕܐܗܐ ܟܣܐ ܝܢ ܠܐ، ܐܚܟܝ ܚܕ ܒܘܪܟܬܐ ܝܠܗ؟ ܝܠܗ ܗܠܒܬ ܝܗܒܠܬܐ ܕܒܘܪܟܬܐ. ܝܗܒܠܬܐ ܕܒܘܪܟܬܐ. ܠܐ، ܐܝ ܛܝܒܘܬܐ ܕܪܘܚܐ ܕܩܘܕܫܐ ܐܝܟ ܕܥܠ ܪܙܐ، ܠܐ، ܠܐܟܐ ܠܐ ܝܠܗ ܦܝܫܐ ܩܪܝܬܐ. ܐܝܢܐ ܚܕ ܩܢܘܢܐ ܐܚܟܝ ܛܝܒܘܬܐ ܕܡܪܢ ܐܝܢ ܓܘ ܚܕܟܡܐ liturgies ܐܡܪܚ ܠܗܘܢ، ܝܢ ܛܟܣܐ ܦܪܝܫܐ ܕܪܙܐ ܩܕܝܫܐ، ܚܕ ܦܪܣܬ ܐܚܪܬܐ ܒܗܡܙܡܚ ܠܗܘܢ، ܚܕ ܩܢܘܢܐ ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ ܡܠܝܢܐ ܝܠܗ ܩܐ ܒܪܟܬܐ، ܝܢ ܩܐ ܩܕܫܬܐ ܟܠܝܬܐ ܝܠܗ ܡܘܕܝ ܝܠܗ ܗܘ ܐܚܘܠ. ܐܝܢܐ ܠܐܟܐ ܝܠܗ ܒܪܟܬܐ ܘܡܟܡܠܬܐ ܕܟܣܐ. ܒܚܪܬܐ ܗܠܒܬ ܫܡܫܐ ܠܒܘܠܗ ܝܠܗ، ܩܕܡܝܬܐ ܩܐ ܚܬܢܐ ܡܫܬܘܝܐ ܝܢܐ ܬܪܝ ܬܠܝܬܝ̈ܐ، ܝܥܢܝ ܬܪܝ ܡܢ ܬܠܬܐ ܣܗܡ̈ܐ ܕܗܘ ܟܣܐ. ܩܡܘܕܝ؟ ܣܒܒ ܗܝ double portion، ܗܝ ܣܗܡܐ ܥܦܝܦܬܐ ܕܐܝܬ ܠܗ ܚܬܢܐ، ܕܝܠܗ ܒܕܡܝܬܐ ܕܡܫܝܚܐ، ܒܕܡܝܬܐ ܨܘܪܬܐ ܕܡܫܝܚܐ، ܕܝܠܗ ܪܫܐ ܕܗܝ ܒܝܬܘܬܐ. ܟܠܬܐ ܗܠ ܕܐܗܐ ܥܕܢܐ ܕܚܬܡܬܐ ܕܒܪܟܬܐ ܕܟܣܐ ܠܐ ܗܘܝܐ ܒܕܦܢܐ ܕܚܬܢܐ. ܝܥܢܝ ܡܢ ܫܘܪܝܐ ܕܒܘܪܟܐ ܗܠ ܕܐܗܐ ܥܕܢܐ ܕܡܫܬܝܬܐ ܕܟܣܐ ܠܐ ܗܘܝܐ ܒܕܦܢܐ ܕܚܬܢܐ، ܒܚܕ ܕܘܟܬܐ ܐܚܪܬܐ ܟܐ ܗܘܝܐ. ܟܐ ܐܙܠ ܫܡܫܐ ܒܬܪ ܗܕܟ ܠܒܠ ܠܗ ܟܣܐ ܩܐ ܕܝܗ، ܡܫܬܝ ܠܗ ܐܘܦ ܗܘ ܚܕ ܬܠܝܬܝܐ ܕܗܘ ܟܣܐ ܘܒܪܫܡ ܠܗ ܓܘ ܩܨܗ. ܡܢ ܒܬܪ ܒܪܟܬܐ ܕܟܣܐ، ܒܐܬܝܐ ܝܠܗ ܛܟܣܐ ܕܒܘܪܟܡܢ̈ܐ، ܝܥܢܝ ܒܪܟܬܐ ܕܓܘܠ̈ܐ. ܗܝ ܠܒܝܫܬܐ ܕܟܠܘ، ܦܪܝܫܐܝܬ ܗܘ ܓܘܢܐ، ܗܘ ܕܡܬܝ ܠܗ ܒܪܫܗ، ܝܢ ܩܡܬܐ ܓܘ ܐܬܪܐ ܚܦܘ ܝܡܪܝ ܗܘܘ ܠܗ، ܟܠܗ ܦܬܐ ܟܐ ܟܣܝܐ ܗܘܐ ܣܒܒ ܓܘ ܐܘܪܝܬܐ ܗܕܟ ܝܗܘܐ. ܝܥܢܝ ܪܒܐ ܥܬܝܩܬܐ ܝܠܗ ܐܗܐ ܥܕܬ ܩܕ ܚܬܢܐ ܗܝܟ ܥܕܢܐ ܠܐ ܚܙܝ ܗܘܐ ܠܗ، ܗܠ ܕܗܝ ܥܕܢܐ ܕܒܘܪܟܐ ܠܐ ܚܙܝ ܗܘܐ ܠܗ ܟܠܬܐ ܕܝܗ. ܗܝ ܥܕܢܬܐ ܐܢܐ ܡܐܢ̈ܐ ܦܝܫܐ ܝܢܐ ܡܒܘܪܟܐ، ܩܡܬܐ ܫܡܫܐ ܕܒܩܝ ܗܘܘ ܠܗܘܢ ܠܐܝܕܗ ܨܠܝܒܐܝܬ، ܟܗܢܐ ܒܪܟ ܗܘܐ ܠܗܘܢ، ܗܠܒܬ ܐܝܬܢ ܨܠܘܬ̈ܐ ܘܥܘܢܝܬ̈ܐ، ܒܠܒܠܝ ܠܗܘܢ ܐܢ ܓܘܠ̈ܐ ܒܘܪܟܐ، ܡܠܒܫܝ ܠܗܘܢ ܠܟܠܘ، ܒܚܪܬܐ ܒܡܝܬܝ ܠܗ، ܡܟܠܝ ܠܗ ܡܢ ܝܡܝܢܐ ܕܚܬܢܐ. ܡܢ ܝܡܝܢܐ ܕܚܬܢܐ، ܣܒܒ ܓܘ ܡܙܡܘܪܐ ܒܐܡܪܐ ܝܠܗ ܒܬ ܡܠܟܐ ܒܫܘܒܚܐ ܩܡܬ ܘܡܠܟܬܐ ܡܢ ܝܡܝܢܟ. ܝܥܢܝ ܒܪܬ ܡܠܟܐ ܒܫܘܒܚܐ ܒܚܩܪܐ ܟܠܝ ܠܗ، ܘܡܠܟܬܐ ܡܢ ܝܡܝܢܘܟ. ܝܠܗ ܗܘ ܫܘܦܐ، ܕܘܟܬܐ ܕܐܝܩܪܐ، ܕܫܘܠܛܢܐ، ܕfavor، ܕܒܘܪܟܬܐ. ܩܐ ܗܕܟ ܟܠܬܐ ܓܘ ܡܪܘܐ ܒܚܙܝܐ ܝܘܚ ܟܠܗ ܡܢ ܟܦܠܐ ܒܟܠܝܐ ܝܢܐ. ܐܝܢܐ ܟܠܬܐ ܡܢ ܝܡܝܢܐ ܕܚܬܢܐ ܓܪܓ. ܘܐܝܬܢ ܟܬܝܒܬܐ ܩܕ ܩܘܡܐ ܕܐܠܗܐ ܕܦܝܫ ܠܗ ܫܩܝܠܐ ܡܢ ܐܕܡ ܝܗܘܐ ܡܢ ܝܡܝܢܐ ܕܟܣܝ، ܗܕܟ ܒܟܠܝܐ ܝܠܗ. ܘܪܒܐ ممكن ܝܠܗ، ܒܚܕ ܕܘܟܬܐ ܗܡܘܢܐ ܝܘܢ ܐܒܗ̈ܬܐ ܓܪܓ ܗܘܝ ܟܬܝܒܐ، ܒܓܢܝ ܦܪܨܘܦܐܝܬ ܠܐ ܝܘܢ ܬܦܝܩܐ ܒܝܗ، ܐܝܢܐ ܟܠܗ ܐܢܬ ܡܢ ܓܒܐ ܕܝܡܝܢܐ it makes sense. ܣܒܒ ܥܕܬܐ ܙܐ ܦܝܫ ܠܗ ܫܩܝܠܬܐ ܛܘܪܣܬܐ ܡܢ ܕܦܢܐ ܕܡܪܢ، ܦܝܫ ܠܗ ܬܪܝܥܬܐ ܒܝܕ ܪܘܡܓܐ. ܥܕܬܐ ܝܠܗ ܡܢ ܝܡܝܢܐ ܕܡܫܝܚܐ، ܡܫܝܚܐ ܝܠܗ ܡܢ ܝܡܝܢܐ ܕܐܠܗܐ ܒܒܐ. ܝܥܢܝ ܒܪܒܪܘܬܐ ܝܠܗ ܗܘܝܐ ܒܣ. ܐܝܓܗ ܕܝܠܗ ܒܐܡܪܐ ܣܩܠܗ ܬܒܠܗ ܡܢ ܝܡܝܢܐ ܕܒܒܐ، ܐܒܗ̈ܬܐ ܕܥܕܬܐ ܒܐܡܪܐ ܝܢܐ ܝܡܝܢܐ، ܐܝܟ ܕܐܡܝܪܘܟܘܢ ܚܝܠܐ ܝܠܗ righteous. ܚܕ ܪܡܙܐ ܙܐ ܝܠܗ ܝܥܢܝ ܒܪܒܪܘܬܐ، ܣܒܒ ܐܠܗܐ ܠܝܬ ܠܗ، ܠܐ ܦܐܫ ܡܩܘܝܣܐ ܒܝܡܝܢܐ ܘܣܡܠܐ ܕܘܣ. So، ܩܐ ܗܕܟ ܐܡܪܚ ܗܘܝܐ ܝܢܐ ܒܪܒܪ ܚܕ ܦܓܪܐ ܗܘܝܐ ܝܢܐ ܒܟ ܩܘܡܐ ܕܚܕ ܝܠܗ. ܘܗܠܒܬ ܐܝܢܐ ܒܟܝܢܐ ܘܒܝܕܥܬܐ ܒܟܠ ܡܢܕܝ ܓܘܪܐ ܒܟܬܐ ܐܝܟ ܐܘܕܠܐ ܝܢܐ. ܫܒܘܩ ܡܢ ܐܚܟܝ ܗܝ ܪܡܙܢܝܘܬܐ ܕܐܝܬ ܠܗ ܚܬܢܐ، ܕܝܠܗ ܫܠܝܚܐ ܦܘܠܘܣ ܒܐܡܪܐ ܐܝܬ ܠܗ ܡܫܬܐܠܢܘܬܐ ܐܝܟ ܪܫܢܘܬܐ ܕܒܝܬܘܬܐ ܕܥܒܕ ܠܗ. ܕܐܟܝ ܕܡܫܝܚܐ ܝܠܗ ܪܫܐ ܕܥܕܬܐ ܩܕ ܗܘܐ ܪܝܙܐ ܓܘ ܕܗܘ ܒܝܬܐ، ܟܠ ܚܕ ܠܐ ܓܪܫ ܩܐ ܓܢܗ. ܡܢ ܒܬܪ ܕܐܢܝ ܡܐܢ̈ܐ ܓܘܠ̈ܐ ܗܠܒܬ ܦܝܫܐ ܝܢܐ ܡܒܘܪܟܐ، ܟܠܘ ܒܠܒܫܐ ܝܠܗ ܒܟܠܝܐ ܡܢ ܝܡܝܢܐ ܕܚܬܢܐ. ܗܝ ܥܕܢܬܐ ܒܐܬܝܐ ܝܠܗ ܟܗܢܐ، ܣܗܡܐ ܕܬܠܬܐ ܝܠܗ ܛܟܣܐ ܕܒܘܪܟ ܟܠܝܠܐ. ܟܣܝ ܡܢܕܟܪ ܩܡܘܕܝ ܠܐ ܐܬܝܐ ܗܘܐ ܟܠܘ؟ ܐܕܝܐ ܒܚܙܝܐ ܝܘܚ ܐܕܝܐ ܐܝܢ ܗܝ عادة، ܗܝ tradition ܩܘܡܐ ܕܒܚܝܠܐ ܕܡܪܝܐ ܚܕܟܡܐ ܡܢ ܕܐܢܝ ܓܘܢܩ̈ܐ ܘܚܡܬܢ ܐܡܪܝ ܒܥܝܚ ܥܒܕܚ ܠܗ ܒܣܪܣܬܘܬܐ ܐܝܟ ܕܝܗܘܐ ܐܒܗ̈ܬܢ ܘܐܝܟ ܕܝܠܗ ܛܟܣܐ. ܐܝܢܐ ܡܥܢܝܐ ܐܚܪܢܐ ܐܝܐ ܕhairdressing ܝܠܗ ܐܢܐ ܓܪܓ ܦܝܫܝ. ܪܒܐ ܡܢܕܝܢ̈ܐ ܕܝܢܐ ܕܝܘܡܐ ܩܐ ܣܩܠܬܐ ܫܘܪܐ ܝܗܘܐ. ܡܘܕܝ ܝܠܗ ܢܝܫܐ، ܝܢ ܡܘ ܝܠܗ ܪܡܙܐ ܬܡܐ ܩܕ ܟܠܬܐ ܠܐ ܗܘܝܐ ܟܠܝܬܐ ܠܒܘܪܟܐ ܗܠ ܕܟܣܐ ܦܐܫ ܒܘܪܟܐ؟ ܒܟܠ ܡܢܕܝ ܓܘ ܛܟܣܐ ܕܒܘܪܟܐ، ܗܠܒܬ ܚܕ ܓܗܐ ܣܦܪ ܐܚܪܬܐ ܒܚܫܒܢ ܐܝܬ ܗܘܐ ܠܢ ܚܕ ܡܢ ܦܪ̈ܓܢܐ ܡܘܚܒ̈ܐ ܩܪܝ ܠܗ ܚܕܟܡܐ difficulty ܐܝܬ ܗܘܐ ܠܗ ܒܕܐܝܐ ܕܓܫܩܐ ܗܘܐ ܝܢ ܕܚܙܐ ܗܘܐ ܠܗ ܚܬܢܐ ܐܝܟ ܚܕ ܛܘܦܣܐ ܩܐ ܡܫܝܚܐ. ܐܝܢܐ ܒܟܠ ܡܢܕܝ ܕܥܕܬܐ ܥܒܕܐ ܝܠܗ ܓܘ ܕܐܗܐ ܛܟܣܐ ܕܒܘܪܟܐ، ܟܠܗ ܪܡܙܐ ܕܝܗ ܒܬ ܚܙܚ consistently ܚܬܢܐ ܝܠܗ ܛܘܦܣܐ ܕܡܫܝܚܐ. ܟܠܬܐ ܝܠܗ ܛܘܦܣܐ ܕܥܕܬܐ. ܝܠܗ ܡܕܡܝܬܐ. ܕܘܣ ܝܠܗ. ܗܕܝܐ، ܩܡܘܕܝ ܗܠ ܕܐܗܐ ܥܕܢܐ ܕܫܪܟܬܐ ܓܘ ܟܣܐ، ܝܥܢܝ ܚܕܟܡܐ ܡܢ ܩܕܡ ܡܬܒܬܐ ܕܟܠܝܠܐ، ܟܠܬܐ ܠܐ ܝܠܗ ܗܘܝܐ ܥܡ ܚܬܢܐ؟ ܣܒܒ ܕܒܪܢܘܬܐ ܕܦܘܪܩܢܐ ܡܫܝܚܐ ܥܒܝܕ ܠܗ ܒܩܢܘܡܐ ܕܓܢܗ. ܦܘܠܘܣ ܫܠܝܚܐ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ ܩܕ ܗܠܐ ܐܚܢܢ ܟܕ ܝܘܚ ܗܘܐ ܓܘ ܚܛܝܬܐ ܡܫܝܚܐ ܡܝܬ ܠܢ ܒܕܠ ܕܚܛܝ̈ܐ. ܝܥܢܝ ܗܝ ܕܒܪܢܘܬܐ ܕܦܘܪܩܢܐ ܡܪܢ ܬܘܡܡܐ ܠܗ ܐܝܟ ܒܪܘܢܐ ܝܚܝܕܝܐ ܕܐܠܗܐ ܒܒܐ. ܒܚܪܬܐ ܫܩܝܠܐ ܠܗ ܥܕܬܐ، ܓܘܒܝܐ ܠܗ ܩܐ ܓܢܗ ܡܢ ܓܘ ܡܠܬ̈ܐ. ܦܘܠܘܣ ܓܘ ܐܦܣܝ̈ܐ 5 ܒܐܡܪܐ ܝܠܗ ܫܩܝܠܐ ܠܗ، ܡܩܘܕܫܐ ܠܗ، ܡܕܘܟܝܐ ܠܗ، ܡܨܚܝܐ ܠܗ، ܘܝܗܒܠ ܠܗ ܩܐ ܕܝܗ ܗܡܙܡܢ، ܝܥܢܝ ܡܥܡܘܕܝܬܐ ܘܐܘܢܓܠܝܘܢ، ܩܕ ܡܘܕܝ؟ ܩܕ ܩܕܫ ܠܗ. ܝܥܢܝ ܕܒܪܢܘܬܐ ܕܝܗ ܬܘܡܡ ܠܗ ܒܩܢܘܡܐ ܕܓܢܗ. ܗܠܐ ܥܕܬܐ ܠܝܬ ܗܘܐ. ܥܕܬܐ ܗܠܐ ܗܝܓܗ ܠܝܬ ܗܘܐ. ܓܘ ܚܕ ܡܢ ܡܕܪܫܐ، ܗܪ ܓܘ ܕܐܗܐ ܫܒܬܐ ܕܩܘܕܫ ܥܕܬܐ، ܒܐܡܪܐ ܝܠܗ ܡܠܦܢܐ ܒܦܘܡܐ ܕܡܠܦܢܘܬܐ ܒܐܡܪܐ ܝܠܗ ܩܕ ܗܠܐ ܐܢܬ ܝܘܬ ܗܘܐ ܨܕܝܬܐ، ܝܘܬ ܗܘܐ ܒܝܪܬܐ، ܝܘܬ ܗܘܐ ܠܘܟܢܬܐ، ܡܫܝܚܐ ܐܬܐ ܠܗ ܩܡ ܫܩܠ ܠܟܝ. So ܡܢ ܓܘ ܛܝܦܐ، ܡܢ ܓܘ ܡܠܬܐ ܥܕܬܐ ܦܝܫ ܠܗ ܩܪܝܬܐ ܡܢ ܡܪܢ ܝܫܘܥ ܡܫܝܚܐ. ܡܢ ܒܬܪ ܗܕܟ. ܝܥܢܝ ܡܢ ܫܪܝܬܐ ܕܕܒܪܢܘܬܐ ܕܡܫܝܚܐ ܥܕܬܐ ܠܐ ܝܗܘܐ ܬܡܐ ܡܢܗ. ܒܬܪ ܗܕܟ ܡܫܝܚܐ ܓܘܒܝܐ ܠܗ ܡܢ ܓܘ ܐܡܘܬ̈ܐ ܘܡܩܘܕܫܐ ܠܗ ܩܐ ܓܢܗ. ܩܐ ܗܕܟ ܒܬܪ ܗܕܟ ܟܠܬܐ ܒܟܠܝܐ ܝܠܗ. ܣܗܡܐ ܕܬܠܬܐ، ܕܟܘܠܠܐ، ܡܬܒܬܐ ܕܟܠܝܠܐ، ܟܗܢܐ ܡܢܕܪܫ ܒܪܘܟܐ ܝܠܗ ܠܟܠܝܠܐ، ܩܕ ܐܕܝܘܡ ܒܚܙܝܐ ܝܘܚ ܝܢܐ ܬܪܝ ܪ̈ܒܘܢܐ ܒܪܢܓܐ ܝܢ ܓܘܢܐ ܕܣܡܘܩܐ ܘܚܘܪܐ. ܡܢܗܪܬܐ ܪܒܐ ܫܦܝܪܬܐ ܒܝܗܒܐ ܝܠܗ ܡܢܚܬܐ ܕܡܩܠܣܬܐ ܣܘܪܡܐ ܚܢܡ ܓܘ ܟܬܒܐ ܕܝܗ ܒܘܬ ܥܕܬ̈ܐ ܘܣܦܝܢܘܝܬ̈ܐ ܥܕܬܐ ܕܡܕܢܚܐ. ܒܐܡܪܐ ܝܠܗ ܩܕ ܡܓܕ ܟܠܝܠܐ ܩܕܡܝܬܐ ܝܗܘܐ ܬܠܬܐ ܪ̈ܢܓܐ، ܘܐܗܐ ܕܘܙ ܝܠܗ، ܝܗܘܐ ܣܡܘܩܐ، ܚܘܪܐ ܘܟܘܡܐ. ܪܢܓܐ ܕܟܘܡܐ، ܓܘܢܐ ܕܟܘܡܐ ܗܠܒܬ ܝܗܘܐ ܡܕܟܪܬܐ ܕܒܘܬ ܡܘܬܐ. ܚܘܪܐ ܝܗܘܐ ܒܕܟܝܘܬܐ ܘܣܡܘܩܐ ܝܗܘܐ ܫܦܟܬܐ ܕܕܡܐ ܒܘܬ ܚܛܪ ܫܡܐ ܕܡܫܝܚܐ. ܘܐܢܐ ܒܥܕܢܐ ܕܥܡܕܐ ܟܐ ܝܗܒܝ ܗܘܘ ܠܗܘܢ ܩܐ ܗܪ ܐܢ ܟܠܝܠܐ ܕܘܙ ܝܢܐ ܩܕ ܩܐ ܝܠ̈ܐ ܙܥܘܪ̈ܐ ܦܝܫܐ ܝܢܐ ܒܘܪܟܐ ܡܘܬܒܐ ܦܪܝܫܗ، ܗܪ ܐܢܝ ܡܢܕܪܫ ܩܐ ܒܘܪܟܗ ܟܐ ܡܦܠܚܝ ܠܗܘܢ. ܘܐܝܡܢ ܦܝܫܐ ܝܢܐ ܡܘܬܒܐ ܩܐ ܛܘܦܣܐ ܒܪܫܐ ܕܟܠܘ ܝܢ ܪܫܐ ܕܚܬܢܐ، ܐܢܝ ܕܩܕ ܒܨܠܝܐ ܝܢܐ ܐܢ ܒܘܒܟ̈ܐ ܡܕܟܘܪܐ ܝܢܐ ܩܡ ܥܝܢܐ ܗܘܝܐ ܝܢܐ ܐܢܐ ܬܠܬܐ ܡܢܕܝܢ̈ܐ ܕܣܗܕܘܬܐ، ܒܪܢܓܐ ܣܡܘܩܐ، ܕܟܝܘܬܐ ܡܫܝܚܝܬܐ ܓܘ ܡܥܡܘܕܝܬܐ، ܒܪܢܓܐ ܕܚܘܪܐ، ܘܡܘܬܐ ܒܪܢܓܐ ܕܟܘܡܐ. ܡܣܒܒ ܚܫܒܢ ܐܢܫܐ ܗܕܝܐ ܐܗܐ ܕܟܘܡܐ ܒܘܫ ܝܠܗ ܝܩܘܪܐ ܗܘܝܐ، ܥܠܢܐ ܗܠܒܬ ܡܢ ܫܒܝܥ̈ܐ، ܗܪ ܡܢ ܕܐܢܝ ܣܘܢܗܕܘܣ̈ܐ ܕܡܘܕܟܪܝ ܒܘܬ ܕܝܗ، ܒܘܫ ܙܘܕܐ ܦܠܗ ܡܢ ܡܦܠܚܬܐ ܗܘܐ ܠܗ ܐܚܟܝ ܣܡܘܩܐ ܘܚܘܪܐ. ܐܝܢܐ ܒܕܘܙܘܬܐ ܐܘܦ ܟܘܡܐ ܐܝܬ ܗܘܐ ܓܘܗ. ܣܒܒ ܚܢܐ ܣܗܕܘܬܐ ܗܪ ܒܚܒܫܐ ܝܠܗ ܡܘܬܐ ܙܐ ܓܘܗ. ܕܘܙ ܝܠܗ، ܐܝܢܐ ܐܚܪܢܐ ܩܐ ܡܫܝܚܝ̈ܐ ܗܠܒܬ ܡܕܟܪܬܐ ܩܕ ܒܝܬܢ ܐܚܪܝܐ، ܒܝܬܢ ܫܡܝܢܐ، ܥܕܬܐ ܙܐ ܦܝܫܐ ܝܠܗ ܡܩܘܕܫܬܐ، ܦܝܫܐ ܝܠܗ ܡܩܘܕܫܬܐ ܩܕ ܗܘܝ ܠܗ ܫܘܬܦܘܬܐ ܥܡ ܡܫܝܚܐ ܐܡܝܢܐܝܬ، ܥܠܡܝܢܐܝܬ ܓܘ ܡܠܟܘܬܐ ܕܫܡܝܐ. So ܐܢܐ ܡܢܕܝܢ̈ܐ ܟܠܗ ܗܠܒܬ ܪܡܙܢܝܐ ܝܢܐ، ܪܒܐ ܫܦܝܪܐ ܝܢܐ، ܐܝܢܐ ܐܗܐ ܛܟܣܐ ܕܟܘܠܠܐ ܩܕܡܬܐ ܕܐܡܪܐ ܝܘܚ ܟܠܝܠܐ، ܝܗܘܐ ܟܠܝܠܐ ܕܘܪܕܐ. ܐܘܦ ܩܐ ܡܥܡܘܕܝܬܐ ܝܗܘܐ ܦܝܫܐ ܡܛܘܪܣܐ ܒܘܬ ܘܪܕܐ، ܣܒܒ ܡܥܢܝܐ ܕܟܠܝܠܐ ܕܘܙܘܬܐ ܐܘܢ ܝܠܗ. ܬܓܐ ܝܠܗ تاج، ܝܠܗ ܕܗܒܐ، ܟܠܝܠܐ ܝܠܗ ܕܘܪܕܐ. ܐܢܝ ܡܬܒܝ ܠܗ ܗܪ ܐܝܟ ܥܠ ܕܐܢܝ ܕܦܝܫܝ ܥܡܝܕܐ، ܝܠܗ ܪܡܙܐ ܕܩܒܠܬܐ ܕܫܦܩܬ ܕܡܪܢ ܝܫܘܥ ܡܫܝܚܐ ܡܢ ܠܥܠ. ܟܠܘ ܚܬܢܐ ܦܝܫܐ ܝܢܐ ܟܠܠܐ، ܕܐܟܝ ܕܡܫܝܚܐ ܚܬܢܐ ܫܡܝܢܐ ܝܠܗ ܡܠܟܐ ܕܠܥܠܡܝܢ، ܝܥܢܝ ܡܠܟܘܬܐ ܕܝܗ ܗܝܟ ܠܐ ܥܒܪܐ، ܐܝܬ ܠܗ ܟܠܝܠܐ ܫܡܝܢܐ. ܥܕܬܐ ܦܝܫ ܠܗ ܡܟܘܠܠܬܐ ܒܝܕ ܡܫܝܚܐ ܕܝܠܗ ܡܠܟܐ ܫܡܝܢܐ، ܐܘܦ ܐܝ ܐܝܬ ܠܗ ܟܠܝܠܐ ܡܩܘܕܫܐ ܕܠܐ ܟܡܟ ܘܠܐ ܚܪܒ ܗܝܟ ܥܕܢܐ. ܐܝ ܡܨܚ ܐܡܪܚ ܝܠܗ ܐܘܦ ܚܕ ܪܡܙܐ ܕܕܒܝܚܘܬܐ، ܕsacrifice، ܚܕ ܩܐ ܕܗܘ ܐܚܪܢܐ. ܗܡܘܢܐ ܩܕ ܗܘܝ ܣܗܕܘܬܐ ܙܐ ܐܝܬܢ ܕܡܪܢ، ܡܢ ܩܕܡ ܐܝܟ ܕܐܡܪܘܟܘܢ ܚܣܝܘܬܘܟܘܢ، ܡܢ ܩܕܡ ܛܠܒ ܗܘܐ ܠܗ ܟܠܬܐ ܘܕܡܐ ܬܘܦܚ ܠܗ ܒܘܬ ܚܛܪܗ، ܩܘܒܠ ܠܗ ܟܠܝܠܐ ܕܓܕܝܠܐ ܒܟܬܘ̈ܐ، ܘܕܒܝܚܐ ܠܗ ܓܢܗ. ܟܘܕ ܒܝܣܐ ܝܠܗ ܕܒܝܚܘܬܐ ܚܕ ܩܐ ܕܗܘ ܐܚܪܢܐ، ܟܘܕ ܚܕ ܓܪܓ ܕܒܚ ܚܕ ܩܐ ܕܗܘ ܐܚܪܢܐ. ܗܠܒܬ. ܐܚܪܢܐ ܚܒܝܫܐ ܓܘ ܕܗܝ ܬܚܡܢܬܐ ܩܕ ܟܠܝܠܐ ܘܬܓܐ ܝܠܗ ܘܗܘ ܫܘܠܛܢܐ ܝܢ ܗܘ position، ܗܘ status ܪܘܚܢܝܐ ܦܝܫܐ ܝܠܗ ܝܗܒܐ ܩܐ ܕܝܗ ܗܝ ܕܡܝܬܐ ܠܡܫܝܚܐ ܘܠܥܕܬܐ ܟܠܗ ܐܢܐ ܗܠܒܬ ܐܢܢܩܝܬܐ ܝܠܗ ܩܕ element ܕsacrifice ܕܒܚܬܐ ܕܢܘܫܐ ܗܘܝܐ ܓܘܗ. ܕܐܟܝ ܕܡܢܕܪܫ ܐܝܟ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܓܘ ܐܦܣܝ̈ܐ 5، ܡܫܝܚܐ ܕܒܝܚܐ ܠܗ ܓܢܗ ܒܘܬ ܥܕܬܗ. ܗܝ sacrifice ܫܪܘܝܐ ܝܠܗ ܡܢ ܚܬܢܐ. ܩܐ ܗܕܟ ܚܬܢܐ ܒܫܩܠܐ ܝܠܗ ܗܝ ܨܘܪܬܐ ܕܡܫܝܚܐ، ܐܝܢܐ ܐܘܦ ܙܐ ܓܪܓ ܦܝܫܐ ܦܘܪܥܬܐ ܒܝܕ ܟܠܬܐ ܙܐ ܗܪ ܗܕܟ. ܒܥܝܢ ܐܗܐ ܨܠܘܬܐ ܐܚܟܝ ܩܪܢܗ ܟܪܝܬܐ ܝܠܗ، ܪܒܐ ܫܦܝܪܬܐ ܝܠܗ ܣܒܒ ܡܚܙܘܝܐ ܝܠܗ ܠܕܐܗܐ ܬܓܢܬܐ ܘܠܕܐܗܐ ܡܣܩܠܬܐ ܕܟܠܘ ܘܚܬܢܐ، ܦܪܝܫܐܝܬ ܟܠܘ ܕܒܗܘܝܐ ܝܠܗ ܛܘܦܣܐ ܕܥܕܬܐ. ܟܗܢܐ ܡܨܠܘܝܐ ܝܠܗ ܒܐܡܪܐ ܝܠܗ: ܡܠܒܫ ܝܐ ܡܪܢ ܘܐܠܗܢ ܩܐ ܛܠܝܒܬܘܟ ܥܕܬܐ ܩܕܝܫܬܐ ܓܘܒܐ ܕܚܩܪܘܟ، ܘܡܫܦܚ ܥܠ ܦܪܨܘܦܗ ܡܣܘܩܠܐ ܕܒܢܘܢ̈ܗ ܡܫܦܚܝܬ̈ܐ ܕܒܘܪܟܬܘܟ. ܒܪܡܙܐ ܝܠܗ ܠܚܬܢܐ ܘܟܠܬܐ. ܘܣܬܘܪ ܝܢ ܢܛܘܪ ܠܚܬܢܐ ܘܠܟܠܬܐ ܚܘܕܡܢ̈ܐ ܕܫܦܩܬܘܟ، ܕܚܡܚܘܪܘܬܘܟ، ܘܡܚܫܚ ܠܗܘܢ ܛܘܒ̈ܐ ܫܘܝܬ̈ܐ ܕܝܢܐ ܩܘܒܠܐ ܩܐ ܪ̈ܚܡܘܟ ܓܘ ܡܫܚܕܬܘܟ، ܘܡܚܕܝ ܠܗܘܢ ܒܫܪܝܟܘܬܝܗܝ ܚܘܒܢܝܬܐ. ܕܒܬ ܫܪܝܟܝ ܡܥ ܓܘܪܐ ܘܒܟܬܐ ܓܘ ܚܝܘܬܝܗܝ ܟܠܢܐܝܬ، ܡܚܕܝ ܠܗܘܢ ܒܕܐܗܐ ܫܘܬܦܘܬܐ. ܕܐܟܝ ܕܡܘܚܕܝ ܠܘܟ ܠܟܐܢ̈ܐ ܕܡܢ ܥܠܡ ܐܢܝ ܫܦܝܪܗܘܢ ܐܠܘܟ، ܕܐܢܬ ܝܘܬ ܚܬܢܐ ܕܗܝ ܟܠܬܐ ܣܘܩܠܬܐ ܝܢ ܟܠܬܐ ܙܪܝܒ، ܕܝܠܗ ܡܣܘܩܠܬܐ ܒܫܘܦܪܐ ܪܘܚܢܝܐ ܡܪܐ ܕܟܠ، ܒܒܐ ܒܪܘܢܐ ܪܘܚܐ ܕܩܘܕܫܐ. ܐܗܐ interchange ܕܚܬܢܐ ܘܟܠܬܐ، ܡܫܝܚܐ ܘܥܕܬܗ ܪܒܐ ܫܦܝܪܐ ܝܠܗ. ܘܝܠܗ ܒܢܝܐ ܕܘܙܘܬܐ ܕܦܪܡܝܬܢ ܒܐܘܪܚܐ ܩܕܝܫܐ. ܐܡܝܢ، ܐܡܝܢ. ܚܪܬܐ، ܚܣܝܘܬܘܟܘܢ ܟܠܝܠܐ ܡܬܘܝܐ، ܚܪܬܐ ܒܣܘܓܝܬܐ ܡܬܘܝܐ ܒܐܡܪܐ ܚܙܐ ܟܠܝܠܐ، ܡܘܕܝܐ ܥܕܬܐ ܡܠܟܐ، ܒܪܘܢܐ ܕܡܠܟܐ ܛܠܝܒܬ ܠܗ. ܡܘܬܒ ܠܗ ܒܪܝܫܐ ܟܠܝܠܐ ܡܣܘܩܠܐ ܕܬܫܒܘܚܬܐ ܩܐ ܥܕܬܐ، ܒܐܡܪܐ ܝܠܗ ܗܠܒܬ. ܐܝܢܐ ܗܝ ܥܕܢܐ ܐܚܪܢܐ ܛܘܦܣܐ ܕܥܕܬܐ ܫܩܝܠܬܐ ܝܠܗ ܟܠܘ. ܕܘܙ ܝܠܗ. ܘܚܕ ܡܢܕܝ ܙܐ ܪܒܐ ܐܢܢܩܝܐ، ܕܐܟܝ ܕܡܘܕܟܪܝ ܕܚܬܢܐ ܘܟܠܬܐ ܟܠܗ ܛܘܦܣܐ ܕܡܫܝܚܐ ܘܥܕܬܗ ܒܫܩܠܐ ܝܢܐ ܓܘ ܛܟܣܐ ܕܐܒܗ̈ܬܐ ܪܒܐ ܥܬܝܩܐ، ܗܠܒܬ ܐܝܐ ܓܘ ܦܝܫܐ ܝܠܗ ܡܘܕܟܪܬܐ ܓܘ ܚܕܟܡܐ ܟܬܝܒ̈ܬܐ ܥܕܬܢܝ̈ܐ، ܝܥܢܝ ܓܘ ܒܠܟܐ ܕܟܪܬܐ ܕܪܒܐ ܡܢ ܟܗܢ̈ܐ ܩܠܝܪ̈ܝܩܐ ܕܝܢ، ܐܠܐ ܐܢܝ ܪܒܐ ܓܘܪ̈ܐ ܒܫܢ̈ܐ ممكن ܒܬܟܪܝ ܠܗ، ܝܠܗ ܐܝ ܕܩܕ ܚܬܢܐ ܘܟܠܬܐ ܐܝܡܢ ܕܒܟܠܝܐ ܝܢܐ، ܐܢܝ ܒܟܠܝܐ ܝܢܐ ܠܓܒܐ ܡܕܢܚܝܐ، ܝܥܢܝ ܚܨܐ ܠܗ ܡܕܢܚܐ، ܒܠܐ ܓܫܘܩܐ ܠܡܥܪܒܐ. ܠܐ ܐܚܬܐ ܕܝܗ. ܠܐ ܐܚܬܐ ܕܝܗ، ܦܝܦܟܐ. ܟܗܢ̈ܐ ܐܝܡܢ ܕܒܪܘܟܐ ܝܢܐ، ܐܢܝ ܒܟܠܝ ܚܨܝܗܝ ܠܡܥܪܒܐ، ܒܠܝܗܝ ܠܡܕܢܚܐ. ܩܡܘܕܝ؟ ܣܒܒ ܡܫܝܚܐ ܒܬ ܐܬܐ ܡܢ ܡܕܢܚܐ، ܕܐܟܝ ܕܒܪܩܐ ܡܚܐ ܡܢ ܡܕܢܚܐ ܦܐܫ ܚܙܘܐ ܓܘ ܡܥܪܒܐ. ܘܐܝܢܐ ܚܬܢܐ ܝܠܗ ܛܘܦܣܐ ܕܡܫܝܚܐ. ܩܐ ܗܕܟ ܒܟܠܝܐ ܝܠܗ ܡܢ ܡܕܢܚܐ ܓܫܘܩܐ ܠܡܥܪܒܐ، ܣܒܒ ܡܫܝܚܐ ܗܕܟ ܒܬ ܐܬܐ. ܐܝܢܐ ܐܚܢܢ ܟܗܢ̈ܐ ܐܝܡܢ ܕܒܪܟܚ، ܒܠܢ ܝܗܒܚ ܠܗ ܠܡܕܢܚܐ ܕܐܟܝ ܕܫܠܝܚ̈ܐ ܓܘܫܩ ܠܗܘܢ ܡܫܝܚܐ. ܝܥܢܝ ܡܬܚ ܠܗ simple، ܟܗܢܐ ܒܠܐ ܒܬ ܗܘܐ ܠܩܢܟܐ. ܗܕܝܐ ܐܕܝܘܡ ܓܘ ܩܢܟܐ ܝܠܗ. ܘܚܬܢܐ ܒܠܐ ܒܬ ܗܘܐ ܠܐܢܫ̈ܐ. ܕܘܣ ܝܠܗ. ܐܝܟ ܕܝܠܗ ܩܕܡܬܐ. ܝܥܢܝ ܕܐܟܝ ܒܟܠܝܐ، change ܒܕ ܥܒܕܚ ܠܗ، switch ܒܕ ܥܒܕܚ ܠܗ. ܐܝܢ ܝܠܗ ܗܝ ܟܠܝܬܐ ܥܬܝܩܬܐ، ܒܘܫ ܕܘܣ ܐܝܢ ܝܠܗ. ܡܢܕܪܫ ܐܝܢ ܙܐ ܚܕ ܪܡܙܐ ܝܠܗ ܗܠܒܬ. ܠܐ ܝܠܗ ܡܥܢܝܘܗ ܩܕ ܐܢ ܠܐ ܟܠܝ ܗܕܟ ܒܘܪܟܐ ܠܐ ܗܘܐ ܕܘܣ. ܐܝܢܐ ܐܘܦ ܐܝܢ ܟܠ ܪܡܙܐ، ܟܠ ܟܠܝܬܐ، ܟܠ ܨܠܘܬܐ، ܟܠ ܥܘܢܝܬܐ، ܐܝܬ ܠܗ ܚܕ ܢܝܫܐ. ܠܐ ܝܠܗ ܒܗܒܣܘܬܐ، ܒܬܦܩܘ ܗܠ ܗܕܟܐ ܦܝܫܬܐ ܡܘܚܡܬܐ. ܚܣܝܘܬܘܟܘܢ، ܡܒܝܘܢܐ ܐܒܗ̈ܬܐ ܕܥܕܬܐ، ܟܠ ܛܟܣܐ ܕܝܢܐ ܟܬܝܒܐ liturgy، ܠܐ ܝܢܐ ܐܚܟܝ ܟܬܝܒܐ ܚܕ ܡܢܕܝ ܕܩܕ ܚܕ ܓܘܓܐ ܗܘܐ، ܚܕ ܣܩܠܐ، ܚܕ ܫܡܫܐ ܟܠܐ ܠܐܟܐ، ܟܗܢܐ ܟܠܐ ܠܐܟܐ. ܟܠ ܥܕܢܐ، ܓܘ ܟܠ ܛܟܣܐ، ܓܘ ܟܠ ܪܝܙܐ ܕܥܕܬܐ، ܕܝܠܢܝܐ ܕܥܕܬܐ ܕܡܕܢܚܐ، ܗܡܫܐ ܡܕܘܪܢ ܝܠܗ ܠܡܪܢ ܬܫܒܘܚܬܐ، ܠܐܠܗܐ ܒܪܝܢܢ، ܒܪܘܢܐ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ، ܘܐܬܝܬܐ ܕܝܗ ܘܩܘܠܐ ܕܐܝܬܠܢ ܥܡܗ. ܟܠܗ ܒܢܝܐ ܝܢܐ ܥܠ ܟܬܒܐ ܩܕܝܫܐ. ܘܐܝܐ ܪܒܐ ܐܢܢܩܝܬܐ ܝܠܗ ܚܣܝܘܬܘܟܘܢ، ܪܒܐ ܐܢܢܩܝܬܐ ܝܠܗ. ܐܝܟ ܕܒܚܙܝܐ ܝܘܚ ܓܘ ܟܬܒܐ ܕܐܘܪܝܬܐ ܟܡܐ ܓܗ̈ܐ ܐܠܗܐ ܟܠ ܥܕܢܐ ܡܘܕܟܪܗ ܩܐ ܒܢܝ̈ ܝܣܪܝܠ ܕܐܟܝ ܩܡ ܦܠܛܢ ܠܗܘܢ ܐܒܗܘܟܘܢ ܡܢ ܩܘܠܘܬܐ، ܩܕ ܗܡܫܐ ܐܣܪܝ ܗܘܘ ܠܗ، ܐܣܪ ܗܘܐ ܠܗܘܢ ܒܝܗ. ܗܕܟܐ ܙܐ ܐܒܗ̈ܬܢ ܝܢܐ ܥܒܝܕܐ. ܚܕ ܡܢܕܝ ܡܗܘܕܝܐ ܒܪܘܚܐ ܕܩܘܕܫܐ ܝܠܗ. ܠܐ ܝܠܗ ܐܚܟܝ، ܪܒܐ ܓܗ̈ܐ ܝܐܡܪܝ ܗܝ symbolism ܝܠܗ، symbolism. ܐܝܢܐ ܚܕ symbolism ܪܒܐ ܐܢܢܩܝܬܐ ܝܠܗ. ܩܕ ܐܢ ܥܒܕܚ ܠܗ neglect، ܒܠܟܐ ܩܘܡܬ ܒܠܢ ܐܙܠ ܡܢ ܕܗܘ ܡܢܕܝ ܕܝܠܗ ܐܢܢܩܝܐ. ܣܗܕܘܬܐ ܕܐܝܐ ܚܕ ܟܬܒܐ، ܚܕ scholar ܡܥܪܒܝܐ ܪܒܐ ܫܢ̈ܐ ܡܢ ܩܕܡ ܐܕܝܐ ܟܬܝܒܐ ܝܠܗ، ܒܐܡܪܐ ܝܠܗ ܩܕ ܐܢ ܐܘܪܝܬܐ ܘܚܕܬܐ ܗܘܝ ܗܘܐ، ܠܐ ܗܘܝ ܗܘܐ، ܗܘܝ ܗܘܐ ܬܠܝܩܐ، ܚܣ ܠܝ ܕܐܡܪܚ ܠܗ ܐܝܢ، ܐܝܢܐ ܐܡܪܚ ܠܐ ܗܘܝ ܗܘܐ present. ܡܢܕܪܫ ܚܒܝܫܬܐ ܕܝܗ ܒܬ ܦܝܫܝ ܗܘܐ ܣܒܒ ܛܟܣܐ ܕܥܕܬܐ ܕܡܕܢܚܐ. ܓܘ ܥܘܢܝܬܗ، ܓܘ ܨܠܘܬܗ، ܓܘ ܛܟܣܗ. ܒܬ ܗܘܝ ܗܘܐ ܡܢܕܪܫ ܦܝܫܐ ܚܘܡܝܐ ܢܛܝܪܐ ܥܬܝܩܬܐ ܘܚܕܬܐ. ܘܪܒܐ ܕܘܙ ܝܠܗ، ܣܒܒ ܗܕܟ ܒܚܙܝܐ ܝܘܚ ܓܘ ܕܐܢܝ ܛܟܣ̈ܐ. ܣܗܡܐ ܕܐܪܒܥܐ ܗܠܒܬ ܝܠܗ ܗܘ ܣܗܡܐ ܕܚܘܬܡܐ ܕܝܠܗ ܒܘܪ̈ܟܬܐ. ܟܗܢܐ ܐܝܕܗ ܕܝܡܝܢܐ، ܗܠܒܬ ܗܕܝܐ ܟܗܢܐ ܨܠܝܒܐ ܫܩܠܝ، ܡܢܕܪܫ ܗܪ ܐܝ ܒܗܘܝܐ ܝܠܗ، ܐܝܢܐ ܐܝܟ ܕܝܠܗ ܒܚܕ ܛܟܣܐ، ܟܗܢܐ ܐܝܕܗ ܕܝܡܝܢܐ ܒܬ ܡܬܒ ܠܗ ܠܚܬܢܐ، ܒܐܡܪ ܠܗ ܒܘܪ̈ܟܬܐ، ܒܚܪܬܐ ܠܟܠܬܐ ܒܬ ܐܡܪ ܠܗ ܒܘܪ̈ܟܬܐ، ܘܐܝܬܢ ܒܘܪ̈ܟܬܐ ܠܩܪܝܒܐ ܘܩܪܘܒܬܐ ܪܘܫܡܝܐ. ܣܒܒ ܐܕܝܘܡ ܗܕܝܐ ܗܘܝܢܐ ܬܡܢܝܐ، ܬܫܥܐ، 10 ܩܪܝܒܐ ܩܪܘܝܬܐ ܗܘܝܐ، ܗܠܒܬ ܐܚܟܝ ܐܢ ܕܝܢܐ ܪܘܫܡܝܐ ܕܩܪܚ ܠܗܘܢ. ܐܝܬܢ ܒܘܪ̈ܟܬܐ ܠܪܫܐ ܕܐܢܝ، ܐܢܝ ܟܐ ܐܡܪܚ ܠܗܘܢ ܒܘܫ ܙܘܕܐ، ܐܢ ܕܝܠܗ ܩܪܝܒܘܬܐ ܕܝܗ ܡܢ ܒܝܬܘܬܐ. ܝܥܢܝ ܐܒܗ̈ܬܐ، ܣܒܢܘ̈ܬܐ، ܫܘܠ ܡܢ ܓܘ ܒܝܬܘܬܐ، ܐܝܢܐ ܩܪܝܒܐ ܒܬ ܐܡܪܚ ܠܗܘܢ، ܐܢ ܠܐ ܝܢܐ ܕܒܝܬܘܬܐ ܠܐ ܐܡܪܚ ܠܗܘܢ. ܩܡܘܕܝ؟ ܣܒܒ ܒܐܬܝܐ ܝܢܐ ܩܐ ܛܘܦܣܐ ܚܕ ܕܘܣܬܐ ܝܠܗ، ܚܒܪܐ ܝܠܗ، ܡܟܪܘܝܐ ܝܢܐ، ܐܘܢ ܐܝܟ ܩܪܝܒܐ ܝܢ ܐܝܟ ܩܪܘܒܬܐ ܙܐ، ܡܡܠܘܝܐ ܝܢܐ ܗܘ ܫܘܦܐ، ܐܝܢܐ ܩܪܝܒܘܬܐ ܝܐܡܪܚ ܣܝܡܐ ܩܐ ܛܘܦܣܐ، ܩܪܝܒܐ ܣܝܡܐ، ܝܥܢܝ ܕܒܝܬܘܬܐ ܓܪܓ ܗܘܝ، ܟܗܢܐ واجب ܝܠܗ ܕܐܡܪ ܒܘܪ̈ܟܬܐ، ܐܢ ܠܐ ܝܢܐ ܠܐ ܐܡܪ ܒܘܪ̈ܟܬܐ. ܗܡܙܡܚ ܒܣ ܕܩܪܝܒܘܬܐ ܚܣܝܘܬܘܟܘܢ ܐܝܓܗ ܕܚܘܪܙܐ ܐܚܪܢܐ ܩܕ ܡܚܕܪܬܐ ܩܕ ܣܒܒ ܪܒܐ ܕܘܠܗ ܗܘܝܬܐ ܐܚܟܝ ܩܐ ܚܕ ܣܩܠܐ، you know، ܒܚܙܝܐ ܚܕܟܡܐ ܡܢܕܝܢ̈ܐ ܒܛܠܒܐ ܝܢܐ، ܛܠܝܒܐ ܘܛܠܒܬܐ، ܩܐ ܛܘܦܣܐ ܗܘܝܬܐ ܝܠܗ ܩܕ ܛܠܝܒܐ ܝܢܐ، ܒܘܩܪܐ ܝܢܐ، ܐܢܐ ܚܒܪܝ ܪܒܐ ܡܗܘܡܢܐ ܝܠܗ ܗܘܝܐ ܡܝܚ ܡܘܕܝ ܥܕܢܐ ܝܠܗ، ܠܐ ܝܠܗ ܡܫܝܚܝܐ، ܒܥܝܢ ܗܘܐ ܩܪܝܒܐ ܕܝܝ. ܙܐ ܓܪܓ ܗܡܙܡܚ ܒܣ ܕܐܝܢ ܩܕ ܝܕܥܝ. ܚܣܝܘܬܘܟܘܢ ܕܥܪܚ، I'm so sorry, I'm gonna rewind ܪܒܐ. ܡܢ ܩܕܡ ܕܐܙܠܚ rewind. Let's keep going. ܗܪ ܠܕܐܢܝ ܒܘܪ̈ܟܬܐ. ܐܝܬܢ ܬܠܬܐ، ܚܫܒܢ ܬܠܬܐ positions ܐܡܪܚ ܠܗܘܢ ܕܐܟܝ ܟܗܢܐ ܐܝܕܗ ܒܬ ܡܬܝ ܠܗ. ܐܝܐ ܐܚܟܝ ܩܐ ܡܘܕܥܢܘܬܐ ܕܦܪܓܢܐ ܚܒܝܒܐ. ܐܢ ܗܘ ܚܬܢܐ ܝܠܗ ܥܠܡܝܐ، ܟܗܢܐ ܝܡܝܢܗ ܒܡܬܝ ܠܗ ܒܪܝܫܗ. ܐܢ ܝܠܗ ܫܡܫܐ ܒܬ ܡܬܒ ܠܗ ܐܝܕܗ ܕܝܡܝܢܐ ܥܠ ܪܘܫܐ ܕܝܡܝܢܐ. ܝܥܢܝ ܠܐܟܐ. ܐܢ ܕܝܠܗ ܚܬܢܐ ܟܗܢܐ ܒܬ ܕܒܩ ܠܗ ܐܝܕܗ ܕܝܡܝܢܐ، ܒܬ ܐܡܪ ܒܘܪ̈ܟܬܐ. ܪܒܘܢܐ ܚܣܝܘܬܘܟܘܢ، ܪܒܘܢܐ ܙܐ، correct me if I'm wrong، ܐܢ ܕܝܠܗ ܡܗܘܡܢܐ، ܦܝܫܝ ܡܚܝܐ ܠܨܕܪܐ. ܡܗܘܡܢܐ ܗܝ ܕܘܙܘܬܐ ܓܪܓ ܓܘ ܟܘܣܝܬܐ، ܓܘ ܪܫܐ. ܐܝܢܐ ܗܕܝܐ ܠܝܬ ܟܘܣܝܬܐ. ܗܕܝܐ مثلا ܪܒܐ ܟܗܢ̈ܐ ܡܢ ܕܗܘ ܘܪܕܐ ܡܬܒܘܢܐ، ܝܢ ܠܨܕܪܐ ܕܚܬܢܐ ܗܝܟܠܬܐ. ܘܐܢ ܕܝܠܗ ܡܫܡܫܢܐ، ܐܝܡܢ ܕܝܠܗ ܡܫܡܫܢܐ ܪܘܫܐ ܕܝܡܢܐ. ܠܪܘܫܐ ܝܢ ܠܕܪܥܢܐ ܚܣܝܬܘ؟ ܠܐܟܐ ܕܪܥܢܐ. ܐܢ ܕܝܠܗ ܟܗܢܐ ܒܬ ܡܬܒ ܠܗ ܠܕܐܗܐ ܨܘܒܐ ܙܥܘܪܬܐ ܕܝܡܝܢܐ. ܐܣܪ ܠܗ ܬܡܐ، ܐܝܢ ܟܠܝܠܐ ܕܟܗܢ̈ܐ. So، ܐܚܘܢܘ̈ܬܝ ܘܚܬܘ̈ܬܝ، ܒܐܬܝܐ ܝܬܘܢ ܡܘܝܐ ܩܐ ܒܢܘܢܘܟܘܢ ܒܢܬܘܟܘܢ ܡܗܘܕܪܐ ܟܠܝܠܐ ܠܣܛܝܟ ܩܕ ܡܬܐ ܠܐܟܐ، ܠܐ ܓܪܓ ܐܚܟܝ ܗܘܝ ܪܘܒܘܢܐ ܩܕ ܟܗܢܐ ܡܚܝ ܠܗ ܠܝܡܝܢܐ. ܟܣܝ، ܐܝܟ ܕܝܢ ܒܐܡܪܐ، ܐܝܓܗ ܕܝܢܐ ܒܐܬܝܐ ܟܠܘ ܚܬܢܐ ܘܟܗܢܐ ܒܩܘܪܐ ܝܠܗ ܡܢ ܟܠ ܚܕ ܡܢܗ ܐܬܐ ܠܘܟ ܝܐ ܐܚܘܢܐ ܒܪܙܝܐ ܛܒܐ ܢܝܫܐ. ܚܕܟܡܐ ܒܩܪܝ، ܠܝܬ ܗܡܙܡܬܐ ܕܟܠܘ ܚܬܢܐ، ܐܚܟܝ ܐܡܪܝ ܗܐ. ܝܢ ܐܝܬ ܗܘܝܬܐ ܓܘ ܛܟܣܐ ܩܕ ܟܗܢܐ ܒܩܘܪܐ ܝܠܗ ܐܝܬܢ ܕܪܩܘܒܠܘܬܐ ܕܐܢܫ̈ܐ ܕܡܚܙܝ ܐܝܟ ܕܝܘ ܝܐܡܪܝ، anyone, speak now forever hold your peace. ܝܢ ܒܫܩܠ ܚܬܢܐ ܐܝܣܩܬܐ with this ring، ܕܐܗܐ ܐܝܣܩܬܐ ܐܢܐ ܒܓܘܪܐ ܝܘܢ، ܐܗܐ ܠܐ ܝܘܚ ܒܚܙܝܐ ܓܘ ܛܟܣܐ ܕܥܕܬܐ ܕܡܕܢܚܐ. ܠܐ. ܗܠܒܬ ܟܣܠܢ ܐܝܬ speak now forever hold your peace، ܐܚܢܢ ܩܕܡ ܥܕܢܐ ܝܥܒܕܚ ܠܗ ܐܝܢ، ܐܚܪܢܐ ܩܕܡ، ܡܥܢܝܐ ܐܝܓܗ ܓܘ ܕܗܝ process ܕܛܠܒܬܐ ܘܡܛܠܒܬܐ ܫܘܠܐ. ܐܝܢܐ ܩܘܠܐ ܗܕܝܐ vows ܐܡܪܚ ܠܗ، ܣܒܒ ܗܕܝܐ ܥܒܪܬܐ ܝܠܗ ܓܘ culture ܕܝܢ ܩܕ ܐܝܬܢ vows، ܟܗܢܐ ܒܩܪܝܐ ܝܠܗ، ܒܐܡܪܐ ܝܠܗ ܡܢ ܦܘܡܘܟ ܦܠܢ ܘܡܢ ܦܘܡܟܝ ܦܠܢܝܬܐ. ܡܢܕܪܫ ܩܡܘܕܝ ܚܬܢܐ ܘܟܠܬܐ ܠܐ ܝܢܐ ܒܐܡܪܐ vows، ܝܢ ܕܐܝܣܩܬܐ ܩܐ ܛܘܦܣܐ ܐܦܢ ܕܐܕܝܘܡ ܐܢܝ ܡܚܝܐ ܝܢܐ. ܡܢܕܪܫ ܒܕܥܪܚ ܠܕܗܝ ܕܢܘܢܓܝܘܬܐ. ܟܗܢܐ ܒܪܘܟܐ ܝܠܗ، ܠܐ ܝܢܐ ܐܢܝ ܒܪܘܟܐ ܚܕ ܗܘ ܐܚܪܢܐ. So ܐܢܝ consent ܕܝܗ، ܨܒܝܢܐ ܓܪܓ ܡܚܙܝ ܠܗ ܐܝܡܢ ܕܐܡܪܐ ܝܢܐ ܗܐ، ܐܝܢ ܝܢ ܒܪܟ ܡܪܝ، ܡܥܢܝܘܗ ܝܠܗ ܡܚܙܘܝܐ ܝܢܐ ܡܓܫܡܘܢܐ ܝܢܐ ܠܚܐܪܘܬܐ ܕܨܒܝܢܐ ܪܙܝܘܬܐ. ܒܘܬ ܐܝܣܩܬܐ ܙܐ ܕܝܢܐ ܡܚܝܘ، ܗܠܒܬ ܐܕܝܘܡ ܚܬܢܐ ܒܡܚܝܘ ܝܠܗ ܐܝܣܩܬܐ ܠܐܝܕܐ ܕܟܠܘ، ܘܟܠܘ ܒܕܝܪܐ ܝܠܗ ܡܚܝܐ ܝܠܗ ܠܐܝܕܐ ܕܚܬܢܐ. ܐܝܓܗ ܕܐܝܬ ܗܘܐ ܐܚܟܝ ܚܕܐ ܐܝܣܩܬܐ ܕܟܠܬܐ، ܐܝܢ ܟܗܢܐ ܟܐ ܫܩܠ ܗܘܐ ܠܗ ܡܚܝ ܗܘܐ ܠܗ ܒܐܝܕܐ ܕܒܪܬܐ، ܒܐܝܕܐ ܕܟܠܬܐ. ܐܕܝܘܡ ܒܠܟܐ culture ܕܝܢ ܗܘ ܡܢܕܝ ܠܐ ܩܒܠ، ܣܒܒ ܡܢ ܟܪ ܕܡܥܪܒܝܘܬܐ، ܬܚܡܢܬܐ ܚܕ ܦܨܠܐ ܐܚܪܬܐ ܝܠܗ. ܐܝܢܐ ܚܕ ܡܢܕܝ ܪܒܐ ܫܦܝܪܐ ܝܠܗ ܩܕ ܟܗܢܐ ܡܚܝܘ ܝܠܗ، ܝܥܢܝ ܒܕܗܝ ܫܘܠܛܢܐ ܕܟܗܢܘܬܐ ܐܝܟ ܒܪܟܢܐ ܕܚܬܢܐ ܘܟܠܬܐ، ܗܘ ܡܚܝܘ ܝܠܗ ܒܫܘܦܐ ܕܡܪܢ ܝܫܘܥ ܡܫܝܚܐ ܗܝ ܐܝܣܩܬܐ ܒܐܝܕܐ ܕܗܝ ܟܠܬܐ. ܐܕܝܘܡ ܗܠܒܬ ܚܬܢܐ ܒܥܒܕܘ ܝܠܗ. So، ܡܢܕܪܫ ܒܕܝܪܚ ܠܕܗܝ ܕܢܘܢܓܝܘܬܐ، ܐܝܬܢ mediation. ܐܢ ܩܘܠܐ ܝܠܗ، ܐܢ ܡܚܝܬܐ ܕܐܝܣܩܬܐ ܝܠܗ، ܟܠܗ ܝܠܗ ܒܡܨܥܝܘܬܐ ܕܐܚܪܢܐ. ܕܝܗ ܩܐ ܛܘܦܣܐ ܡܨܥܝܘܬܐ ܕܟܗܢܐ. ܩܕܡܝܬܐ، ܩܐ ܕܗܝ ܫܡ ܩܕܡܝܬܐ ܛܠܝܒܘܬܐ ܝܠܗ ܒܡܨܥܝܘܬܐ ܕܐܦܛܪܘܦܐ. ܝܥܢܝ ܩܝܘܡܐ ܕܝܗ. ܘܚܕ ܡܢܕܝ ܐܚܪܢܐ ܚܙܝܬܘܟܘܢ ܚܙܝܐ ܚܕ ܥܕܬ ܐܚܪܬܐ ܐܝܬܠܢ ܘܗܡܘܢܐ ܝܘܢ ܪܒܐ ܒܪܝܟܬܐ ܩܕ ܗܕܝܐ ܡܝܬܝܐ ܝܢܐ ܚܕ ܣܠܝܩܬܐ ܓܘ ܓܠܝܓܐ ܘܫܪܢܝܐ. ܐܝܟ ܦܬܘܪܐ، ܐܝܟ ܦܬܘܪܐ ܥܒܕܐ ܝܢܐ، ܣܘܦܪܐ ܦܬܘܪܐ. ܘܩܡ ܚܕ ܫܒܬܐ ܝܗܘܐ ܚܙܐ ܠܝ ܚܕ ܦܪܟܐ ܫܦܝܪܐ ܕܪܝܐ ܝܗܘܐ ܡܐ ܚܕ، ܡܘ ܝܐܡܪܝ، ܚܕ ܦܪܟܐ ܐܝܢܐ ܨܠܝܒܐ ܝܠܗ. ܒܘܩܪܝ ܡܢ ܠܐ ܝܗܘܐ ܝܕܥܝܐ ܩܡܘܕܝ، ܗܠܒܬ ܐܢܐ ܚܕ ܢܘܗܪܐ ܝܗܒܠܝ ܐܚܟܝ ܐܚܪܢܐ ܡܢܘܟܘܢ ܫܩܠܚ ܠܗ ܚܙܝܬܘܢ. ܩܡܘܕܝ ܝܠܗ ܐܗܐ ܡܘܕܝ ܪܡܙܐ ܒܝܗܒܐ ܝܠܗ ܕܡܝܬܝܐ ܝܢܐ ܘܟܗܢܐ ܒܪܘܟܐ ܝܠܗ، ܒܪܘܟܐ ܝܠܗ ܠܕܗܘ ܦܬܘܪܐ. ܘܐܝܐ ܡܐܝܟܐ ܝܠܗ ܐܬܝܬܐ ܘܝܕܥܢ ܐܝܬܠܗ ܒܘܫ ܙܘܕܐ ܐܢܢܩܝܘܬܐ ܕܩܕܡ ܥܕܢܐ ܕܥܒܪܬܐ ܝܠܗ. ܐܚܪܢܐ ܐܕܝܐ ܗܠܒܬ ܐܝܟ ܡܘܕܟܪܘܟ ܚܕ ܣܠܬܐ ܡܣܩܘܠܘ ܝܢܐ، ܪܒܐ ܓܗ̈ܐ ܓܘܙܐ ܡܬܒܝ ܝܢܐ ܓܘܗ ܫܪܢܝܐ ܟܠܝܟܐ ܩܕܡܬܐ ܩܐ ܛܘܦܣܐ. ܩܡ ܚܕܟܡܐ ܫܢ̈ܐ ܡܝܬܝ ܗܘܘ ܚܕ ܟܕܐ ܒܠܟܐ ܓܘܪܐ ܝܢ ܚܕܟܡܐ ܟܕܐ ܡܝܬܝ ܗܘܘ ܥܠܘܗ ܨܠܝܒܐ ܙܐ ܝܗܘܐ ܕܝܗܘܐ. ܐܗܐ ܝܠܗ ܛܘܦܣܐ ܕܗܘ ܦܬܘܪܐ ܕܪܒܐ ܓܗ̈ܐ ܓܘ ܐܘܢܓܠܝܘܢ ܙܐ ܪܡܙܐ ܒܝܗܒܐ ܝܠܗ ܗܝ ܡܫܬܘܬܐ، ܗܝ banquet ܕܚܬܢܐ ܘܟܠܬܐ ܕܦܝܫܐ ܝܠܗ ܒܘܪܟܐ، ܝܥܢܝ ܐܢ ܒܘܪ̈ܟܬܐ ܕܝܢܐ ܩܒܘܠܐ ܐܝܬܢ communion ܡܢ ܒܬܪ ܡܢܗ. ܗܕܝܐ ܚܬܢܐ ܘܟܠܬܐ ܗܠܒܬ ܐܢܝ communion ܕܝܗ ܫܘܬܦܘܬܐ ܕܝܗ ܦܪܝܫܬܐ ܝܠܗ. ܝܠܗ ܠܚܕ level ܐܚܪܬܐ. ܐܝܢܐ ܫܪܝܟܘܬܐ ܕܟܠܬܐ ܘܚܬܢܐ ܡܢ ܟܠܗ ܟܝܕܐ. ܝܥܢܝ ܓܘ ܚܕ ܨܠܘܬܐ ܒܐܡܪܐ ܝܠܗ، ܓܘ ܟܪܘܙܘܬܐ ܡܫܡܫܢܐ ܒܐܡܪܐ ܡܘܒܣܡܐ ܠܗ ܩܐ ܟܝܕܐ. ܣܒܒ ܐܢ ܕܝܢܐ ܟܝܕܐ ܬܡܐ ܫܪܘܟܐ ܝܢܐ ܓܘ ܕܗܝ ܚܕܘܬܐ. ܐܝܢܐ ܫܘܬܦܐ، so ܫܪܘܟܐ ܝܢܐ ܓܘ ܕܗܘ ܦܬܘܪܐ. ܡܐܟܘܠܬܐ ܩܕܡܝܬܐ ܚܘܫ ܐܝ ܡܐܟܘܠܬܐ، ܐܝ ܦܬܘܪܐ ܐܡܪܚ ܠܗ. ܐܚܪܢܐ ܗܕܝܐ ܦܬܘܪܐ ܐܡܪܚ، ܐܝܢ ܣܠܬܐ ܝܢܐ، ܐܝܢܐ ܐܡܪܚ ܠܗ ܦܬܘܪܐ. ܟܐ ܦܐܫ ܒܘܪܟܐ ܟܗܢܐ ܗܠܒܬ ܒܨܠܘܬܐ ܝܐܡܪܐ، ܘܒܐܚܪܬܐ ܟܠܗ ܫܪܟܝ، ܐܢ ܚܕ ܡܢܕܝ ܙܥܘܪܐ ܙܐ ܫܩܝܠܐ ܡܢ ܕܗܘ ܣܠܬܐ ܓܪܓ ܫܩܠܝ ܠܗ ܘܫܪܟܝ ܒܝܗ. ܒܣ ܚܣܝܘܬܘܟܘܢ ܚܕ similarity ܚܕܟܐ ܒܕܡܝܐ ܝܠܗ ܠܛܟܣܐ ܕܪܙܐ ܡܢܕܪܫ ܐܝܬܠܘܟ ܩܘܕܫܐ ܕܗܡܙܡܢ، ܩܕܡܬܐ ܗܡܙܡܢ ܝܠܗ ܒܩܘܪܐ ܝܠܗ ܟܗܢܐ، ܚܪܬܐ ܩܕܘܫܐ ܝܠܗ ܟܣܐ، ܝܢ ܒܪܘܟܐ ܝܠܗ، ܠܐ ܩܕ، ܒܪܘܟܐ ܝܠܗ ܟܣܐ، ܚܪܬܐ ܐܝܬ ܐܝܢܐ ܦܝܫܐ ܝܠܗ ܡܩܘܕܫܐ ܒܙܘܕܐ ܣܒܒ ܐܡܪܐ ܐܝܬ ܦܪܝܫ ܘܐܝܬ ܩܕܫ. ܒܘܬ ܡܪܘ ܫܬܡܢ. ܐܝܢܐ ܠܐ ܐܝܟ ܕܗܘ ܕܟܣܐ ܕܪܙܐ. ܐܝܢܐ ܐܝܬ communion ܐܢܢܩܝܬܐ ܝܠܗ، ܣܒܒ ܐܝܬܢ communion ܐܝܟ ܕܡܘܕܟܪܝ ܐܝܬ ܚܕ ܢܘܟܠܬܐ ܡܘܕܠܐ، ܐܝܢ ܝܠܗ ܗܝ ܚܕܘܬܐ ܕܒܬ ܫܪܝܟܐ ܐܝܟ ܓܘܪܐ ܘܒܟܬܐ ܥܡ ܚܕܕܐ، ܘܐܝܬܢ ܗܝ communion ܕܚܕ ܢܘܟܠܬܐ ܘܟܠܗ ܐܢܝ ܕܝܢܐ ܟܝܕܐ ܥܡܗ، ܕܝܠܗ ܚܕ ܫܘܬܦܘܬܐ ܕܚܕܘܬܐ، ܦܨܚܐ، ܫܪܝܟܘܬܐ. ܒܝܕܥܝܐ ܝܬܘܢ ܝܥܢܝ ܠܐ ܝܠܗ ܐܚܟܝ ܝܠܗ ܛܟܣܢܝܐ ܗܠܒܬ، ܐܝܢܐ ܐܝܬ ܚܕ social aspect، ܝܥܢܝ ܐܝܡܢ ܕܚܕ ܢܘܟܠܬܐ ܦܝܫܐ ܝܢܐ ܒܘܪܟܐ، ܦܝܫܐ ܒܓܘܪܐ ܝܢܐ، ܠܐ ܝܠܗ ܐܚܟܝ ܡܣܠܐ ܬܪܝ ܦܪ̈ܨܘܦܐ. ܟܠܗ ܚܙܡܢ̈ܐ ܝܢܐ، ܕܘܣܬ̈ܐ ܝܢܐ، ܒܝܬܘܝ̈ܬܐ، ܐܕܝܐ ܪܒܐ ܓܗ̈ܐ ܐܝܐ ܙܐ problem ܝܡܐ ܥܒܕܐ. ܐܝܢܐ ܨܦܝܝ ܝܢ ܚܪܒܐ ܝܠܗ ܚܕ ܣܗܡܐ ܕܗܝ ܚܝܘܬܐ ܕܓܘܪܐ ܘܒܟܬܐ. ܟܠܗ ܐܢܝ ܕܝܢܐ ܚܕܪ̈ܘܢܐ، ܐܒܗ̈ܐ، ܚܙܡܢ̈ܐ، ܐܚܘܢܘ̈ܬܐ، ܚܬܘ̈ܬܐ، ܡܡܘܢܘ̈ܬܐ، ܚܠܘܢܘ̈ܬܐ، ܕܘܣܬ̈ܐ، ܪ̈ܚܡܐ، ܐܢܝ ܟܠܗ ܗܘܝܪܐ ܝܢܐ ܩܕ ܡܛܝ ܠܕܗܘ ܝܘܡܐ. ܡܨܥܝܘܬܐ ܕܐܢ، ܗܪ ܓܘ ܨܠܘܬܐ ܐܡܪܐ ܝܠܗ ܣܗܕ ܥܠܘܟܘܢ ܐܠܗܐ ܘܡܠܐܟ̈ܐ ܩܕܝܫ̈ܐ، ܢܒܝ̈ܐ، ܫܠܝܚ̈ܐ، ܟܗܢ̈ܐ ܘܡܫܡܫܢ̈ܐ ܘܡܗܘܡܢ̈ܐ ܙܐ. ܐܗܐ ܟܢܫܐ ܕܡܗܘܡܢ̈ܐ، ܕܝܢܐ ܐܝܟ ܣܗܕ̈ܐ ܒܟܠܝܐ ܩܕ ܐܡܪܐ ܬܘܪܘܢܬܐ ܩܘܒܠ ܠܗܘܢ ܕܬܒܥܝ ܠܗ. ܝܥܢܝ ܠܐ ܝܠܗ ܐܚܟܝ ܕܦܠܢ ܘܦܠܢ. ܝܠܗ ܐܘܦ ܥܕܬܐ، ܝܥܢܝ ܡܗܘܡܢ̈ܐ ܕܥܕܬܐ، ܐܝܟ ܗܕܡ̈ܐ ܕܦܓܪܐ ܡܩܘܕܫܐ ܕܝܢܐ ܕܥܕܬܐ، ܫܪܘܟܐ ܝܢܐ ܒܕܗܝ ܚܕܘܬܐ، ܫܪܘܟܐ ܝܢܐ ܒܕܗܝ ܫܘܬܦܘܬܐ ܕܝܗ. So ܐܘܦ ܡܗܘܡܢ̈ܐ، ܐܘܦ ܟܢܫܐ ܐܝܬ ܠܗܘܢ ܚܕ ܣܗܡܐ ܪܒܐ ܐܢܢܩܝܐ ܓܘܗ. ܚܣܝܘܬܘܟܘܢ، ܗܠ ܐܟܐ ܒܟܠܚ ܒܕܐܗܐ، ܒܚܫܒܢ ܝܗܒܚ ܚܕ 10 دقيقة ܒܦܣܣܘܟܘܢ ܟܣܝ. ܐܢ ܬܠܝܦܘܢܐ ܒܥܝܬܘܢ ܡܬܝܬܘܢ ܠܗܘܢ ܩܕ ܐܢܝ ܕܐܝܬ ܠܗܘܢ ܐܚܟܝ ܐܢ ܒܣܡܐ ܠܘܟܘܢ ܒܘܩܪ̈ܐ، ܠܐ statements، ܒܘܩܪ̈ܐ ܒܘܬ ܕܐܗܐ ܡܢܕܝ ܕܝܘܚ ܗܘܡܙܡܐ. ܗܘ ܡܢܕܝ ܕܠܐ ܝܘܚ ܗܘܡܙܡܐ، ܠܐ ܒܩܪܝܬܘܢ، ܩܘܡܐ ܕܚܘܪܙܐ ܕܐܬܐ ܒܬ ܗܡܙܡܚ ܒܣ. ܡܨܝܬܘܢ ܡܚܒܪܝܬܘܢ، ܐܝܬ ܠܘܟܘܢ ܚܕ ܒܘܩܪܐ ܒܘܬ ܕܐܗܐ ܡܢܕܝ ܕܚܣܝܘܬܘܢ ܢܘܗܪܐ ܝܗܒܠܗ، ܐܢ ܗܠܐ ܐܝܬ ܠܘܟܘܢ ܚܕܟܡܐ ܡܢܕܝܢ̈ܐ ܕܠܐ ܝܬܘܢ ܨܦܝܝ ܩܛܝܦܐ، ܡܨܝܬܘܢ ܒܩܪܝܬܘܢ. ܣܒܒ ܟܣܝ ܚܘܪܙܐ ܕܐܬܐ ܒܚܝܠܐ ܕܡܪܝܐ ܒܬ ܗܡܙܡܚ ܒܣ ܕܡܗܕܪܬܐ ܕܟܠܘ ܚܬܢܐ، ܚܕܟܡܐ ܓܗ̈ܐ ܒܚܙܝܐ ܝܘܚ ܕܒܟܠ ܐܝܩܪܝ ܗܠܒܬ، ܕܚܕܟܡܐ ܓܗ̈ܐ ܝܠܐ ܘܒܪܬܐ ܛܠܝܒܐ ܛܠܝܒܬܐ ܥܒܝܪܐ ܝܢܐ ܓܘ ܚܕܟܡܐ ܥܣܩܘܝܬ̈ܐ، ܒܐܬܝܐ ܝܠܗ ܟܠܬܐ، ܐܝܢܐ ܐܝܢ ܒܟܠܦܬ، ܝܥܢܝ ܥܡ ܝܠܐ، ܒܗܡܙܡܚ ܒܣ ܕܡܘܕܝ ܝܠܗ ܩܛܥܬܐ ܕܥܕܬܐ ܬܡܐ، ܚܕܟܡܐ ܓܗ̈ܐ ܒܚܙܝܐ ܝܘܚ ܕܓܘ ܒܘܪܟܐ ܝܗܘܝ ܚܕܟܡܐ ܡܢܕܝܢ̈ܐ ܕܚܣܝܘܬܘܟܘܢ، ܐܗܐ ܡܩܪܛܬܐ ܕܡܩܣ ܝܠܗ، ܩܝܟܝ ܝܗܘܝ ܕܒܝܩܐ، ܝܗܘܝ ܩܪܟ ܩܪܟ ܩܪܟ، ܐܝܢ ܩܕ ܠܐ ܦܝܫܝ ܐܣܝܪ̈ܐ ܚܬܢܐ ܘܟܠܬܐ، ܝܥܢܝ. ܩܕ ܠܐ ܦܝܫܝ ܐܣܝܪ̈ܐ. ܠܐ ܟܗܢܐ ܡܘ ܝܠܗ ܗܕܐ، ܠܐ ܒܣܝܪܐ ܝܠܗ، ܐܢܝ ܒܥܝ ܡܩܪܛܝ. ܘܐܘܦ ܙܐ ܟܣܝ ܒܗܡܙܡܚ ܒܣ ܕܘܠܝܬܐ ܕܩܪܝܒܐ ܒܐܬܝܐ ܝܢܐ ܐܝܟ ܕܐܡܪܝ، ܪܒܐ ܚܝܠܐ ܡܬܘܝܬܐ، ܠܐ ܐܢܐ ܐܚܘܢܝ ܗܘܝܐ ܝܠܗ، ܐܢܐ ܒܥܝܢ ܐܚܘܢܝ ܟܠܐ ܩܪܝܒܐ ܕܝܝ ܒܕܘܙܘܬܐ ܠܐ ܝܠܗ ܡܬܩܒܠܢܬܐ، ܗܡܘܢܐ ܝܘܢ ܐܚܪܬܐ. ܐܢܐ ܡܢܕܝܢ̈ܐ ܒܬ ܗܡܙܡܚ ܠܗܘܢ ܩܐ ܚܘܪܙܐ ܕܝܠܗ ܒܐܬܝܐ، ܚܪܬܐ ܒܬ ܗܡܙܡܚ ܐܚܪܢܐ ܘܠܝܬܐ ܒܬܪ ܕܝܢܐ ܦܠܛܐ ܟܠܘ ܚܬܢܐ ܕܒܪܚܫܐ ܩܕ ܚܝܝ ܚܝ̈ܐ ܐܝܟ ܚܕ ܦܓܪܐ ܕܝܠܗ ܒܐܡܪܐ. ܐܝܐ ܕܡܗܕܪܬܐ ܪܒܐ ܐܢܢܩܝܬܐ ܝܠܗ، ܐܝܢܐ ܐܘܦ ܩܕ ܡܗܘܡܢ̈ܐ ܕܥܕܬܐ ܝܕܥܝ ܩܢܘܢ̈ܐ ܕܥܕܬܐ ܡܘܕܝ ܝܢܐ، ܪܝܙܐ ܕܥܕܬܐ، ܪܒܐ ܓܗ̈ܐ، ܗܠܒܬ ܒܬ ܥܒܪܚ ܓܘܗ ܒܕܩܬ، ܪܒܐ ܓܗ̈ܐ ܟܗܢ̈ܐ ܝܢ ܥܕܬܐ، ܐܝܢܐ ܐܢ ܚܪܐ ܐܢܝ ܟܠ ܚܕ ܡܢܕܝ ܡܘܪܝܙܐ ܝܢܐ، ܬܙܐ ܝܢܐ ܒܬ ܪܒܝ ܩܫܐ ܗܕܟܐ ܝܠܗ ܡܣܠܐ. ܘܢܡܪܬ ܘܒܗܘܝܐ ܝܢܐ ܩܨܬܐ ܙܐ ܥܕܬܐ ܓܪܓ ܩܛܥܝܬܐ، ܓܪܓ ܩܐ ܛܘܦܣܐ ܓܫܩܐ ܓܘ ܩܢܘܢ، so ܡܪܩܠܝܬܐ ܗܘܝܐ ܝܢܐ، ܐܝܢܐ ܒܚܝܠܐ ܕܐܠܗܐ ܒܗܡܙܡܚ. ܐܘܦ ܙܐ ܚܣܝܘܬܘܟܘܢ ܗܡ ܒܗܡܙܡ ܝܕܥܢ ܪܒܐ ܡܢܘܟܘܢ ܐܝܬܠܘܟܘܢ ܒܘܩܪܐ ܒܣ ܕܫܪܝܬܐ ܕܚܕ ܒܘܪܟܐ ܝܢ ܥܕܬܐ ܕܝܠܗ ܒܝܗܒܐ ܟܬܒܐ ܕܕܘܠܠܐ. ܐܢܐ ܟܠܗ ܒܬ ܗܡܙܡܚ ܠܗܘܢ، ܩܘܘܠܢ ܩܬܘܟܘܢ ܩܐ ܚܘܪܙܐ ܕܐܬܝ. ܐܝܬܠܢ ܩܪܝܬܐ، ܦܩܕܘܢ. ܪܡܫܐ، ܒܪܝܟܐ ܥܠ ܟܣܝ ܘܪܒܝ. ܪܒܐ ܒܫܝܢܐ. ܕܐܟܝ ܪܒܝ، ܐܢܐ ܗܠܢ ܡܢ ܡܝܫܝܓܢ ܡܚܒܘܪܘܟܘܢ. ܪܒܐ ܒܫܝܢܐ ܗܠܢ، ܕܐܟܝ؟ ܗܠܢ، ܗܡ ܒܣܝܡܐ ܪܒܐ ܚܝܐ ܝܠܗ ܢܛܪܘܟܘܢ، ܘܗܝܘ ܠܘܟܘܢ ܚܝܐ ܕܚܙܚ ܠܘܟܘܢ ܚܕܝ ܓܘ TV. ܒܣܡܬܐ، ܦܩܕܘܢ. ܪܒܝ، ܒܣ ܒܘܩܪܝ ܟܡܐ ܒܘܪ̈ܟܬܐ ܐܡܪܝܬܘܢ ܓܘ ܐܢܐ ܙܐ ܒܪܘܚܐ ܕܟܢܐ ܟܠܘ ܚܬܢܐ. ܟܡܐ ܒܘܪ̈ܟܬܐ؟ ܗܐ. ܟܡܐ ܨܠܘܝܬ̈ܐ ܕܒܘܪ̈ܟܬܐ ܟܐ ܦܝܫܝ ܐܡܝܪ̈ܐ. ܗܘܝܬ ܒܣܡܬܐ ܚܬܝ ܗܠܢ، ܡܪܝܐ ܒܪܟ ܠܟܝ. ܒܪܟ ܠܘܟ، ܢܛܪܘܟܘܢ. Thank you ܥܙܝܙܝ، ܐܠܗܐ ܝܗܒ ܠܘܟܘܢ ܚܝ̈ܐ. ܡܢ ܐܚܡܘܕܐ. Bye, bye, bye. ܒܕܘܙܘܬܐ ܗܠܢ ܚܕ ܬܠܝܣܐ ܕܒܘܪ̈ܟܬܐ ܐܡܪܚ. ܟܠ ܨܠܘܬܐ ܝܠܗ ܒܘܪܟܬܐ. ܐܝܢܐ ܓܘ ܕܗܘ ܣܗܡܐ ܐܚܪܝܐ ܡܘܕܟܪܝ ܐܝܬܢ ܒܘܪ̈ܟܬܐ ܕܝܢܐ ܦܝܫܐ ܡܘܠܚܡܐ ܒܝܕ ܡܪܝ ܐܦܪܝܡ ܪܒܐ، ܕܟܗܢܐ ܝܐܡܪ، ܘܝܢܐ ܒܠܟܐ ܚܕ 15، 20 ܕܢ̈ܐ. ܗܠܒܬ ܚܕܟܐ ܦܝܫܐ ܝܢܐ ܡܘܟܪܝܐ ܐܢܝ ܗܕܝܐ، ܘܐܝܬ ܚܕܟܡܐ ܥܘܢܝܬ̈ܐ، ܚܕܟܡܐ ܒܘܪ̈ܟܬܐ ܕܠܚܡܝ ܩܐ ܕܐܢܝ ܕܝܢܐ ܒܫܢ̈ܐ ܙܥܘܪ̈ܐ ܩܐ ܛܘܦܣܐ، ܩܐ ܟܠܬܐ مثلا، ܕܣܒܪܐ ܝܠܐ ܙܥܘܪ̈ܐ، ܝܢ ܩܐ ܛܘܦܣܐ ܐܢ ܕܝܠܗ ܟܠܬܐ ܒܫܢ̈ܐ ܓܘܪ̈ܐ ܠܐ ܣܒܪܐ ܝܠܐ ܙܥܘܪ̈ܐ، ܟܗܢܐ ܒܬ ܥܒܪ ܘܐܢ ܒܘܪ̈ܟܬܐ ܒܬ ܐܙܠ ܚܕܟܡܐ ܐܚܪ̈ܢܐ. ܚܕ ܒܘܪܟܬܐ ܪܒܐ ܝܡܚܒܢܗ ܟܣܝܬܘܟܘܢ ܝܠܗ. ܪܒܐ ܝܡܚܒܢܗ ܐܝܓܗ ܕܟܗܢܐ ܒܐܡܪܐ ܝܠܗ ܩܐ ܚܬܢܐ، ܘܦܠܛܝ ܡܢ ܚܨܘܟ ܟܗܢ̈ܐ. ܗܘܝܬ ܒܒܐ ܠܒܢܘܢ̈ܐ ܘܦܠܛܝ ܡܢ ܚܨܘܟ ܟܗܢ̈ܐ. ܐܝ ܬܚܪܢ، ܐܝ ܕܥܪܢ ܗܠܒܬ، ܐܠܗܐ ܡܢܝܚ ܠܗ، ܡܢܚܬ ܒܒܘܟܘܢ ܝܢ ܡܢܚܬ ܒܒܝ، ܡܢܚܬ ܒܒܐ ܕܩܫܐ ܐܘܫܥܢܐ، ܩܫܐ ܟܠܗ. ܗܝ ܒܘܪܟܬܐ ܦܝܫܬܐ ܝܠܗ ܐܡܝܪܬܐ. ܠܐ ܝܠܗ ܡܥܢܝܐ ܟܠܗ ܒܬ ܗܘܝ ܟܗܢ̈ܐ، ܐܝܢܐ ܚܙܝ ܥܕܬܐ ܗܠ ܕܗܝ ܥܕܢܐ، ܐܘܦ ܓܘ ܒܘܪܟܐ ܠܐ ܝܠܗ ܐܚܟܝ ܬܘܚܡܢܬܐ happily ever after, we will be married، ܘܐܗܐ Hollywood ܝܢܐ ܡܚܪܘܒܐ ܟܠ ܡܢܕܝ ܕܐܠܗܐ، ܐܝܢܐ ܬܚܡܘܢܐ ܒܣ ܕܥܕܬܐ ܙܐ، ܒܣ ܕܫܪܫܬܐ ܕܥܕܬܐ ܙܐ. ܐܘ ܪܒܐ ܡܚܒܢܗ. ܓܘ ܚܕ ܒܘܪܟܬܐ ܐܚܪܬܐ ܐܝܬܢ، ܗܘܝ ܡܢ ܣܢܣܝܠܘܟ ܓܘܪ̈ܢܐ ܘܡܫܡܫܢ̈ܐ ܕܐ. ܩܡܘܕܝ؟ ܣܒܒ ܥܕܬܐ ܗܡܫܐ ܣܢܝܩܬܐ ܝܠܗ ܟܗܢܐ ܘܫܡܫܐ. ܟܗܢܐ ܘܫܡܫܐ ܡܐܝܟܐ ܒܬ ܐܬܝ؟ ܠܐ ܒܬ ܐܬܝ ܡܢ ܕܐܢ ܐܒܗ̈ܐ ܡܫܝܚܝ̈ܐ ܕܝܢܐ ܒܓܒܪܐ ܡܩܘܡܐ ܙܪܥܐ، ܡܩܘܡܐ ܝܠ̈ܐ ܙܥܘܪ̈ܐ ܓܘ ܙܕܘܥܬܐ ܕܐܠܗܐ. ܠܐ ܝܢ ܝܠ̈ܐ ܙܥܘܪ̈ܐ، ܒܢܘܢ̈ܐ ܗܠܒܬ، ܒܢܬ̈ܐ ܠܐ، ܒܬ ܓܪܘܣܝ ܒܬ ܗܘܝ ܟܗܢ̈ܐ ܘܡܢܗ ܒܬ ܗܘܝ ܫܡܫ̈ܐ. So ܥܕܬܐ ܩܕ ܗܡܫܐ ܗܝ كادر ܐܡܪܚ ܠܗ ܕܟܗܢܘܬܐ ܗܘܝܐ ܓܘ ܥܕܬܐ، ܘܒܘܪܟܬܐ ܬܚܡܢ ܘܡܬܝ ܠܗ ܩܕ replenished ܗܘܝܐ ܗܡܫܐ ܚܕܬܐ ܗܘܝܐ. ܘܗܘ ܒܘܩܪܐ ܐܚܪܝܐ ܟܣܝ ܕܒܩܪܢܗ ܝܠܗ، ܗܘܝܐ ܝܢܐ ܪܒܐ ܓܗ̈ܐ ܓܘ ܒܘܪܟܐ ܦܝܫܐ ܝܢܐ ܫܩܝܠܐ، ܝܢ ܦܝܫܐ ܝܢܐ ܒܘܪܟܐ، ܕܚܬܢܐ ܝܢ ܟܠܬܐ ܗܘܝܬܐ ܝܠܗ ܒܨܘܪܘܬܐ ܦܓܪܢܝܬܐ ܚܘܫ ܐܡܪܚ ܝܢ ܕܚܘܠܡܢܐ. ܝܢ ܙܐ ܟܠܘ ܚܬܢܐ ܟܠܝܐ ܝܢܐ ܫܩܝܠܐ ܝܢܐ ܒܘܪܟܐ، ܐܝܢܐ ܚܪܬܐ ܒܝܕܥܝܐ ܩܕ ܫܪܝܪܘܬܐ ܠܐ ܝܗܘܐ ܒܪܙܝܐ. ܠܐ ܝܗܘܐ ܐܗܐ ܟܠܘ ܒܪܙܝܐ ܕܓܢܗ. ܡܘ ܥܒܕܐ ܥܕܬܐ ܒܕܐܗܐ ܥܕܢܐ؟ ܒܬܪ ܚܕ ܝܪܚܐ ܒܬ ܐܬܝܐ ܒܐܡܪܐ ܝܕܥܝܬܘܢ ܐܢܐ ܠܐ ܒܥܝܢ ܗܘܐ ܓܘܪܢ ܗܘܐ. ܝܢ ܐܢܐ ܠܐ ܝܘܢ ܗܘܐ ܒܝܕܥܝܐ ܚܕ ܡܢܕܝ ܕܘܢ ܡܘܫܟܚ ܠܝ ܒܕܐܗܐ ܓܘܪܝ، ܚܕ ܒܨܘܪܘܬܐ، ܩܕ ܐܢܐ ܠܐ ܝܘܢ ܗܘܐ ܝܕܥܬܐ ܩܕ ܩܘܘܠ ܠܝ ܐܡܝܪܝ ܗܐ، ܠܐ ܝܘܢ ܗܘܐ ܝܕܥܬܐ ܩܕ ܐܗܐ ܡܢܕܝ ܐܝܬܢ. You know, where does the church stand, you know? ܘܠ ܟܠܝܬܐ ܝܠܗ ܐܢ ܡܢܕܝܢ̈ܐ ܡܘܕܝ ܝܢܐ، ܐܝܬ ܚܕܟܡܐ ܡܢܗ ܝܢܐ، ܐܝܟ ܕܐܡܪܚ grounds ܩܐ ܫܪܝܬܐ، ܐܝܬ ܡܢܗ ܠܐ ܝܢܐ. So ܟܠܝܬܐ ܝܢܐ، ܠܐ ܝܢܐ ܟܠܗ ܐܠܚܫܐ ܘܝܘܬܐ. ܐܢܐ ܒܚܫܒܢ ܗܡܙܡܚ ܠܗܘܢ ܓܘ ܥܕܢܐ ܕܫܪܝܬܐ. ܐܝܬܠܢ ܩܪܝܬܐ، ܦܩܕܘܢ، ܪܡܫܘܟܘܢ ܛܒܐ. ܦܩܕܘܢ. ܕܘܠܗ ܥܠ ܦܪܘܓܐ، ܦܩܕܘܢ، ܠܗܘܐ ܝܬܘܢ. ܐܠܘ، ܗܐ. ܡܟܡܝ ܠܗ ܬܠܒܙܝܘܢ ܐܢ ܒܣܡܐ ܠܘܟܘܢ. ܝܢ ܡܟܦ ܠܗ. ܡܟܦ ܠܗ ܬܠܒܙܝܘܢ ܘܗܡܙܡ ܡܢܝ ܡܢ ܬܠܝܦܘܢܘܟ. طيب. ܦܩܕܘܢ. ܪܒܐ ܒܫܝܢܐ. ܒܫܝܢܐ ܝܘܢܕܡ ܝܠܗ ܡܢ Los Angeles، ܡܢ ܡܪܥܝܬܐ ܕܡܪܬܝ ܡܪܝܡ. ܪܡܫܘܟܘܢ ܛܒܐ ܟܣܝ. ܪܒܐ ܒܫܝܢܐ ܡܝܩܪܐ ܝܘܢܕܡ. ܝܘܢܕܡ ܝܠܗ ܡܢ ܟܠܝܦܘܪܢܝܐ. ܡܘܕܝ ܝܠܗ ܐܣܘܪܐ ܕܓܢܘܢܐ ܬܠܬܐ ܝܘܡܢ̈ܐ ܒܬܪ ܟܠܘ ܚܕܐ ܒܩܪܝ، ܒܪܟܝ ܠܗ، ܝܣܪܝ ܓܢܘܢܐ ܬܠܬܐ ܝܘܡܢ̈ܐ. ܒܣܡܐ ܓܢܘܟ. ܥܒܪܬܐ ܝܠܗ ܡܢܝ، ܒܣܡܐ ܓܢܘܟ. ܗܘܝܬ ܒܣܝܡܐ ܐܚܘܢܐ ܝܘܢܕܡ، ܐܠܗܐ ܒܪܟ ܠܘܟܘܢ. ܪܒܐ ܨܦܝܝ، ܗܠܒܬ ܐܝܐ ܝܗܘܐ ܓܘ program ܐܚܟܝ، ܡܫܝܢܐ ܕܓܢܘܢܐ ܕܘܙܘܬܐ ܝܠܗ ܗܘ ܣܗܡܐ ܕܫܡ ܐܚܪܝܐ ܕܝܠܗ ܡܟܡܠܬܐ ܕܒܘܪܟܐ ܕܐܟܝ ܕܡܘܕܟܪܗ ܡܝܩܪܐ ܝܘܢܕܡ، ܝܘܡܐ ܕܬܠܬܐ، ܚܕ ܓܗܐ ܝܘܡܐ ܕܬܪܝ ܥܒܕܝ ܠܗ، ܝܥܢܝ ܒܬܪ ܒܪܟܝ، ܒܬܪ ܕܪܬܐ ܕܝܘܡܐ، ܝܢ ܝܘܡܐ ܕܬܠܬܐ ܐܚܟܝ. ܟܐ ܐܡܪܝ ܠܗ ܩܛܪܬܐ ܕܓܢܘܢܐ. ܟܐ ܐܙܠܝ ܠܒܝܬܐ ܕܚܬܢܐ، ܝܥܢܝ ܗܝ ܕܘܟܬܐ ܕܚܬܢܐ ܘܟܠܘ ܒܬ ܚܝܝ ܐܚܪܢܐ ܡܘܕܠܐ، ܗܝ ܐܘܬܓܐ ܒܬ ܒܪܟܝ ܠܗ، ܟܐ ܕܪܝ ܚܕ ܪܒܘܢ ܥܠ ܨܠܝܒܐ ܠܕܗܝ ܥܪܣܐ ܕܝܗ، ܠܩܪܒܐ ܕܝܗ ܘܨܠܘܬܐ ܬܡܐ ܟܐ ܐܡܪܝ ܠܗܘܢ. ܡܥܢܝܘܗ ܝܠܗ ܡܢ ܒܬܪ ܒܘܪܟܐ، ܟܠܘ ܚܬܢܐ ܠܐ ܐܙܠܝ ܗܘܘ ܥܡ ܚܕܕܐ ܚܪܝܫܐ. ܟܠܘ ܒܕܝܪܐ ܗܘܐ ܚܕ ܬܪܝ ܝܘܡܢ̈ܐ ܠܒܝ ܒܒܘܗ، ܓܘ ܒܝܬ ܒܒܘܗ ܗܘܝܐ ܗܘܐ، ܒܚܪܬܐ ܝܠܗ ܒܠܝ ܗܘܐ ܠܗ ܠܒܝܬܐ ܕܚܬܢܐ، ܩܫܐ ܘܫܡܫܐ ܐܙܠܝ ܗܘܘ ܒܬ ܦܪܡܐ ܘܒܛܟܣܐ ܕܩܛܪܬܐ ܕܓܢܘܢܐ. Bridal chamber، ܝܥܢܝ. Bridal chamber ܒEnglish ܐܡܪܘܢ. ܝܠܗ ܛܘܦܣܐ ܗܠܒܬ ܚܒܪܐ ܕܓܢܘܢܐ ܓܘ ܐܘܢܓܠܝܘܢ ܪܒܐ ܓܗ̈ܐ ܦܠܛܐ ܝܠܗ. ܘܝܠܗ ܗܡܙܘܡܐ ܒܘܬ ܕܗܘ ܒܘܣܡܐ ܕܩܕܝܫ̈ܐ ܒܬ ܗܘܝ ܠܗܘܢ ܓܘ ܡܠܟܘܬܐ ܕܫܡܝܐ، ܐܝܡܢ ܕܡܪܢ ܐܬܐ ܘܚܘܬܡܐ ܠܥܠܡܐ ܒܬ ܥܒܕ ܘܙܕܝܩ̈ܐ ܒܬ ܠܒܠ ܠܗܘܢ ܠܡܠܟܘܬܐ ܕܐܠܗܐ. ܝܠܗ ܗܝ ܓܢܘܢܐ ܕܒܘܣܡܐ، ܓܢܘܢܐ ܕܚܕܘܝܬ̈ܐ ܟܐ ܐܡܪܚ ܠܗ، ܝܠܗ ܗܘ ܒܘܣܡܐ ܚܕܘܬܐ ܥܠܡܝܢܝܬܐ ܕܒܬ ܗܘܝ ܥܡ ܥܘܕܠܐ. ܛܘܦܣܐ ܕܐܝܢ ܕܒܬ ܗܘܝܐ ܓܘ ܡܠܟܘܬ ܫܡܝܐ، ܟܠܘ ܘܚܬܢܐ ܒܛܥܢܐ ܝܢܐ ܐܝܡܢ ܕܟܗܢܐ ܒܪܫܚܐ ܝܠܗ ܝܘܡܐ ܕܬܠܬܐ، ܒܪܘܟܐ ܝܠܗ ܓܢܘܢܐ ܝܢ ܒܩܛܪܐ ܝܠܗ ܓܢܘܢܐ ܓܘ ܒܝܬܐ ܕܚܬܢܐ ܥܒܕܝ ܠܗ. ܢܘܪܐ ܠܨܢܕܘܩܐ ܕܡܪܝ ܝܘܣܦ ܩܐ ܡܢܚܐ ܕܒܒܘܟܘܢ ܘܚܬܢ ܦܠܘܪܢܣ، ܐܝܬ ܠܘܟܘܢ ܫܟܠܐ ܕܝܗ. ܐܘܦ ܙܐ ܕܐܡܪܐ ܝܠܗ ܦܘܠܘܣ ܫܠܝܚܐ ܫܘܝܬܐ ܕܓܘܪܐ ܒܟܬܐ ܕܟܝܬܐ ܝܠܗ، so ܩܐ ܗܕܟ ܦܝܫܐ ܝܠܗ ܒܘܪܟܬܐ. ܦܝܫܐ ܝܠܗ ܒܘܪܟܬܐ. ܪܒܐ ܓܗ̈ܐ ܙܐ ܩܐ ܛܘܦܣܐ ܥܕܬܐ ܕܐܝܬ ܗܘܐ ܠܗ ܗܘܬܢ ܫܩܠܝ ܗܘܐ ܚܕ ܝܠܐ ܙܥܘܪܐ، ܕܪܝ ܗܘܐ ܠܕܗܝ ܩܪܒܐ ܕܚܕ ܬܪܝ ܬܠܬܐ ܓܗ̈ܐ ܐܙܠ ܐܬܝ ܗܘܐ، ܝܢ ܐܝܟ ܚܕ ܪܡܙܐ ܩܕ، ܝܢ ܚܕ مطلب مثلا ܕܗܘܝ ܠܗܘܢ ܪܒܐ ܒܢܘܢ̈ܐ، ܗܪ ܕܗܝ ܩܪܒܐ ܕܝܗ. ܘܚܒܘܫܐ ܡܐܝܟܐ ܐܬܐ ܠܗ؟ ܐܝ ܕܐܡܪܝ ܕܪܝ ܗܘܐ ܚܬܢܐ، ܚܬܢܐ ܝܪܦܝ ܗܘܐ ܚܒܘܫܐ ܝܢ ܚܒܘܫܐ ܓܘ ܪܫܐ ܕܚܬܢܐ. ܐܝ ܝܘܡܐ ܕܒܘܪܟܐ ܡܦܠܛܐ ܡܢ ܓܘ ܥܘܡܪܐ. ܗܠܒܬ ܐܝ ܓܘ ܛܟܣܐ ܕܒܘܪܟܐ ܠܐ ܝܠܗ ܟܬܝܒܬܐ. ܒܬܪ ܗܕܟ ܡܘܪܘܢܐ ܐܝ. ܐܝܐ ܡܘܢܫܝܢ ܘܗܘܝܬ ܒܣܝܡܐ ܐܚܘܢܝ ܝܘܢܕܡ ܩܕ ܪܒܐ ܐܢܢܩܝܬܐ ܝܠܗ. So ܐܡܝܪܘܟܘܢ، ܚܣܝܘܬܘܟܘܢ ܒܚܙܝܐ ܝܘܚ ܩܕ ܩܕܡܬܐ ܓܠܕܐ ܝܘܡܐ ܕܚܕܒܫܒܐ، ܒܝܘܡܐ ܕܥܐܕܐ، ܒܝܘܡܢ̈ܐ ܕܥܐܕܘܬܐ ܟܐ ܒܪܟܝ ܗܘܘ ܠܗܘܢ ܟܠܘ ܘܚܬܢܐ؟ ܗܠܒܬ ܐܝܟ ܩܢܘܢܐ ܕܥܕܬܐ ܐܕܝܘܡ ܝܘܡܐ، ܡܢ ܣܘܢܗܕܘܣ ܡܢܚܐ ܕܡܪܝ ܫܡܥܘܢ ܫܝܫ 70 ܒܘܪܟܐ ܓܘ ܨܘܡܐ ܡܪܢܝܐ ܟܠ ܟܠܢܐܝܬ ܠܝܬ. ܨܘܡܐ ܕ50 ܝܘܡܢ̈ܐ. ܨܘܡܐ ܕ50 ܝܘܡܢ̈ܐ. ܐܝܬ ܗܘܐ ܥܕܢܬ̈ܐ ܐܚܪ̈ܢܐ ܙܐ ܩܐ ܛܘܦܣܐ ܚܕܒܫܒܐ ܕܒܕܡܐ ܕܝܠܘܕ̈ܐ، ܚܕܒܫܒܐ ܩܕܡܝܐ ܕܐܠܝܐ، ܚܕܟܡܐ ܝܘܡܢ̈ܐ ܐܚܪ̈ܢܐ ܠܐ ܒܪܟܝ ܗܘܘ، ܒܘܬ ܚܛܪ ܕܗܝ ܕܒܪܢܘܬܐ ܕܦܘܪܩܢܐ، ܕܒܪܢܘܬܐ ܕܡܪܢ ܦܝܫܐ ܝܠܗ ܡܙܘܝܚܬܐ، ܐܢܝ ܟܠܗ ܦܝܫܐ ܝܢܐ ܡܘܟܠܝܐ ܐܚܟܝ ܓܘ 50 ܝܘܡܢ̈ܐ ܕܨܘܡܐ ܡܪܢܝܐ. ܐܗܐ ܗܠܒܬ ܓܘ ܣܘܢܗܕܘܣ ܕܐܢܝ ܫܢ̈ܐ ܐܚܪ̈ܝܐ ܦܝܫܬܐ ܝܠܗ ܡܘܬܒܬܐ. ܐܝܬ ܥܐܕܘܬ̈ܐ ܡܪܢܝܐ، ܒܘܪܟܐ ܗܠܒܬ ܓܘ ܣܘܢܗܕܘܣ ܥܬܝܩܐ ܒܐܡܪܐ ܝܢܐ ܠܐ ܗܘܝ ܐܝܢܐ. ܒܘܪܟܐ ܕܡܘܕܟܪܢ ܩܕܡܝܬܐ ܟܐ ܗܘܝ ܗܘܐ ܡܘܪܝܫܐ ܓܠܕܐ، ܡܢ ܩܕܡ ܪܙܐ ܕܥܕܬܐ، ܡܢ ܩܕܡ ܨܠܘܬܐ ܕܩܕܡܬܐ. ܡܣܒܒ ܥܐܕܐ ܡܕܒܪܢܘܬܐ ܕܝܗ ܪܒܐ ܓܘܪܬܐ ܝܠܗ، ܕܝܠܗ ܕܒܝܠܕܐ، ܕܒܕܢܚܐ ܕܡܪܢ، ܟܠܗ ܕܝܢܐ ܡܕܒܪܢܘܬܐ ܕܦܘܪܩܢܐ ܒܡܪܢ ܝܫܘܥ ܡܫܝܚܐ، ܥܕܬܐ focus ܕܝܗ ܓܪܓ ܠܕܐܢ ܗܘܝܐ. ܩܐ ܗܕܟ، ܕܐܢ ܥܐܕܘܬ̈ܐ. ܩܐ ܗܕܟ ܐܒܗ̈ܬܐ ܦܩܝܕ ܠܗܘܢ ܩܕ ܕܐܢ ܝܘܡܢ̈ܐ ܒܘܪܟܐ ܠܐ ܗܘܐ. ܐܝܢܐ ܣܒܒ ܥܕܢܐ ܕܒܘܪܟܐ ܦܝܫܐ ܝܠܗ ܫܘܢܝܐ ܡܢ ܡܘܪܝܫܐ ܓܠܕܐ ܠܒܬܪ ܟܘܬܪܐ. ܝܥܢܝ ܟܠܗ ܨܠܘܬ̈ܐ ܥܕܬܢܝ̈ܐ ܬܡܘܡܐ ܝܘܚ، ܪ̈ܙܐ ܩܕܝܫ̈ܐ ܙܐ ܒܥܒܕܐ ܝܘܚ ܦܘܪܣܐ ܕܗܘ ܥܐܕܐ، ܒܬܪ ܟܘܬܪܐ ܐܚܪܢܐ ܐܣܦܪ ܒܚܙܝܐ ܝܬܘܢ ܗܘܝܐ ܝܠܗ ܒܘܪܟܐ ܩܐ ܕܐܝܢ، ܒܚܫܒܢ ܠܝܬܢ ܚܕ ܡܟܠܝܬܐ. ܐܝܢܐ ܦܝܫܬܐ ܝܠܗ ܟܬܝܒܬܐ ܒܥܐܕܘܬ̈ܐ ܡܪܢܝܐ ܠܐ ܗܘܝ، ܓܪܓ ܗܝ context ܕܝܗ ܦܪܡܚ ܠܗ ܣܒܒ ܩܕܡܬܐ ܒܘܪܟܐ ܡܘܪܝܫܐ ܓܠܕܐ ܝܗܘܐ. ܙܐ ܩܐ ܗܕܟ ܚܣܝܘܬܘܟܘܢ ܗܪ ܓܘ ܟܢܘܫܝܐ ܦܝܫܠܗ ܩܛܝܥܬܐ ܠܐܝܩܪܐ ܕܥܐܕܐ ܩܐ ܛܘܦܣܐ ܐܢ ܥܐܕܐ ܗܘܐ ܒܝܘܡܐ ܕܐܪܒܥܒܫܒܐ ܝܢ ܥܪܘܒܬܐ ܫܪܝܐ ܝܠܗ ܐܪܒܥܒܫܒܐ. ܓܘ ܣܘܢܗܕܘܣ، ܕܘܣ ܝܠܗ ܫܢܬܐ 2010، ܓܘ ܣܘܢܗܕܘܣ ܕܗܢܕܣܬܢ ܝܘܚ ܗܘܐ. ܦܪܝܫܐܝܬ ܩܕܝܫܘܬ ܦܛܪܝܪܟܐ، ܐܚܟܝ ܗܘ ܝܘܡܐ، ܐܢ ܗܘܐ ܚܕ ܡܢ ܫܒܥܐ ܥܐܕܘܬ̈ܐ ܕܕܒܪܢܘܬܐ ܐܚܟܝ. ܝܥܢܝ ܩܡܘܕܝ ܐܡܪܬ ܩܐ ܐܢܢܩܝܘܬܐ ܝܗܘܐ ܩܕܡܬܐ ܣܒܒ ܩܕܡܬܐ ܟܐ ܒܪܟܝ ܗܘܘ ܓܠܕܐ، ܐܝ ܠܐܝܩܪܐ ܕܥܐܕܐ، ܠܐ ܡܟܠܝ ܗܘܘ ܠܗ ܪܙܐ ܩܕܝܫܐ ܩܕ ܐܡܪܝ ܗܘܘ ܐܝܬܠܢ ܒܘܪܟܐ، ܐܝܢܐ ܗܕܝܐ ܐܝܬܢ ܦܣܣܐ ܝܢ، ܡܘ ܐܡܪܝ ܠܗ economy، ܩܕ ܦܝܫܐ ܒܘܪܟܐ. ܐܝܬܠܢ ܩܪܝܬܐ ܦܩܕܘܢ، ܪܡܫܘܟܘܢ ܛܒܐ ܦܩܕܘܢ. ܫܠܡܐ ܥܠܘܟܘܢ ܪܒܝ ܩܫܐ، ܫܠܡܐ ܥܠܘܟ ܝܣܝ. ܪܒܐ ܒܫܝܢܐ، ܪܡܫܘܟܘܢ ܛܒܐ. ܪܒܐ ܒܚܕܝܐ ܝܘܢ ܩܕ ܒܚܙܝܐ ܝܘܢ ܬܠܒܝܙܝܘܢ ܩܐ ܕܝܘܟܘܢ. ܡܢܝ ܝܠܗ ܦܩܕܘܢ؟ ܫܡܝ ܡܪܠܝܢ ܝܠܗ ܡܢ ܬܘܪܒܬ. ܪܒܐ ܒܫܝܢܐ ܡܪܠܝܢ، ܦܩܕ. ܒܘܩܪܝ ܝܠܗ ܡܢ ܟܣܝ. ܟܣܝ ܐܢܐ ܩܒܘܟ ܟܘܡ ܒܩܪܢܘܟ ܐܢ ܚܕ ܟܠܘ ܚܬܢܐ ܩܕ ܒܘܪܟܐ ܗܘܝܐ ܝܠܗ، ܐܝܢܐ ܪܒܐ ܡܚܠܝܬܐ ܚܒܪܬܐ ܠܗܘܢ، ܐܝܢܐ ܟܠܘ ܝܠܗ ܚܕ ܬܪܝ ܝܪ̈ܚܐ ܝܩܘܪܬܐ ܬܠܬܐ ܝܪ̈ܚܐ. ܓܢ ܒܘܪܟܐ ܠܐ ܥܒܕܝ ܠܗ ܓܘ ܥܘܡܪܐ، ܠܐ ܝܠܗ ܕܝܢ. ܓܘ ܥܘܡܪܐ ܕ، ܓܘ ܥܕܬܐ ܕܡܕܢܚܐ. ܥܕܬܐ ܕܡܕܢܚܐ، ܗܝ. ܕܘܣ ܝܠܗ ܚܬܢ ܡܪܠܝܢ ܐܚܟܝ، ܐܢ ܙܚܡܬ ܠܐ ܗܘܝܐ ܐܗܐ ܒܘܩܪܐ ܒܫܒܩܚ ܠܗ ܩܐ ܕܗܝ ܣܦܪ ܐܚܪܬܐ. ܩܕ ܒܘܫ ܒܝܪܝܟܘܬܐ ܗܡܙܡܚ ܒܘܬ ܕܝܗ. ܠܐ ܝܘܚ ܒܥܝܐ ܗܕܝܐ ܒܓܠܕܘܬܐ ܥܒܕܚ ܠܗ ܘܐܝ ܐܢܢܩܝܘܬܐ ܠܐ ܝܗܒܚ ܠܗ ܩܐ ܕܝܗ، ܗܝ ܣܦܪ ܐܚܪܬܐ ܒܬ ܗܡܙܡܚ ܠܗ ܐܗܐ ܒܘܩܪܐ ܒܚܝܠܐ ܕܐܠܗܐ. ܟܘܢ ܚܙܝܬܘܢ ܒܥܝܢܐ ܕܓܢܝ ܐܢܐ ܡܢܕܝܢ̈ܐ ܗܘܝܐ ܝܢܐ. ܐܗܐ ܒܘܩܪܐ ܚܬܝ ܡܪܠܝܢ ܪܒܐ ܐܢܢܩܝܐ ܝܠܗ، ܩܕ ܓܘ ܕܗܘ ܚܘܪܙܐ ܐܚܪܢܐ ܚܕܟܡܐ ܒܐܪܝܟܘܬܐ ܚܣܝܘܬܐ ܗܡܙܡ ܒܣ، ܩܕ ܟܠܢ ܗܘܚ ܒܠܕ. ܗܘܝܬ ܒܣܝܡܬܐ ܪܒܐ، good question ܡܪܠܝܢ، ܒܣܝܡܬܐ. ܒܣܝܡܐ ܪܒܐ. ܡܪܝܐ ܒܪܟ ܠܘܟ. ܪܒܐ ܨܦܝܝ، ܒܚܫܒܢ ܠܝܬܠܢ ܐܚܪܢܐ ܩܪܝܬܐ، ܠܐ، ܠܝܬܠܢ، ܗܠ ܐܟܐ ܨܦܝܝ ܗܘܐ ܟܣܝ، ܗܘܝܬܘܢ ܒܣܝܡ̈ܐ ܪܒܐ ܒܕܘܙܘܬܐ. ܟܡܐ ܕܙܐ ܐܗܐ ܝܠܗ ܕܚܕܟܡܐ credit ܝܢ ܚܕܟܡܐ ܝܗܒܚ ܫܘܦܐ ܩܐ ܐܢܫ̈ܐ ܡܗܘܡܢ̈ܐ، ܒܢܘܢ̈ܢ ܒܢܬܢ ܕܐܡܪܐ ܝܢܐ ܠܐ ܝܘܚ ܦܪܡܘܝܐ ܐܢܐ ܡܢܕܝܢ̈ܐ، ܐܢ ܡܦܪܡܝܬܘܢ ܠܗܘܢ، ܪܒܐ ܒܘܫ ܙܘܕܐ ܒܝܕܥܝܐ ܝܘܚ ܡܘܕܝ. ܐܝܓܗ ܕܝܢܐ ܐܕܝܐ ܐܢܐ ܗܡܘܢܐ ܝܘܢ ܚܕ ܣܗܡܐ ܙܘܕܐ، ܠܐ ܝܘܢ ܒܐܡܪܐ ܟܠ ܡܢܕܝ ܦܝܫܠܗ ܦܪܝܡܐ، ܐܝܢܐ ܚܕܐ ܓܫܩܬܐ ܐܚܪܬܐ ܢܝܚܐ ܢܝܚܐ ܒܬ ܦܝܫܐ ܓܘܫܩܬܐ. ܒܘܪܟܐ ܠܐ ܝܠܗ ܐܚܟܝ ܟܡܐ ܩܪܘܝܬ̈ܐ ܗܘܝ ܠܢ ܘܒܗܡܙܡܚ ܒܣ ܕܠܒܫܬܐ ܓܘ ܥܕܬܐ ܕܝܠܗ، ܪܒܐ ܡܢܕܝܢ̈ܐ ܒܗܡܙܡܚ ܒܣ. ܣܒܒ ܪܒܐ ܡܢܘܟܘܢ ܐܡܝܪܐ ܝܬܘܢ ܐܢܐ ܡܢܕܝܢ̈ܐ ܡܠܦܢ ܠܗܘܢ. ܠܐ ܝܠܗ ܐܚܟܝ ܕܐܟܝ ܦܝܠܡܐ ܒܬ ܛܠܬ ܘܡܘܕܝ ܫܟܠܐ ܡܓܪܫܬ، ܐܘ ܡܢܕܝ ܒܘܫ ܟܠܗ ܬܪܝ ܝܢܐ secondary ܝܢܐ، ܙܘܕܐ ܝܢܐ ܙܐ. ܪܒܐ ܓܗ̈ܐ ܒܚܙܝܐ ܕܟܠܘ ܚܬܢܐ ܒܐܬܝܐ ܚܕ ܩܪܐ ܝܗܘܐ ܚܕ ܩܪܘܬܐ ܘܚܕ ܝܠܐ ܙܥܘܪܐ ܒܐܬܝܐ ܝܢܐ ܘܐܝܢ ܡܟܡܘܠܐ. ܐܝܢܐ ܐܢܢܩܝܘܬܐ، ܐܨܠܝܘܬܐ ܕܒܘܪܟܐ ܝܠܗ ܐܝܟ ܕܐܡܝܪܘܟܘܢ ܚܣܝܘܬܘܟܘܢ، ܓܘ ܕܗܘ ܪܙܐ، ܓܘ ܕܗܝ ܡܬܓܫܡܢܘܬܐ ܕܬܐܘܠܘܓܝܐ ܕܝܠܗ ܒܫܩܠܐ ܫܘܦܐ ܓܘ ܪܙܐ ܩܕܝܫܐ. ܘܗܡܘܢܐ ܝܘܢ ܪܒܐ ܚܘܪܙܐ ܐܝܟ ܩܘܠܐ ܝܘܚ ܟܣܝ ܩܐ ܒܢܘܢ̈ܢ ܒܢܬܢ، ܒܘܬ ܪܒܐ ܡܢܕܝܢ̈ܐ، ܒܘܬ ܡܕܐ ܝܠܗ، ܒܘܬ ܚܕܟܡܐ ܐܢܐ ܫܪܒܐ ܕܐܕܝܘܡ ܕܝܢܐ ܢܝܚܐ ܢܝܚܐ ܥܒܪܐ ܓܘ ܥܕܬ̈ܐ ܩܐ ܛܘܦܣܐ ܐܝܟ ܩܡ ܕܝܘܢܘܟܘܢ ܓܘܪܐ ܕܓܢܣܐ. ܝܐ ܪܒ، ܐܗܐ ܓܘܪܐ ܕܗܕܝܐ ܒܠܝܘܢ ܕܘܠܪ̈ܐ ܘܟܡܐ ܚܪܓܐ ܝܢܐ ܓܘ ܕܐܢܐ ܒܝܬ ܕܝܢܐ، ܝܐܒܐ ܐܘܪܙܐ ܒܓܒܪ ܐܘܪܙܐ، ܝܢ ܢܩܒܐ ܒܓܒܪܐ ܐܘܪܙܐ، ܐܢܐ ܟܠܗ ܒܬ ܗܡܙܡܚ ܠܗܘܢ، ܣܒܒ ܚܙܘܢܐ ܝܠܗ ܚܣܝܘܬܘܟܘܢ ܓܪܓ ܗܘܚ ܪܒܐ ܡܢܗܪܢܐ. ܒܠܟܐ ܚܕܟܡܐ ܡܢ ܡܗܘܡܢ̈ܐ ܙܐ ܫܡܥܝ ܠܗ ܒܬ ܐܡܪܝ ܡܘܕܝ ܣܢܝܩܘܬܐ ܐܝܬܢ ܠܐ ܒܝܕܥܝܐ ܝܘܚ ܐܢܐ ܡܢܕܝܢ̈ܐ. Well، ܐܕܝܘܡ unfortunately ܪܒܐ ܡܢܕܝܢ̈ܐ ܩܕ ܐܚܬܘܢ ܝܢ ܐܒܗ̈ܬܢ ܝܕܥܝ ܗܘܘ ܠܗܘܢ ܝܢ ܗܘܡܢܐ ܝܗܘܘ ܒܝܗ، ܐܕܝܘܡ ܟܠܗ ܦܝܫܐ ܝܢܐ ܡܘܚܕܪܐ. So ܐܝܬ ܙܐ ܩܕ position ܕܝܗ ܒܘܬ ܕܐܢܝ ܡܢܕܝܢ̈ܐ ܗܘܝ ܡܗܢܘܢ ܩܐ ܡܗܘܡܢ̈ܐ ܕܥܕܬܐ ܕܠܐ ܐܡܪܝ ܠܐ ܚܕܝܐ ܠܐ ܚܫܡܝܐ. ܐܡܝܢ، ܐܡܝܢ. ܬܢܚ ܠܗܘܢ ܦܢܝ ܦܢܙܡ. ܟܣܝ ܒܪܟ ܡܪܝ، ܗܘܝܬܘܢ ܪܒܐ ܒܣܝܡܐ ܡܢܕܪܫ، ܘܐܚܬܘܢ ܟܠܘܟܘܢ ܦܪ̈ܓܢܐ، ܐܗܐ ܚܘܪܙܐ، ܒܚܫܒܢ ܟܠ 5 ܣܥܬ̈ܐ، ܠܐ ܣܪܓܘܢ، ܝܢ ܟܠ 6 ܣܥܬ̈ܐ ܟܐ ܦܐܫ ܬܢܝܐ. ܟܠ 5 ܣܥܬ̈ܐ ܟܐ ܦܐܫ ܬܢܝܐ. ܒܠܟܐ ܒܝܢܐ؟ ܟܠ 5 ܣܥܬ̈ܐ. ܐܕܝܘܡ ܒܠܟܐ ܕܥܪܘܒܬܐ ܝܠܗ ܓܫܘܩܐ ܝܬܘܢ. ܘܠܐ ܡܢܫܝܬܘܢ، ܐܢܐ ܚܘܪܙܐ ܟܠܗ ܟܐ ܦܝܫܝ ܡܣܘܓܠܐ ܘܡܘܬܒܐ ܠYouTube، ܠinternet، ܠܡܚܘܝܢܝܬܐ ܕwww.assyrianchurch، ܚܕ ܚܒܪܐ، assyrianchurch.tv. ܥܒܪܝܬܘܢ ܟܠܗ ܐܢܐ ܒܬ ܚܙܝܬܘܢ ܠܗܘܢ، ܐܝܬܠܘܟܘܢ ܦܣܣܐ ܕܥܒܕܝܬܘܢ ܠܗܘܢ download، ܘܡܩܕܝܬܘܢ ܠܗܘܢ ܠDVD، ܝܢ ܡܣܓܠܝܬܘܢ ܠܗܘܢ ܠDVD، ܝܗܒܝܬܘܢ ܠܗܘܢ ܩܐ ܟܠ ܚܕ ܦܪܨܘܦܐ ܕܐܚܬܘܢ ܡܚܘܒܐ ܝܬܘܢ ܝܗܒܝܬܘܢ ܠܗܘܢ ܩܬܗ. ܘܚܕ ܡܢܕܝ ܐܚܪܢܐ ܙܐ ܒܥܝܢ ܡܕܥܢܘܟܘܢ ܩܕ ܩܘܪܒܐ ܥܕܢܐ ܚܣܝܘܬܐ ܪܒܐ ܡܢ ܕܐܢܝ ܚܘܪܙܐ ܒܬ ܥܒܕ ܠܗܘܢ ܕܝܠܢܝ̈ܐ ܒܐܘܪܚܐ ܕDVD، ܒܐܘܪܚܐ ܕinternet، ܪܒܐ ܡܢܕܝܢ̈ܐ ܐܚܪ̈ܢܐ ܒܬ ܚܙܝܬܘܢ ܩܕ ܕܝܬܘܢ ܛܠܝܒܐ، ܕܟܠܗ ܒܬ ܐܬܝ ܠܡܟܡܘܠܐ. ܐܚܟܝ ܚܕ ܡܢܕܝ، ܐܝܓܗ ܕܐܚܢܢ ܒܝܕܥܝܐ ܝܘܚ، ܐܝܓܗ ܕܦܪܡ ܠܢ ܚܕ ܡܢܕܝ ܘessence ܕܝܗ ܒܚܙܝܐ ܝܘܚ ܝܠܗ ܪܘܚܢܝܐ، ܐܚܢܢ ܓܪܓ ܫܠܡܚ. ܠܐ ܐܡܪܚ I don't feel, it's not what I feel, it doesn't matter what I feel. ܐܝܢܐ ܐܗܐ ܝܠܗ ܗܘ ܡܢܕܝ ܫܪܪܐ ܕܝܠܗ ܐܬܝܐ ܡܢ ܗܝܡܢܘܬܐ ܕܥܕܬܐ ܝܠܗ، ܡܠܦܢܘܬܐ ܕܥܕܬܐ ܓܪܓ ܕܘܙܘܬܐ ܐܝܟ ܡܗܘܡܢ̈ܐ، ܡܗܘܡܢ̈ܬܐ، ܒܢܘܢ̈ܐ ܒܢܬ̈ܐ ܡܗܘܡܢ̈ܐ ܕܥܕܬܐ ܓܪܓ ܫܠܡܚ ܥܠܗ، ܓܪܓ ܩܒܠܚ ܠܗܘܢ. ܐܡܝܢ. ܐܡܝܢ. ܘܪܒܐ ܓܗ̈ܐ ܙܐ ܐܡܝܪܚ ܟܣܝ ܚܕܟܡܐ ܟܐ ܐܡܪܝ ܐܝܟܐ ܝܠܗ ܟܬܝܒܬܐ ܐܗܐ ܚܒܪܐ، ܐܗܐ cliché، where is it written in the Bible? ܐܢ ܠܐ ܝܠܗ ܟܬܝܒܬܐ ܓܘ Bible، ܥܕܬܐ ܡܘܬܒܬܐ ܝܠܗ، ܘܥܕܬܐ ܐܝܬ ܠܗ ܟܠ ܫܘܠܛܢܐ ܐܝܟ ܕܐܡܝܪܘܟܘܢ، ܕܡܬܐ ܠܗ ܐܢܐ ܩܢܘܢ̈ܐ. ܐܝܬ ܪܒܐ ܪܝܙܐ ܓܘ ܚܝܘܬܐ، ܚܝܘܬܐ ܝܘܡܝܬܐ ܥܝܕܝܬܐ ܕܒܪܢܫܐ ܥܒܪܐ ܓܘܗ، ܠܐ ܝܠܗ ܟܬܝܒܬܐ ܓܘ ܟܬܒܐ ܩܕܝܫܐ، ܐܝܢܐ ܡܢ ܡܦܠܚܬܐ، ܡܢ ܩܢܘܢ، ܡܢ ܪܝܙܐ ܕܕܘܢܝܐ ܕܒܪܢܫܘܬܐ ܕܐܠܗܐ ܡܘܬܒ ܠܗ ܓܘ ܫܘܬܦܘܬܐ، ܙܐ ܒܪܢܫܐ ܒܝܕܥܝܐ ܝܠܗ ܐܗܐ ܡܢܕܝ ܡܨܬ ܥܒܕܬ ܠܗ، ܐܗܐ ܡܢܕܝ ܠܐ ܡܨܬ ܥܒܕܬ ܠܗ. ܐܝܢܐ ܠܐ ܝܠܗ ܟܬܝܒܬܐ ܕܩܝܐ ܓܘ ܟܬܒܐ ܩܕܝܫܐ.